ܕܬܦܩܐ ܝܘܚ ܒܝܘܟܘܢ ܚܘܪ̈ܙܐ ܦܪ̈ܝܫܐ، ܒܡܨܥܝܘܬ ܐܗܐ ܕܦܢ، ܕܦܐ ܕܗܓܝܢܐ ܐܬܘܪܝܐ. ܐܕܝܘܡ ܝܘܡܐ ܕܐܪܒܥܒܫܒܐ، 11 ܒܝܪܚܐ ܕܐܝܪ 2022، ܐܝܬܠܢ ܚܕܐ ܬܦܩܬܐ ܥܡ ܡܝܩܪܐ ܐܫܘܪ ܓܝܘܪܓܝܣ. ܐܫܘܪ ܓܝܘܪܓܝܣ ܐܝܟ ܣܘܓܐ ܐܬܘܪܝܐ ܒܢܝ̈ ܐܘܡܬܢ ܝܕܥ ܠܗ ܟܕ ܝܠܗ ܡܕܒܪܢܐ ܕܙܘܥܐ ܐܘܡܬܢܝܐ ܕܐܫܘܪ. ܐܚܢܢ ܗܡܫܐ ܠܐ ܚܒܛܚ ܓܘ ܦܘܠܝܛܝܩܝ ܘܠܐ ܓܘ ܬܘܕܝܬܐ. ܘܡܕܟܪܝ ܩܕ ܡܝܩܪܐ ܐܫܘܪ ܦܝܫܐ ܝܠܗ ܝܕܝܥܐ ܐܝܟ ܚܕ ܦܪܨܘܦܐ ܟܫܝܪܐ ܓܘ ܚܩܠܐ ܕܦܘܠܝܛܝܩܝ. ܐܝܢܐ ܐܚܢܢ ܬܦܩܬܢ ܕܐܕܝܘܡ ܠܐ ܝܠܗ ܦܘܠܝܛܝܩܝܬܐ، ܐܚܢܢ ܒܬ ܕܪܫܚ ܥܠ ܚܕ ܢܘܩܙܐ ܝܢ ܚܕ ܒܘܩܪܐ ܕܝܠܗ ܡܢܝ ܝܠܗ ܐܬܘܪܝܐ. ܘܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢ ܡܝܩܪܐ ܣܡܪ ܝܫܘܥ ܡܢ ܐܬܪܐ ܕܟܢܕܐ، ܕܡܗܝܪܬܐ ܕܝܗ ܡܨܝܐ ܝܘܚ ܕܡܪܚܛܚ ܠܐܗܐ ܚܘܪܙܐ ܚܝܐ. ܡܢ ܩܕܡ ܟܠ ܡܢܕܝ ܘܡܢ ܩܕܡ ܕܡܫܪܚ ܠܗ ܬܦܩܬܢ، ܐܝܬܠܝ ܣܒܪܐ ܕܠܐ ܣܩܕܘܬܘܢ ܘܐܦ ܛܠܒܐ ܝܘܚ ܦܣܣܐ ܡܢ ܐܚܘܢܢ ܟܫܝܪܐ ܐܫܘܪ ܓܝܘܪܓܝܣ، ܕܐܕܝܘܡ ܝܘܡܐ ܓܪܓ ܡܬܟܪܢ ܒܘܬ ܕܐܝ ܩܘܡܝܬܐ، ܕܐܢ ܩܘܡܝܬܐ ܕܗܘܐ ܠܗ ܐܢܝ ܝܘܡܢ̈ܐ ܓܘ ܡܬܐ ܐܬܘܪܝܬܐ ܒܫܡܐ ܕܒܕܪܫ ܚܕܘܡ ܦܪܡܐ، ܕܝܠܗ ܥܠ ܐܬܪܐ ܕܐܬܘܪ، ܘܐܢܝ ܙܒܛܢܢ̈ܐ ܕܐܪܥܬܢ ܡܓܪܘܒܐ ܝܢܐ ܙܒܛܝ ܐܪܥܬܐ ܐܚܪܢܐ. ܗܠܒܬ ܡܐܟ ܕܡܘܕܟܪܝ ܐܚܢܝ ܠܐ ܚܒܛܚ ܓܘ ܦܘܠܝܛܝܩܝ، ܒܣ ܐܚܢܢ ܒܬ ܟܠܚ ܕܪܩܘܒܠ ܟܠܝܗܝ ܣܢܝܢ̈ܐ ܕܐܘܡܬܢ ܘܟܠܝܗܝ ܛܠܘܡܐ ܘܙܒܛܢܢ̈ܐ ܕܐܪܥܬܢ. ܐܕܝܘܡ ܝܘܡܐ ܒܐܡܪܐ ܝܘܢ ܩܐ ܕܐܢ ܐܬܘܪ̈ܝܐ ܟܫܝܪ̈ܐ ܕܓܘ ܡܬܐ ܕܒܕܪܫ، ܐܚܢܢ ܥܡܘܟܘܢ ܝܘܚ، ܚܝܐ ܓܢܘܟܘܢ، ܚܩܪܐ ܘܐܝܩܪܐ ܩܐܠܘܟܘܢ، ܘܢܟܦܘܬܐ ܩܐ ܟܠܝܗܝ ܕܐܢ ܙܒܢܢ̈ܐ ܕܓܢܐ، ܕܐܢ ܣܪܒܢ̈ܐ ܕܐܝܐ ܐܢܝ ܩܘܡܝܬܐ، ܐܢ ܗܘܝ ܥܠܢ̈ܐ ܕܥܕܬܢ ܝܢ ܓܘܪ̈ܢܐ ܕܓܒ̈ܐ ܦܘܠܝܛܝܩܝ̈ܐ ܕܝܢܐ ܫܬܝܩܐ ܘܡܙܘܡܢܐ ܓܢܝܗܝ. ܦܚܠܬܐ ܪܒܐ، ܐܢܐ ܠܐ ܡܨܐ ܠܝ ܕܫܬܩ ܠܝ ܠܐܘܐ ܡܢܕܝ، ܐܦܢ ܕܐܗܐ ܡܢܕܝ ܠܐ ܗܘܐ ܗܘܐ ܡܚܘܓܒܢܐ ܕܗܘܐ ܗܘܐ ܓܘ ܕܐܝܐ ܬܦܩܬܢ ܐܕܝܘܡ. ܡܢܕܪܫ ܛܠܒܘܢ ܦܚܠܬܐ ܡܢ ܟܠܘܟܘܢ. ܐܚܘܢܐ ܝܩܝܪܐ ܐܫܘܪ، ܦܚܠܬܝ ܪܒܐ. ܐܚܢܢ ܐܡܝܢܐܝܬ ܡܫܪܚ ܠܗܝ ܒܘܩܪܢ ܡܢ ܩܕܡܬܐ ܒܘܬ ܡܕܥܢܘܬܐ ܒܘܬ ܓܢܐ ܘܡܢ ܡܘܕܟܪܝ، ܝܕܥܢ ܪܒܐ ܐܢܫ̈ܐ، ܙܘܥܐ ܕܒܢܝ̈ ܐܘܡܬܢ ܝܕܥܝ ܠܘܟ ܡܢܝ ܝܘܬ، ܐܝܢܐ ܟܘܪܬ ܐܝܬܠܢ ܐܬܘܪ̈ܝܐ ܐܚܪ̈ܢܐ ܕܠܐ ܝܕܥܝ ܝܢ ܕܠܐ ܝܢܐ ܫܡܝܥܐ ܡܢܝ ܝܠܗ ܐܫܘܪ ܓܝܘܪܓܝܣ. ܒܛܠܒܐ ܝܘܢ ܡܢܘܟ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ، ܡܢ ܩܕܡ ܐܙܠܚ ܠܗ ܩܕܡܐ ܘܕܪܫܚ ܥܠ ܕܐܗܐ ܢܘܩܙܐ ܕܡܘܕܟܪܝ ܡܢܝ ܝܠܗ ܐܬܘܪܝܐ ܝܢ ܐܫܘܪܝܐ. ܦܩܕܘܢ. ܗܘܝܬ ܒܣܝܡܐ ܡܝܩܪܐ ܣܡܝܪ، ܗܘܝܬܘܢ ܒܣܝܡ̈ܐ ܩܐ ܩܒܠܬܢ ܓܘ ܕܐܗܐ ܚܘܪܙܐ ܡܪܕܘܬܢܝܐ ܘܐܘܡܬܢܝܐ. ܕܘܙܘܬܐ، ܒܥܝܢ ܐܟܐ ܣܘܪܗܒܐ، ܐܟܐ ܥܘܬܕܐ ܙܥܘܪܐ، ܒܥܝܢ ܐܘܦ ܐܢܐ ܡܩܪܒܢ ܫܠܡܝ ܘܐܝܩܪܝ ܩܐ ܐܫܘܪ̈ܝܐ ܕܝܢܐ ܒܚܝܐ ܬܚܘܬ ܡܙܒܛܢܘܬܐ، ܪܫܐܝܬ ܩܐ ܒܢܘܢ̈ܐ ܕܡܬܐ ܕܒܕܪܫ ܕܫܡܥ ܠܢ ܒܨܝ ܩܡ ܟܡܐ ܝܘܡܢ̈ܐ ܪܒܐ ܚܕܝ ܠܢ، ܘܒܚܝܠܐ ܕܐܠܗܐ ܚܙܚ ܠܢ ܒܢܘܢ̈ܐ ܕܡܬܘܬܢ ܗܕܟܐ ܗܡܫܐ ܟܠܗ ܚܕ ܐܝܕܐ ܘܕܪܩܘܒܠ ܕܡܙܒܛܢܘܬܐ. ܩܕ ܪܚܩܢ ܐܘܦ ܐܢܐ ܡܢ ܦܘܠܝܛܝܩܝ، ܒܬ ܐܡܪܢܘܟ، ܐܢܐ ܐܢܫ̈ܐ ܩܡ ܝܕܥܝ ܠܝ ܩܕܡܝܬܐ ܐܟܐ ܟܬܒܐ ܝܢ ܗܘܐ ܕܘܙܘܬܐ، ܫܘܪܝܢ ܒܟܬܒܐ ܡܢ ܫܢܬܐ 1998، ܐܘ ܡܠܘܐܐ ܩܕܡܝܐ، ܘܚܪܬܐ ܐܚܪܢܐ ܦܝܫ ܠܝ ܝܕܝܥܐ ܐܟܐ ܟܬܒܐ، ܘܟܬܒܝܬܝ ܟܠܗ ܝܗܘܐ ܒܣ ܕܦܘܠܝܛܝܩܝ ܘܬܫܥܝܬܐ، ܐܚܟܝ ܒܘܬ ܐܘܡܬܐ ܐܫܘܪܝܬܐ. ܚܪܬܐ ܐܚܪܢܐ ܗܘܝܢܐ ܚܕܟܡܐ، ܝܥܢܝ، developments، ܚܕܟܡܐ تطورات، ܚܕܟܡܐ ܡܢܕܝܢ̈ܐ ܒܪܝܐ ܟܠ ܝܘܡ ܚܣܡܐ ܡܢ ܒܬܪ ܡܦܠܬܐ ܕܥܝܪܩ ܓܘ ܐܝܕܬ̈ܐ ܕܐܡܪܝܟܐ ܘܐܝܪܢ. ܘܚܙܐ ܠܝ ܩܕ ܠܐ ܝܘܚ ܒܐܙܠܐ ܠܩܕܡܐ ܘܠܝܬ ܠܢ ܩܠܐ ܓܘ ܥܝܪܩ، ܘܗܡܫܐ ܝܢ ܗܘܐ ܐܢܐ ܥܒܕܐ ܒܚܢܢܘܬܐ ܩܐ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܘܗܠ ܐܕܝܘܡ ܝܘܡܐ. ܐܝܢܐ ܐܡܪܝ، ܝܥܢܝ، ܐܚܟܝ ܟܬܒܬܐ ܠܐ ܝܠܗ ܡܠܝܢܬܐ، ܐܚܪܢܐ ܒܫܬܐܣܚ ܚܕ ܡܢܕܝ ܩܕ ܦܠܚܚ ܗܘ ܡܢܕܝ ܕܝܠܗ ܓܘ، ܕܝܘܚ ܐܚܢܢ ܝܥܢܝ ܕܝܠܗ ܚܫܝܚܐ ܩܐ ܬܚܡܢܬܢ، ܦܠܚܚ ܠܗ ܠܐܪܥܐ. ܘܫܘܬܐܣ ܠܢ ܚܕ ܫܘܬܐܣܐ ܐܚܪܢܐ ܘܫܘܪܐ ܠܢ ܦܠܚܐ ܐܝܟ ܡܨܝܬܢ ܕܘܙܘܬܐ. ܘܒܫܡܢ ܐܡܪܢ ܩܕ ܡܨܝܬܢ ܠܐ ܝܠܗ، ܝܥܢܝ، ܪܒܐ ܚܝܠܢܬܐ. ܘܐܝܢܐ ܒܚܝܠܐ ܕܐܠܗܐ، ܒܚܝܠܐ ܕܓܘܢܩ̈ܐ ܘܚܡܬ̈ܐ ܐܫܘܪ̈ܝܐ، ܩܘܪܒܐ ܥܕܢܐ ܒܫܪܚ ܚܕܐ ܓܗܐ ܐܚܪܬܐ ܡܢܕܪܫ ܐܙܠܚ ܠܩܕܡܐ. ܐܫܘܪ ܓܝܘܪܓܝܣ ܝܠܗ ܐܚܪܢܐ ܕܐܟܝ ܕܝܢܐ ܒܝܕܥܝܐ ܟܠ ܐܢܫ̈ܐ، ܦܪܨܘܦܐܝܬ ܝܘܢ ܒܪܝܐ ܓܘ ܒܝܪܘܬ، ܩܝܡܐ ܓܘ ܒܝܪܘܬ. ܩܪܝܬܝ ܠܝܬ ܠܗ ܫܘܠܐ ܒܕܐܢܝ ܡܢܕܝܢ̈ܐ ܕܟܬܒܢ ܒܨܐ، ܠܐ ܝܠܗ ܠܐ politics ܠܐ ܬܫܥܝܬܐ، ܩܪܝܬܝ ܝܠܗ business computer، ܝܢ ܚܕ ܡܢܕܝ ܚܕܟܐ ܝܠܗ ܒܘܫ detailed، ܝܠܗ تنظيم وإدارة المؤسسات، ܦܪܢܣܝܬ ܐܡܪܝ ܠܗ organisation des sociétés. ܐܚܪܢܐ ܦܠܚ ܠܝ ܒܕܐܘܐ ܡܢܕܝ، ܝܥܢܝ، ܘܚܪܬܐ ܐܚܪܢܐ ܫܘܪܐ ܠܝ ܦܠܚܐ ܦܘܠܚܢܐ ܐܘܡܬܢܝܐ. ܐܢܝ ܟܡܐ ܫܢ̈ܐ ܡܢ 2014 ܡܨܢ ܐܡܪܢ. ܘܐܢܐ ܝܘܢ ܗܕܝܐ ܩܡܘܟܘܢ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ، ܡܝܩܪܐ ܐܫܘܪ، ܘܗܪ ܡܕܟܪܘܟܘܢ ܚܒܝܒܝ ܐܫܘܪ ܓܝܘܪܓܝܣ، ܡܝܩܪܐ ܐܫܘܪ ܓܝܘܪܓܝܣ ܝܠܗ ܚܕ ܐܢܫܐ ܐܘܡܬܢܝܐ ܡܢ ܩܕܡ ܕܗܘܐ ܦܘܠܝܛܝܩܝܐ. ܣܒܒ ܟܠ ܐܢܫܐ ܨܦܝܐ ܕܡܚܒ ܠܗ ܐܘܡܬܗ ܒܬ ܡܦܠܚ ܦܘܠܝܛܝܩܝ ܩܐ ܝܘܬܪܢܐ ܕܐܘܡܬܐ ܘܠܐ ܒܚܦܟܐ. ܐܚܘܢܐ ܐܫܘܪ، ܕܝܐ ܡܫܪܚ ܠܗ ܕܘܪܫܢ، ܟܕ ܒܚܙܝܐ ܝܘܚ ܒܐܢܝ ܫܢ̈ܐ ܐܚܪ̈ܝܐ ܡܨܥܝܘܬܐ ܕܐܢܝ ܐܣܘܪ̈ܐ ܫܘܬܦܝ̈ܐ، ܐܢ ܗܘܐ Facebook ܝܢ ܐܣܘܪ̈ܐ ܐܚܪ̈ܢܐ، ܐܝܬ ܦܪ̈ܨܘܦܐ ܠܐܟܐ ܘܬܡܐ ܘܦܪܝܫܐܝܬ ܓܘ ܐܬܪ̈ܘܬܐ ܥܪܒܝ̈ܐ ܘܥܝܪܩ، ܟܕ ܡܘܕܘܝܐ ܝܢܐ ܝܢ ܒܩܪܝܐ ܝܢܐ ܓܢܝܗܝ ܐܬܘܪ̈ܝܐ. ܘܗܕܝܐ ܒܘܩܪܢ ܒܬ ܗܘܐ، ܐܗܐ ܡܢܕܝ ܡܘܕܝ ܝܠܗ، ܝܥܢܝ ܡܨܚ ܕܐܡܪܚ ܕܐܗܐ ܡܢܕܝ ܝܠܗ ܡܣܝܡܢܐ ܝܢ positive، ܝܢ ܡܪܝܡܢܐ negative ܩܐ ܐܘܡܬܢ؟ ܗܠ ܒܘܩܪܢ ܝܠܗ، ܐܝܐ ܝܠܗ ܚܕܐ ܪܥܫܬܐ ܐܘܡܬܢܝܬܐ ܓܘ ܕܐܢܝ ܦܪ̈ܨܘܦܐ ܘܒܬ ܐܙܠܐ ܩܕܡܐ، ܝܢ ܝܠܗ ܚܕܐ ܐܝܕܐ ܛܫܝܬܐ ܕܐܝܬܠܗ ܚܕ ܢܝܫܐ ܕܗܘܐ ܕܪܩܘܒܠ ܕܐܘܡܬܢ؟ ܡܢ ܗܕܟ ܒܘܩܪܢ ܒܬ ܗܘܐ، ܐܗܐ ܡܢܕܝ ܡܣܝܡܢܐ ܝܠܗ ܩܐ ܝܘܬܪܢܐ ܕܐܘܡܬܢ، ܝܢ ܡܪܝܡܢܐ ܝܠܗ ܘܕܪܩܘܒܠ ܨܒܘܬܢ ܐܘܡܬܢܝܬܐ؟ ܦܩܕܘܢ ܪܒܝ. Okay، ܒܣܝܡܐ ܪܒܐ، ܒܣ ܒܟܬܒܢ ܬܪܝ ܣܗܡ̈ܐ ܕܒܘܩܪܘܟ. ܦܩܕܘܢ. Okay. ܕܘܙܘܬܐ ܐܗܐ ܡܢܕܝ ܐܢܐ ܚܙܢ ܠܗ ܝܠܗ ܐܡܐ ܓܘ ܐܡܐ ܡܪܝܡܢܐ، ܣܒܒ ܘܝܠܗ ܬܪܘܝ ܒܘܩܪܘܟ ܩܕ ܗܠ ܝܠܗ ܚܕܐ ܐܝܕܐ ܛܘܫܝܬܐ ܒܬܪܗ ܝܢ ܝܠܗ ܚܕܐ ܪܥܫܬܐ ܐܘܡܬܢܝܬܐ. ܐܢܐ ܒܬ ܐܡܪܢ ܝܠܗ ܬܪܝ ܣܒܒ̈ܐ. ܗܘ ܣܒܒ ܩܕܡܝܐ ܝܠܗ ܐܝܓܗ ܕܒܚܙܝܐ ܝܢܐ ܐܢܝ ܣܗܡ̈ܐ ܩܕ ܐܝܬ ܚܕܐ ܐܘܡܬܐ ܐܫܘܪܝܬܐ ܓܘ ܥܝܪܩ، ܒܚܙܝܐ ܝܢܐ ܓܢܝܗܝ ܐܢܝ ܝܢܐ ܩܕ ܝܢܐ ܢܘܟܪ̈ܝܐ ܡܢ ܥܝܪܩ. ܐܚܢܢ ܐܡܪܚ ܝܘܚ ܥܡܐ ܐܨܠܝܐ ܕܥܝܪܩ، ܘܐܢܝ ܒܓܢܝܗܝ ܒܝܕܥܝܐ ܝܢܐ ܩܕ ܝܘܚ ܥܡܐ ܐܨܠܝܐ ܕܥܝܪܩ، ܐܝܢܐ ܫܘܠܛܢܐ ܪܘܫܡܐܝܬ ܠܐ ܡܘܕܝ ܒܝܗ ܗܠ ܐܕܝܐ. ܐܚܟܝ ܒܐܝܬܘܝܬ̈ܐ، ܝܥܢܝ ܕܗܘܚ ܒܫܬܝܐ ܟܐܝ ܥܡܝܗܝ، ܕܐܟܝ ܕܝܠܗ ܗܘܝܬܐ ܥܡܝ، ܥܡ حركة الوفاق الوطني ܘܐܚܪ̈ܢܐ، ܚܙܝܬ ܕܐܡܪܝ ܠܘܟ ܐܚܢܢ ܝܘܚ ܐܫܘܪ̈ܝܐ، ܐܝܢܐ ܫܩܠܢܐ ܓܘܘܒܐ. ܓܗ ܐܚܢܢ ܠܐܟܐ ܒܚܙܝܐ ܝܘܚ ܐܝܓܗ ܕܝܘܚ ܒܐܡܪܐ ܐܫܘܪ̈ܝܐ، ܐܢܝ ܒܚܙܝܐ ܝܢܐ ܓܢܝܗܝ ܩܕ ܝܢܐ ܒܘܫ ܒܨܘܪ̈ܐ ܡܢܢ ܒܫܪܫܐ ܥܝܪܩܝܐ ܐܝܟ ܕܐܡܪܚ ܠܗ. ܐܝܓܗ ܒܥܝ ܐܘܦ ܐܢܝ ܦܝܫܝ ܐܚܢܢ، ܐܘܦ ܐܚܢܢ ܝܘܚ ܐܫܘܪ̈ܝܐ. ܘܗܘ ܓܒܐ ܐܚܪܢܐ ܝܠܗ ܗܘܢܐ ܒܚܕܪܐ ܒܬܪ ܚܕ ܡܢܕܝ ܕܐܣܪܢܐ ܒܥܝܪܩ. ܗܕܝܐ ܗܘܢܐ ܐܡܪܐ ܐܚܢܢ ܝܘܚ ܐܫܘܪ̈ܝܐ، ܒܣ ܗܘ ܡܢܕܝ ܕܝܠܗ ܡܪܐ ܕܩܢܛܐ ܥܠ ܐܘܡܬܐ ܐܫܘܪܝܬܐ ܝܠܗ ܠܐ ܦܪܡܝܬܐ ܕܪܒܐ ܡܢ ܒܢܘܢ̈ܐ ܕܐܘܡܬܐ ܐܫܘܪܝܬܐ، ܠܐ ܦܪܡܝܬܐ ܩܐ ܐܫܘܪܝܘܬܐ. ܩܐ ܒܘܬ ܗܕܟܐ ܒܘܩܪܐ ܝܠܗ ܡܢܝ ܝܠܗ ܐܫܘܪܝܐ؟ ܕܐܟܝ ܒܝܕܥܚ ܐܘܐ ܐܢܫܐ ܝܠܗ ܐܫܘܪܝܐ؟ ܡܢܕܝ ܩܕܡܝܐ ܩܕ ܓܘܒܚ ܠܗ ܐܘܐ ܒܘܩܪܐ ܟܕ ܐܡܪܚ ܡܘܕܝ ܝܠܗ ܐܫܘܪܝܘܬܐ، ܩܕ ܚܙܚ ܐܢ ܝܠܗ ܠܚܡܬܐ ܠܕܐܘܐ ܐܢܫܐ ܝܢ ܕܐܘܐ ܐܢܫܐ ܝܢ ܠܕܐܘܐ ܐܢܫܐ. ܠܐ ܝܘܚ ܒܝܕܥܝܐ ܐܫܘܪܝܘܬܐ ܠܝܬ ܠܢ ܚܕ تعريف ܩܬܗ، ܠܝܬ ܠܢ ܚܕ definition ܩܬܗ. ܩܐ ܒܘܬ ܗܕܟܐ ܚܘܫ ܐܡܪܚ ܩܕ ܐܫܘܪܝܘܬܐ ܐܝܟ ܕܒܝܕܥܝܐ ܝܠܗ قومية، ܝܠܗ ܐܘܡܬܐ. ܫܡܢ ܚܒܪܐ ܕܐܘܡܬܐ ܘܝܠܗ قومية ܘأمة، ܠܐ ܝܠܗ ܐܝܟ ܠܫܢܐ ܥܪܒܝܐ. ܝܥܢܝ ܐܘܡܬܐ ܝܘܚ ethnicity، ܠܐ ܝܘܚ ܐܚܟܝ nation، ܠܐ ܝܘܚ ܐܚܟܝ أمة، ܠܐ، ܝܘܚ قومية. ܐܝܓܗ ܕܐܡܪܚ ܝܘܚ قومية، ܝܥܢܝ ܐܡܪܚ قومية ܦܠܢ ܝܠܗ ܡܢ ܒܢܝ ܩܘܡܝ. ܕܐܟܝ ܦܐܫ ܡܢ ܒܢܝ ܩܘܡܝ؟ ܐܝܓܗ ܕܚܝܐ ܚܝܘܬܝ ܐܢܐ، ܚܝܐ ܐܝܟ ܚܝܢ ܐܢܐ، ܐܝܓܗ ܕܦܠܫ ܥܡܝ ܕܪܩܘܒܠ ܩܢܛܐ ܕܝܠܗ ܚܕܪ̈ܘܢܝ. ܐܝܢܐ ܠܐ ܚܕ ܫܢܬܐ ܘܬܪܝ ܫܢ̈ܐ، ܩܐ ܡܐܐ ܫܢ̈ܐ. ܐܝܬܠܢ ܐܚܢܢ ܚܕ مجموعة بشرية ܝܠܗ ܚܪܬܐ ܓܘ ܛܘܪ̈ܢܐ، ܓܘ ܛܘܪ̈ܢܐ ܕܐܫܘܪ، ܓܘ ܗܟܪܝ ܚܘܫ ܐܡܪܚ، ܝܢ ܓܘ ܕܫܬܐ ܕܐܫܘܪ ܕܝܠܗ ܐܕܝܘܡ ܝܘܡܐ ܓܘ ܥܝܪܩ ܘܢܝܢܘܐ ܘܐܢܝ ܕܘܟܢ̈ܐ ܘܢܘܗܕܪܐ. ܐܗܐ مجموعة، ܐܗܐ group ܐܝܬܠܗ ܚܕ ܠܫܢܐ ܘܚܕܐ ܬܫܥܝܬܐ ܡܫܬܪܟܢܬܐ ܘܝܠܗ ܐܝܐ geography ܡܫܬܪܟܢܬܐ ܘܪܩܕܐ ܡܫܬܪܟܢܐ ومطبخ مشترك ܘܐܝܐ ܡܥܢܝܐ ثقافة مشتركة وانتماء جغرافي مشترك وانتماء تاريخي مشترك. ܐܚܢܢ ܐܝܟ ܙܘܥܐ ܥܕܬܝܐ ܕܐܫܘܪ ܗܡܢܚ ܩܕ ܐܫܘܪܝܐ ܝܠܗ ܗܘ ܕܝܠܗ ܡܬܒܝܬܐ، ينتمي، who belongs، ܩܐ ܕܐܢܝ ܬܠܬܐ ܐܣܛܘܟܣ̈ܐ ܕܐܘܡܬܢܝܘܬܐ. ܚܕܟܡܐ ܐܢܫ̈ܐ، ܘܐܢܐ ܒܩܪܝܐ ܚܕ تعريف ܠܐ ܝܕܥܢ ܡܐܝܟܐ ܝܢܐ ܩܪܝܘܗ، ܒܫܡܥܢ ܐܡܪܢ ܪܒܐ ܡܢܝܗܝ ܝܠܝܦ̈ܐ، ܝܥܢܝ ܝܠܝܦ̈ܐ ܒܘܫ ܡܢܝ ܡܨܢ ܐܡܪܢ. ܒܐܡܪܐ ܝܢܐ الشعور القومي، ܝܥܢܝ ܐܘܦ ܪܓܫܬܐ ܐܘܡܬܢܝܬܐ. ܐܝܓܗ ܕܚܕ ܪܓܫ ܐܘܡܬܢܐܝܬ ܩܕ ܝܠܗ ܐܫܘܪܝܐ، ܦܪܩ ܠܗ ܐܘܐ ܦܝܫ ܠܗ ܐܫܘܪܝܐ. طيب، ܠܐ ܐܝܬܠܢ ܐܚܢܢ ܦܠܓܐ ܕܐܘܡܬܐ ܐܫܘܪܝܬܐ ܠܐ ܪܓܫܐ ܩܕ ܝܠܗ ܐܫܘܪܝܬܐ. ܝܥܢܝ ܐܢܝ ܠܐ ܝܢܐ ܐܫܘܪܝܐ ܣܒܒ ܠܐ ܝܢܐ ܒܪܓܫܐ؟ ܡܥܢܝܐ ܩܨܬ ܠܐ ܝܠܗ ܟܠܝܬܐ شعور قومي. شعور قومي ܐܝܬ ܠܗ ܪܒܐ ܣܒܒ̈ܐ، ܐܝܬ ܠܗ ܪܒܐ backgrounds، خلفيات. ܡܢܕܝ ܩܕܡܝܐ ܐܝܬ ܠܘܟ، ܦܚܠܬܐ ܠܗܘ ܚܒܪܐ، ܣܟܠܘܬܐ، ܐܢܫܐ ܒܬ ܗܘܐ ܣܟܠܐ ܒܚܫܒ ܓܢܗ ܚܕܐ ܐܘܡܬܐ ܐܚܪܬܐ. ܡܢܕܝ ܬܪܝ ܐܝܬ ܠܘܟ ܙܕܘܥܬܐ، ܝܙܕܥ، ܐܡܪ ܒܘܬ ܓܢܗ ܥܪܒܝܐ، ܚܪܬܐ ܒܢܘܢ̈ܐ ܒܩܝܡܐ ܝܢܐ ܓܘ ܕܐܗܐ ܒܝܬܐ ܒܫܡܥܐ ܝܢܐ ܒܒܝܗܝ ܒܐܡܪܐ ܥܪܒܝܐ ܡܢ ܙܕܘܥܬܐ ܡܢ ܚܘܟܡܐ، ܦܝܫܝ ܥܪܒܝܐ، لأن ܟܠܗ ܗܘܝܐ ܝܢܐ ܓܘܗ. ܘܐܝܬ ܠܘܟ ܐܘܦ ܩܘܪܕܝܐ ܚܕܟܡܐ ܐܡܪܝ. ܐܝܓܗ ܐܚܢܢ ܠܐ ܐܬܚ ܟܠܚ ܐܘܐ ܡܘܕܝ ܝܠܗ ܒܐܡܪܐ ܒܘܬ ܓܢܗ، ܐܢܐ ܒܚܙܢ ܐܘܐ ܩܐ ܡܢܝ ܝܠܗ ܡܬܒܝܬܐ، إلى من ينتمي. ܗܕܟܐ ܒܬ ܥܒܕܢ ܠܗ تعريف ܩܕ ܐܘܐ ܝܠܗ ܐܫܘܪܝܐ ܝܢ ܠܐ. ܡܢ تاريخ ܥܬܝܩܐ ܡܨܢ ܐܡܪܢ، ܐܕܝܐ ܐܝܬܠܢ ܚܕ ܡܢܕܝ ܐܚܪܢܐ ܐܘܐ ܕܝܠܗ ܦܬܚܐ ܬܪܥܐ ܩܕ ܩܒܠܚ ܐܘܡܘܬ̈ܐ ܐܚܪ̈ܢܐ، ܐܡܪܚ ܠܗ ܐܫܘܪ̈ܝܐ ܘܥܒܕܚ ܠܗ ܚܕ ܚܘܒܨܐ، ܗܝܝܘܬܐ ܐܫܘܪܝܬܐ، ܝܠܗ ܒܒܠ ܘܐܫܘܪ ܥܬܝܩܬܐ. ܒܒܠ ܘܐܫܘܪ ܥܬܝܩܬܐ ܠܝܬ ܚܕ ܡܢܕܝ ܓܘ ܬܫܥܝܬܐ ܡܚܙܘܝܐ ܝܠܗ ܩܕ ܝܗܘܐ ܚܕ. ܝܥܢܝ عواطف، ܐܢܝ عواطف، ܙܘܕܐ لازم ܚܕ ܚܕ ܓܗܐ ܗܘܝ ܬܠܚܢ̈ܐ، ܠܐ ܗܘܝ ܒܢܝܢ̈ܐ. ܣܒܒ ܒܒܠ ܒܓܢܗ ܟܠܗ ܐܢܝ ܒܝܕܥܝܐ ܬܫܥܝܬܢܝ̈ܐ، ܟܬܒ̈ܐ ܕܬܫܥܝܬܐ ܕܝܗ، ܕܝܠܗ اختصاص ܕܝܗ ܐܗܐ ܡܢܕܝ، ܝܐܡܪܝ ܩܕ ܒܒܠ ܝܗܘܐ ܚܕܟܡܐ ܐܘܡܘܬ̈ܐ ܒܟܘܬܫܐ ܥܡ ܐܘܕܠܐ ܗܡܫܐ. ܟܠܗ مراحل ܒܚܙܬ كاشيين، عموريين، ܩܕܡܬܐ عموريين ܫܘܪܐ ܠܗ، ܐܢ ܕܒܢܝ ܠܗ ܒܒܠ ܝܢܐ عموريين ܫܢܬ 1800 ܝܗܘܐ ܚܡܘܪܒܝ. ܐܘܢ ܥܒܕ ܠܗ ܒܒܠ ܡܕܝܢܬܐ ܕܡܪܕܘܟ. ܝܥܢܝ ܐܘܢ ܩܡ ܥܒܕ ܠܗ ܐܢܝ ܡܢܕܝܢ̈ܐ ܓܘ ܒܒܠ ܕܝܠܗ ܝܕܝܥܬܐ ܒܒܠ ܝܗܘܐ ܚܡܘܪܒܝ. طيب، ܩܕܡ ܚܡܘܪܒܝ ܘܩܕܡ ܕܒܒܠ ܦܝܫܐ ܗܘܐ ܡܕܝܢܬܐ ܕܡܪܕܘܟ، ܠܐ ܐܝܬ ܗܘܐ ܠܢ ܐܫܘܪ، ܡܕܝܢܬܐ ܕܐܫܘܪ. ܐܝܐ ܕܝܘܚ ܐܕܝܘܡ ܥܒܕܐ ܐܫܘܪ ܟܬ، ܫܘܪܐ ܠܢ ܚܕ ܫܡܐ ܚܕܬܐ، ܩܛܘ ܕܐܫܘܪ ܝܠܗ ܡܥܢܝܐ، ܠܐ ܝܕܥܢ ܡܘܕܝ ܝܠܗ ܡܥܢܝܐ ܐܫܘܪ ܟܬ، ܝܠܗ ܐܫܘܪ ܩܛ. المهم، ܡܕܝܢܬܐ ܕܐܫܘܪ ܝܗܘܐ ܩܕܡ ܒܒܠ ܘܐܝܬ ܗܘܐ ܠܗ ܫܡܐ ܕܚܕ ܐܠܗܐ، ܡܥܢܝܐ ܐܝܬ ܗܘܐ ܡܪܕܘܬܐ ܬܡܐ ܩܕܡ ܒܒܠ. ܠܐ ܝܠܗ ܐܝܟ ܕܝܠܗ ܦܝܫܐ ترويج ܥܒܕܐ ܐܢܫ̈ܐ ܩܐܠܗ ܒܒܠ ܘܐܫܘܪܝܐ ܫܩܠܢܐ ܡܢ ܒܒܠܝܐ، ܐܫܘܪܝܐ ܠܐ ܝܢܐ ܫܩܝܠܐ ܡܢ ܒܒܠܝܐ ܗܝܟ ܡܢܕܝ. المهم، ܐܢܝ ܐܫܘܪܝܐ ܣܦܚܢܐ ܟܡܐ ܓܗ̈ܐ ܥܠ ܒܒܠ. ܣܦܚܢܐ ܥܠ ܒܒܠ ܩܡܘܕܝ؟ ܣܒܒ ܐܝܬ ܗܘܐ ܠܢ غيرة ܥܠ ܒܒܠ. ܐܗܐ غيرة ܐܬܝܬܐ ܝܠܗ ܡܢ ترابط تاريخي ܥܬܝܩܐ. ܐܝܢܐ طبيعة ܐܝܬ ܠܗ تأثير ܥܠ ܐܘܪܚܐ ܕܚܝܘܬܐ. ܝܥܢܝ ܩܐ ܛܘܦܣܐ ܚܙܚ ܓܘ جنوب العراق ܩܕܡ ܡܫܬܐܣܬܐ ܕܒܒܠ ܐܝܬ ܗܘܐ ܣܘܡܪ، okay؟ ܡܢܕܪܫ ܐܝܬ ܗܘܐ تشابه ܥܡ ܐܫܘܪܝܐ. ܠܐ ܝܠܗ ܡܥܢܝܐ ܐܚܢܢ ܝܘܚ ܚܕ ܥܡܐ. ܝܥܢܝ ܐܢ ܝܘܚ ܒܣ، ܐܘܦ ܐܢ ܝܘܚ ܒܣܓܕܐ ܚܕ ܐܠܗܐ، ܐܕܝܘܡ ܟܠܗ ܕܘܢܝܐ ܗܘܠܗ ܒܣܓܕܐ ܐܠܗܐ ܕܝܬܐ ܡܚܠܗ الله، God. ܝܥܢܝ ܐܚܢܢ ܐܡܪܝܟܝ̈ܐ ܝܘܚ ܚܕ ܥܡܐ ܣܒܒ ܐܝܬܠܢ ܚܕ ܐܠܗܐ ܒܣܓܕܚ؟ ܠܐ ܝܠܗ ܫܪܛ. ܐܘܦ ܐܢ ܗܘܝ ܚܕܟܡܐ ܐܘܡܘܬ̈ܐ ܣܓܝܕܐ ܐܠܗ̈ܐ ܕܝܗ ܡܫܡܢ̈ܐ ܐܚܪ̈ܢܐ. ܐܢܝ ܐܝܐ ܠܝܬ ܠܗ، ܠܐ ܝܠܗ ܚܕ ترابط عرقي. ܡܢܕܝ ܕܬܪܝ ܝܠܗ ܩܕ ܐܫܘܪܝܘܬܐ ܠܐ ܝܠܗ عرق، ܠܐ ܝܠܗ race، ܠܐ ܝܠܗ ܛܘܗܡܐ. ܐܫܘܪܝܘܬܐ ܝܠܗ ܐܘܡܬܐ. ܪܒܐ ܐܢܫ̈ܐ ܒܫܡܥܐ ܝܢܐ ܓܘܢܩ̈ܐ ܡܣܟܢ̈ܐ ܒܐܙܠܐ ܝܢܐ ܥܒܕܐ ܝܢܐ ܐܢܝ genetics، ܚܙܝ genetics ܕܝܗܝ ܡܘܕܝ ܝܢܐ، ܘܒܐܬܝܐ ܝܠܗ ܒܚܩܪܐ ܐܢܐ genetics ܕܝܝ ܝܢܐ ܐܫܘܪܝܐ. ܠܝܬ genetics ܐܘܡܬܢܝܐ ܓܘ ܕܘܢܝܐ ܟܠܗ. ܝܥܢܝ ܝܗܘܕܝ̈ܐ ܓܘܪܘܒܐ ܝܢܐ ܥܒܕܝ genetic ܝܗܘܕܝ̈ܐ، ܟܠ ܐܢܫ̈ܐ ܒܓܚܟܐ ܝܢܐ ܒܝܗ، علماء ܕܝܗܘܕܝ̈ܐ ܓܘ ܐܡܪܝܟܐ ܒܩܝܡ بحوث، ܒܓܚܟܐ ܝܢܐ ܒܝܗܘܕܝ̈ܐ ܕܐܟܝ ܝܢܐ ܒܐܡܪܐ جينات يهودية. ܐܝܓܗ ܐܚܢܢ ܗܕܝܐ ܒܥܝܚ ܐܬܚ ܐܡܪܚ ܒܠܐ ܐܢܐ ܥܒܕ ܠܝ ܬܘܬ ܠܝ جينات، جينات ܐܢܐ ܐܝܬ ܠܝ ܐܝܩܪܐ ܕܥܒܕܢ ܠܗ، ܒܠܟܐ ܥܒܕܢ ܠܗ ܒܣ ܩܕ ܚܙܢ ܕܡܢܝ ܐܝܬ ܠܝ ܐܣܘܪܐ ܛܘܗܡܢܝܐ، ܠܐ ܐܘܡܬܢܝܐ، ܒܠܟܐ ܗܘܐ ܚܕ جينات ܐܝܬ ܠܝ ܒܝܗ ܐܣܘܪܐ ܛܘܗܡܢܝܐ، ܣܒܝ ܙܝܠܗ، ܣܒܝ ܥܒܝܕܐ ܝܠܗ ܡܫܓܘܬܐ ܓܘ China، ܒܠܟܐ ܓܒܝܪܐ ܝܠܗ ܚܕܐ ܓܝܢܬ ܠܐ ܝܕܥܢ. ܝܥܢܝ ܐܢܝ ܡܢܕܝܢ̈ܐ ܝܗܘܝ. ܒܣ ܠܐ ܐܬܘܢ ܕܒܩܢ ܥܒܕܢ اعتماد. ܗܕܝܐ ܒܩܪܝܢ ܩܐ ܟܬܒ̈ܐ ܥܪܒܝܐ ܡܘܬܒܐ ܥܠ ܓܢܗ لقب الآشوري، فلان الآشوري. والجينات الآشورية ونحن جيناتنا ܘܗܕܟܐ، ܘܐܢܐ ܥܒܕ ܠܝ فحص ܘجينات ܕܝܗ ܗܕܟܐ، ܝܐ ܐܚܝ ܐܬܝ ܟܕ ܒܐܙܠܐ ܡܘܕܝ ܬܡܙܘ. ܘܐܫܘܪ̈ܝܐ ܕܝܢ ܡܣܟܢ̈ܐ ܗܘܢܐ، ܝܥܢܝ، ܚܪܝܫܐ ܚܕ ܐܡܪܐ ܒܘܬ ܓܢܝ ܐܫܘܪܝܐ ܦܪܩ ܠܗ عراق ܟܠܗ ܝܠܗ ܐܫܘܪ. ܐܢܐ ܠܐ ܝܘܢ ܚܙܝܐ ܚܕ ܝܘܡܐ ܩܕ ܡܠܟܐ ܐܫܘܪܝܐ ܒܚܩܪܐ ܝܠܗ ܝܢ ܐܝܬ ܠܗ اهتمام بنجف وكربلاء وميسان، ܘܐܘܦ ܒܓܕܕ ܒܓܢܗ ܠܐ ܝܠܗ ܐܫܘܪܝܬܐ ܘܠܐ ܝܗܘܐ ܐܫܘܪܝܬܐ. ܝܥܢܝ ܠܝܬ ܠܢ ܫܘܠܐ ܐܚܢܢ ܒܚܕ ܡܢܕܝ ܫܡܗ عراق. عراق ܝܠܗ ܚܕ كلمة مستحدثة، ܚܕ كيان مستحدث ܓܘ لندن ܦܝܫ ܠܗ، ܘܓܡܥ ܠܗ ܐܢܝ ܐܡܘܬ̈ܐ ܕܝܢܐ ܒܟܘܬܫܐ، ܘܗܕܝܐ ܗܘܢܐ ܒܟܘܬܫܐ ܗܠ ܗܕܝܐ ܡܘܕܠܐ، ܘܗܘ ܙܒܘܢ ܝܠܗ ܐܚܢܢ ܒܐܙܠܚ، ܐܝܟ ܕܐܡܪܝ، ܦܚܠܬܐ ܠܐ ܗܘܐ ܚܒܪܐ ܐܚܪܢܐ ܬܚܘܬ ܐܝܕܐ ܘܐܩܠܐ. ܗܝܓܗ ܐܚܢܢ ܗܕܝܐ ܚܘܫ ܐܙܠܚ ܥܠ ܥܪܒܝܐ ܒܬܪ ܕܥܒܕ ܠܝ ܚܕ ܗܢܐ، ܐܢ ܠܝܬ ܠܘܟ ܚܕ ܒܘܩܪܐ ܐܚܪܢܐ، ܝܥܢܝ ܐܢ ܠܐ ܝܘܢ ܡܫܩܠܐ ܡܢ ܐܢܐ ܐܝܬ ܠܝ ܒܘܩܪܐ، ܐܢܐ ܠܐ ܝܘܢ ܩܪܝܐ ܬܫܥܝܬܐ. ܐܝܢܐ ܟܕ ܝܕܥܚ ܩܕ ܐܬܘܪ ܝܗܘܐ ܚܕܐ ܡܠܟܘܬܐ ܙܥܘܪܬܐ ܘܓܘܪܘܣ ܠܗ، ܘܒܚܪܬܐ ܡܛܐ ܠܗ ܠܕܪܓܐ ܕܡܠܟ ܡܠܟܘܬܐ، ܝܥܢܝ ܐܡܦܪܛܘܪܘܬܐ. ܘܓܘ ܕܐܝܐ ܐܡܦܪܛܘܪܘܬܐ ܚܒܫ ܠܗ ܥܡܡ̈ܐ، ܐܢܝ ܕܦܝܫܢ̈ܐ ܚܒܝܫ̈ܐ ܓܘ ܐܡܦܪܛܘܪܘܬܐ ܐܬܘܪܝܬܐ ܘܝܢܐ ܒܪ ܐܬܪ̈ܝܐ ܕܐܬܘܪ. ܗܝܓܗ ܓܘ ܕܐܝܐ ܐܢ ܗܘܐ ܪܥܫܬܐ ܓܘ ܕܐܢܝ ܥܡܡ̈ܐ، ܠܐ ܝܠܗ، ܐܢܐ ܒܪܥܝܢܝ ܠܐ ܝܠܗ ܚܕ ܡܢܕܝ ܦܘܕܐ ܝܢ ܓܠܛܐ. ܐܢ ܗܘܐ ܠܗ ܪܥܫܬܐ ܐܘܡܬܢܝܬܐ، ܗܠܒܬ ܬܗܘܐ ܒܨܦܝܘܬܐ. ܣܒܒ ܐܕܝܘܡ ܚܙܝܐ ܝܘܚ ܚܕ ܡܢܝܢܐ ܕܐܢܝ ܥܪ̈ܒܝܐ ܕܝܢܐ ܩܪܝܐ ܓܢܝܗܝ ܐܬܘܪ̈ܝܐ ܦܠܚܐ ܝܢܐ ܩܐ ܐܬܘܪܝܘܬܐ، ܐܢ ܒܟܬܒܬܐ، ܝܢ ܒܐܡܢܐ، ܝܢ ܒܫܘܠܢ̈ܐ ܐܚܪ̈ܢܐ. ܗܝܓܗ ܡܢ ܗܕܟ ܐܢܐ ܚܕ ܪܥܝܢܐ ܐܚܪܢܐ ܝܘܢ، ܘܟܕ ܝܕܥܚ ܩܕ ܐܦ ܒܒܠ ܝܗܘܐ ܡܕܝܢܬܐ ܓܘ ܐܬܘܪ، ܝܥܢܝ ܡܢ ܡܠܟ ܡܠܟܘܬܐ ܕܐܬܘܪ ܗܠܒܬ 100 ܫܢ̈ܐ. ܘܠܫܢܐ ܒܒܠܝܐ ܐܝܟ ܕܐܡܪܝ ܗܪ ܩܘܪܒܐ ܝܠܗ ܠܠܫܢܐ ܐܫܘܪܝܐ. ܗܝܓܗ ܠܐ ܝܕܥܢ ܡܘܕܝ ܝܠܗ ܒܘܩܪܘܟ، ܦܘܢܝܘܟ ܩܐ ܕܐܗܐ ܒܘܩܪܐ. ܐܘܟܝ، ܕܘܙܘܬܐ ܐܘܦ ܐܢܐ ܒܚܙܝܐ ܝܘܢ، ܝܥܢܝ ܥܪ̈ܒܝܐ ܝܢܐ ܪܒܐ ܫܪܝܪ̈ܐ ܩܐ ܐܫܘܪܝܘܬܐ، ܣܒܒ ܐܢܝ ܡܓܕ ܒܪܓܫܐ ܝܢܐ ܩܕ ܝܢܐ ܐܫܘܪ̈ܝܐ. ܝܥܢܝ ܐܝܟ ܕܐܡܪܢ ܐܝܬ ܚܕܟܡܐ ܒܠܟܐ ܗܘܝܐ ܚܕܐ ܥܐܕܐ ܛܘܫܝܬܐ، ܐܝ ܚܕ ܡܢܕܝ ܐܚܪܢܐ على مستوى ܐܚܪܢܐ ܝܠܗ. ܐܝܢܐ ܐܝܬ ܚܕܟܡܐ ܐܢܫ̈ܐ ܦܪ̈ܨܘܦܐ ܝܢܐ ܒܪܓܫܐ. ܐܝܢܐ ܐܬܚ ܐܚܢܢ ܐܝܓܗ ܕܝܢ ܒܚܙܝܐ ܚܕ الجبوري، ܐܡܪܐ ܝܠܗ ܐܢܐ ܝܘܢ ܐܫܘܪܝܐ. ܐܘܟܝ، ܩܡܘܕܝ ܝܘܬ ܐܫܘܪܝܐ؟ ܝܥܢܝ ܠܐ ܝܘܢ ܒܫܩܠܐ ܚܕ ܓܘܘܒ، ܩܡܘܕܝ ܐܡܪܬ ܒܘܬ ܓܢܘܟ؟ ܐܚܢܢ ܒܝܕܥܝܐ ܕܐܢܬ ܝܘܬ ܓܘ ܣܘܝܕܢ، ܐܢܐ ܓܘ ܦܠܢ ܐܬܪܐ، ܟܠ ܐܬܪ̈ܘܬܐ ܕܕܘܢܝܐ، ܐܝܓܗ ܕܒܥܝܬ ܫܩܠܬ جنسية ܦܝܫܬ ܚܕ ܡܢܝܗܝ ܒܥܝܬ ܐܡܪܝ ܠܘܟ ܬܐ ܠܐܟܐ ܚܙܚ. ܩܡܘ ܒܥܝܬ جنسية؟ ܐܢܬ ܗܡܙܡܬ ܠܫܢܢ، ܚܝܬ ܚܝܘܬܢ، ܥܒܝܕܐ integration ܓܘ ܫܘܬܦܘܬܐ ܕܝܢ. ܒܥܝܢ ܚܕ ܥܪܒܝܐ ܗܘܐ ܥܒܝܕܐ integration، ܒܠܟܐ ܝܕܥܢ ܚܕ ܝܠܗ ܓܘ شاعر ܝܠܗ ܡܣܟܢܐ ܐܠܗܐ ܢܛܪܗ. ܐܘܐ ܕܐܡܪܬ ܠܝ ܐܫܘܪܝܐ ܝܠܗ، ܐܘܟܝ، ܗܘܠܗ ܗܡܙܘܡܐ ܠܫܢܝ، ܐܟܠ ܡܐܟܘܠܝܬܝ، ܒܢܘܢ̈ܐ ܗܕܟܐ. ܐܘܐ ܟܡܐ ܫܢ̈ܐ ܦܐܫ ܐܘܡܬܢܐܝܬ ܐܫܘܪܝܐ، ܐܘܦ ܐܢ ܗܘܐ ܐܨܠܗ ܥܪܒܝܐ، ܗܕܝܐ ܒܬ ܐܬܢ ܥܠܘܗ ܐܘܦ ܐܝܐ. ܒܣ ܐܢܐ ܐܝܓܗ ܕܝܘܢ ܒܚܙܝܐ ܚܕ ܥܪܒܝܐ ܗܘܢ ܒܝܬܒܐ ܥܡܗ، ܐܡܪܐ ܦܘܠܝܛܝܩܝܐ، ܐܡܪܢ ܝܐ ܐܚܝ ܐܚܢܢ ܗܕܟܐ ܝܗܒܠ ܠܘܟܘܢ ܩܐ، ܚܘܫ ܐܡܪܢ ܩܐ ܩܘܪܕܝܐ ܘܩܐܠܢ ܟܘ ܡܢܕܝ ܠܐ ܝܗܒܠ ܠܘܟܘܢ، ܐܚܢܢ ܝܘܚ شعب العراق الأصيل. ܐܡܪܐ ܩܐܠܝ شنو يعني احنا نزلنا من القمر؟ ܐܡܪܝ ܝܥܢܝ ܕܐܟܝ نزل؟ ܐܡܪܝ ܠܐ ܐܘܦ ܐܚܢܢ آشوريين ܝܘܚ. ܐܡܪܝ ܠܐ، ܐܢܬ ܠܐ ܝܘܬ آشوري، ܐܢ ܗܘܬ آشوري ܒܬ ܗܘܬ ܗܘܐ ܛܠܝܒܐ ܓܘ مجلس النواب لغة العراق رسمية إلى الآشورية والعراق إلى آشور. ܐܘܦ ܐܢ ܝܠܗ ܚܠܛܐ. ܐܝܢܐ ܠܐ ܡܘܚܙܐ ܠܘܟ ܩܕ ܝܘܬ ܐܫܘܪܝܐ ܓܘ ܦܘܠܝܛܝܩܐ ܕܝܘܟ ܘܠܐ ܓܒܘܟ. ܒܝܠܘܟ. ܐܓܪ ܠܐ ܐܟܠܝ ܠܗ ܪܫܢ ܐܝܓܗ ܕܐܡܪܝ ܐܚܢܢ ܝܘܚ آشوريين ܘܒܥܝܚ ܐܫܘܪ̈ܝܐ ܘܐܚܢܢ ܦܠܚܚ ܩܐ ܐܫܘܪ̈ܝܐ. ܝܥܢܝ ܐܢ ܝܢܐ ܦܠܚܐ ܩܐ ܐܫܘܪ̈ܝܐ، ܗܠ ܦܝܫܢܐ ܡܢ ܐܘܡܬܐ ܐܫܘܪܝܬܐ؟ ܐܢܐ ܐܢ ܡܘܚܒ ܠܝ ܩܘܪܕܝܐ، ܟܡܐ ܐܝܬ ܠܘܟ ܐܫܘܪ̈ܝܐ ܡܚܒܝ ܐܘܡܬܐ ܩܘܪܕܝܬܐ ܘܝܗܒܐ ܚܝ̈ܐ ܩܐ ܐܘܡܬܐ ܩܘܪܕܝܬܐ؟ ܐܢܝ ܠܐ ܩܒܠܚ ܐܡܪܝ ܝܢܐ ܩܘܪܕܝܐ. ܝܢܐ ܐܫܘܪ̈ܝܐ، ܡܝܬܐ ܝܢܐ ܩܐ ܩܘܪܕܝܐ، ܦܠܝܚܐ ܝܢܐ، ܗܠ ܐܕܝܐ ܦܠܚܐ ܝܢܐ ܚܕܟܡܐ ܡܢܝܗܝ ܒܟܠ ܫܪܝܪܘܬܐ ܦܠܚܐ. ܒܣ ܐܘܡܬܢܐܝܬ ܠܐ ܝܠܗ ܩܘܪܕܝܐ. ܘܐܢ ܐܡܝܪܗ ܐܘܡܬܢܐܝܬ ܝܠܗ ܩܘܪܕܝܐ، ܐܚܢܢ ܠܐ ܗܡܢܚ ܠܗ. طيب، ܩܡܘܕܝ ܐܝܐ ܠܐ ܩܒܠܚ ܠܗ، ܐܝܢܐ ܩܒܠܚ ܠܗ ܥܠ ܐܢܫ̈ܐ ܐܚܪ̈ܢܐ؟ ܠܐ، ܡܢ ܗܕܟܐ ܐܡܪܢ انتماء القومي ܐܝܬ ܚܕ ܡܢܕܝ ܐܚܪܢܐ. ܐܝܢܐ ܐܢ ܐܝܬ ܠܗ انتماء ܣܒܒ ܒܒܥܝܐ ܝܠܗ ܐܫܘܪܝܬܐ، والله أهلا وسهلا، ܩܡܘ ܠܐ؟ ܒܣ ܐܢܐ ܗܪ ܗܝ مشكلة ܐܘܦ ܓܘ ܐܝܙܝܕܝ̈ܐ ܒܚܙܝܐ ܝܘܢ، ܝܥܢܝ ܐܝܙܝܕܝ̈ܐ ܗܡܫܐ ܗܕܝܐ ܚܠܛ ܐܢܫܐ ܐܡܪ ܐܝܙܝܕܝ̈ܐ ܠܐ ܝܢܐ ܐܫܘܪ̈ܝܐ، ܟܠܗ ܕܝܢ ܒܩܝܡܐ ܕܪܩܘܒܠܗ، ܘܗܠ ܐܝܕܐ ܠܐ ܚܙܝܐ ܚܕ ܐܝܙܝܕܝܐ ܓܘ ܚܕ ܓܒܐ ܐܫܘܪܝܐ. ܠܐ ܚܙܐ ܠܗ. ܘܠܐ ܥܪܒܝܐ ܘܠܐ ܗܝܟ ܚܕ ܡܢ ܕܐܢܝ ܕܝܬ ܐܡܪܝ ܝܘܚ ܐܫܘܪ̈ܝܐ. ܡܥܢܝܘܗ ܐܢܝ ܐܢܫ̈ܐ ܠܐ ܚܒܛܝ. ܡܢܕܝ ܬܪܝ، ܐܝܬ ܚܕ ܡܢܕܝ ܝܠܗ إهانة ܩܬܢ، ܐܚܢܢ ܕܘܚ ܒܓܚܟܐ ܒܓܢܢ، ܝܥܢܝ ܡܢܕܝ ܩܕܡܝܐ ܓܪܓ ܐܡܪܚ ܩܕ ܠܝܬ ܚܕ ܡܢܕܝ ܫܡܗ ܩܛܠܥܡܐ ܕ1933. ܣܒܒ ܐܫܘܪ̈ܝܐ ܝܢܐ ܩܛܝܠܐ ܐܫܘܪ̈ܝܐ. ܠܐ ܡܢܝ ܝܢܐ ܩܛܝܠܢ، ܓܒܘܪ ܘܫܡܪ. ܝܥܢܝ ܐܢ ܐܢܝ عشائر ܐܚܟܝ ܓܢܘܢܐ ܠܐ ܥܒܕܢܐ ܟܘ ܡܢܕܝ، ܠܐ ܓܢܘܬܐ ܝܠܗ مشاركة بالمذابح. ܐܝܢܐ ܓܝܣܐ ܥܝܪܩܝܐ ܡܢܝ ܝܗܘܐ؟ ܝܗܘܐ ܐܢܝ عشائر ܓܘ ܡܘܨܠ. ܗܐ؟ ܥܓܝܠ ܐܠܝܘܪ، ܣܒܐ ܕܓܙܝ ܐܠܝܘܪ ܕܝܗܘܐ أول رئيس جمهورية عراق ܒܬܪ ܡܦܠܬܐ ܓܘ ܐܝܕܬܐ ܕܐܡܪܝܟܐ. ܥܓܝܠ ܐܠܝܘܪ ܫܘܠܐ ܝܗܘܐ ܚܕܪ ܗܘܐ ܓܘ ܒܬ̈ܐ، ܦܠܛ ܗܘܐ ܐܘܪ̈ܙܐ ܐܫܘܪ̈ܝܐ ܩܛܠ ܗܘܐ ܡܐ. ܫܘܠܐ، ܐܘܐ ܫܘܠܐ ܝܠܗ. ܝܥܢܝ اختصاص ܕܝܗ ܐܘܐ ܝܠܗ. زعيم عشيرة ܫܡܪ. ܕܝܠܘܟ؟ ܘܐܘܢ ܓܗ ܕܥܒܕܢܐ حصار ܩܐ ܐܠܩܘܫ، ܐܘܢ ܝܗܘܐ ܥܒܝܕܐ حصار ܩܐ ܐܠܩܘܫ، ܗܠ ܓܗ ܕܦܠܛܝ ܐܫܘܪ̈ܝܐ ܒܥܝ ܗܘܐ ܩܛܠܝ ܗܘܐ ܐܢܐ. لاجئين آشوريين ܓܘ ܐܠܩܘܫ. ܗܕܝܐ ܝܘܪ ܐܬ ܐܢܐ ܒܠܐ ܫܡܪ ܝܠܗ ܡܢ ܣܘܡܪ، ܚܕܟܡܐ ܐܢܫ̈ܐ، ܟܠ ܥܕܢܐ ܕܫܬܐ ܚܕܟܐ، ܒܘܫ ܡܪܘܚ ܠܗ ܐܫܘܪܝܘܬܐ. ܒܚܙܬ ܫܬܝ ܠܗ ܚܕܟܐ ܐܚܪܢܐ ܐܫܘܪܝܘܬܐ ܦܝܫ ܠܗ ܕܡܫܩ، ܫܬܝ ܠܗ ܚܕܟܐ ܐܚܪܢܐ ܐܘܦ ܠܒܢܢ ܦܝܫ ܠܗ ܐܫܘܪܝܐ. ܠܐ ܗܕܟܐ ܗܡܙܡܝ ܒتاريخ. ܝܥܢܝ Facebook ܗܘܠܗ ܗܘܝܬܐ منبر، اللي يدري واللي ما يدري ܐܝܟ ܕܐܡܪܝ. ܐܝܐ ܪܒܐ ܚܠܛܐ ܝܠܗ. ܒܣ ܚܕ ܡܢܕܝ، تعريف ܕܐܫܘܪܝܘܬܐ ܗܠ ܐܕܝܐ، للأسف، ܐܘܦ مثقفين ܕܝܢ ܗܘܢܐ ܝܬܝܒ̈ܐ ܓܘ ܒܬܝܗܝ، ܟܠ ܚܕ ܦܬܝܚܐ ܝܠܗ ܬܪܝ ܬܠܬܐ ܟܬܒ̈ܐ ܝܬܝܒܐ ܓܘ ܒܝܬܗ، ܠܐ ܝܠܗ ܒܝܘܪܝܐ، ܠܐ ܝܠܗ ܡܫܪܘܟܐ، ܠܐ ܝܢܐ ܥܒܕܐ مؤتمرات ܩܐ ܕܐܢܝ ܡܢܕܝܢ̈ܐ، ܠܘܡܕܐ ܦܝܫܝ ܥܒܝܕܐ ܩܐ ܐܫܘܪܝܘܬܐ، ܚܘܫ ܦܠܛܚ ܒܚܕ تعريف ܩܐ جغرافيا الآشورية ܡܘܕܝ ܝܠܗ. ܟܠ ܐܢܝ مشاكل ܕܝܢ ܐܕܝܘܡ، ܐܘܦ مشاكل ܦܘܠܝܛܝܩܝ̈ܐ ܘܐܘܡܬܢܝ̈ܐ، ܟܠܗ ܝܠܗ ܣܒܒ ܐܢܐ ܐܕܝܘܡ ܐܢ ܒܢܟܝܕܢ ܚܕ ܫܘܬܐܣܐ ܦܘܠܝܛܝܩܝܐ ܡܢ عراق، ܕܐܡܪܢ يا أخي ܒܥܝܚ مثلث الآشوري، ܕܐܡܪܝ ܩܡܘ مثلث آشوري؟ ܠܐ ܟܠ عراق ܝܠܗ ܩܬܢ. ܠܐܟܐ ܐܚܪܢܐ ܦܠܛܐ ܦܚܠܬܐ ܡܘ ܚܒܪܐ، لا تربية القومية ܕܝܠܗ ܟܣܠܝ. ܣܒܒ ܦܘܠܝܛܝܩܝ̈ܐ ܕܝܢ ܣܗܡܐ ܙܘܕܐ، ܠܐ ܐܚܟܝ ܥܡܐ، ܣܗܡܐ ܙܘܕܐ ܡܢ ܦܘܠܝܛܝܩܝ̈ܐ ܕܝܢ ܣܢܝܩܐ ܝܠܗ ܩܐ تثقيف قومي، ܠܝܬܢ تثقيف قومي. ܝܕܥܝ ܕܐܟܝ ܛܥܐ ܠܝ ܬܡܐ، ܦܠܢ ܨܠܐ ܠܗ انتخابات، ܨܠܢ ܕܪܩܘܒܠܗ، ܥܒܕܢ لائحة ܡܚܝ ܠܗ، ܝܥܢܝ ܚܕ مستوى ܙܥܘܪܐ ܪܒܐ. ܐܝܢܐ ܠܐ، ܩܡܘ ܠܝܬ ܠܢ ܚܕ ܢܝܫܐ ܥܠܝܐ ܓܘ عراق؟ ܣܒܒ ܠܐ ܝܘܚ ܡܛܝܐ ܥܠ ܕܗܘ ܕܪܓܐ ܕܬܚܡܢܬܐ ܩܕ ܗܘܝ ܠܢ ܚܕ ܢܝܫܐ ܥܠܝܐ. ܐܝܓܗ ܕܗܘܝ ܠܢ ܢܝܫܐ ܥܠܝܐ، ܒܚܙܬ ܟܠ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܕܝܢܐ ܕܪܩܘܒܠ ܕܐܘܕܠܐ، ܝܬܝܒܐ ܝܢܐ ܡܢ ܚܘܬܐ ܠܚܘܬܐ، ܝܬܝܒܐ ܝܢܐ ܣܘܙܓܘܪܐ ܡܥܘܕܠܐ، ܥܠܠ ܡܢ ܛܒܠܝܬܐ ܒܚܙܬ ܝܢܐ ܕܪܩܘܒܠ ܕܐܘܕܠܐ، ܠܐ ܝܠܗ ܚܕ مشكلة. ܐܝܢܐ ܐܝܬ ܠܘܟ ܚܕ هدف ܡܐܟ ܕܝܠܗ ܛܠܒܢܝ ܘܒܪܙܢܝ، ܐܝܬ ܗܘܐ ܠܢ ܚܕ هدف ܝܗܘܐ تكريد الأرض الآشورية. ܣܙܓܘܪܐ ܝܗܘܐ ܥܠܗ، ܡܢ ܚܘܬܐ ܩܛܠܝ ܗܘܐ ܐܘܕܠܐ، ܐܝܢܐ ܚܪܬܐ ܐܝܬܢ ܗܕܟܐ ܦܠܣܛܝܢܝ̈ܐ ܗܕܟܐ ܝܢܐ، حماس ܘPLO. ܩܛܠܝ ܗܘܐ ܐܘܕܠܐ، ܐܝܢܐ ܚܪܬܐ ܐܝܬܢ هدف ܝܠܗ فلسطين ܘܕܘܢܐ ܡܛܝܢܐ. ܝܥܢܝ ܐܚܢܢ ܓܪܓ ܗܘܝ ܠܢ ܚܕ هدف أعلى، ܠܐ ܡܛܚ ܠܗ ܐܠܐ ܐܝܓܗ ܕܦܝܫܐ ܚܕܟܐ ܒܘܫ ܡܪܕܢܐ ܐܘܡܬܢܐܝܬ. ܦܚܠܬ ܠܝ ܐܟܐ ܚܕ ܡܢܕܝ ܒܥܝܢ ܕܐܡܪܢ. ܟܕ ܐܡܪܘܟ ܐܝܬ ܐܫܘܪ̈ܝܐ ܦܠܚܐ ܥܡ ܟܘܪ̈ܕܝܐ. ܝܥܢܝ ܐܢ ܗܘܐ ܚܕ ܐܬܘܪܝܐ، ܐܫܘܪܝܐ، ܡܙܘܒܢܐ ܓܢܗ ܘܦܠܚܐ ܥܡ ܟܘܪ̈ܕܝܐ ܕܪܩܘܒܠ ܕܐܬܘܪܝܘܬܐ، ܕܐܟܝ ܡܚܓܒܢܚ ܠܗ ܐܬܘܪܝܐ ܘܚܕ ܢܘܟܪܝܐ ܐܢ ܗܘܐ ܥܪܒܝܐ، ܡܘܕܐ ܒܐܬܘܪܝܘܬܐ ܕܝܗ ܘܦܠܚ ܒܐܘܪܚܐ ܕܓܢܗ، ܠܐ ܝܠܗ ܗܘܓܐ ܕܗܘܐ ܦܘܠܝܛܝܩܝܐ، ܝܥܢܝ ܒܐܘܪܚܐ ܕܓܢܗ ܒܦܠܚܐ ܝܠܗ ܩܐ ܝܘܬܪܢܐ ܕܐܘܡܬܐ. ܘܐܝܬܠܢ ܐܦ ܐܬܘܪ̈ܝܐ ܕܒܣܪܐ ܘܝܢܐ ܐܬܘܪܝܘܬܐ. ܩܐ ܛܘܦܣܐ، ܐܢ ܐܚܘܢܝ ܐܬܘܪܝܐ ܕܝܠܗ ܛܒܥܢܐ ܕܥܕܬܐ ܟܠܕܝܬܐ، ܩܪܐ ܠܗ ܓܢܗ ܟܠܕܝܐ ܐܝܟ ܐܘܡܬܐ ܘܚܫܒ ܠܗ ܓܢܗ ܟܠܕܝܐ، ܐܢܐ ܠܐ ܡܨܢ ܕܐܡܪܢ، ܝܢ ܡܬܚܝܠܐ ܐܠܗ ܕܡܘܕܐ ܒܐܬܘܪܝܘܬܐ. ܝܢ ܐܚܘܢܝ ܕܝܠܗ ܛܒܥܢܐ ܠܥܕܬܐ ܣܘܪܝܝܬܐ، ܕܩܪܐ ܠܗ ܓܢܗ ܐܪܡܝܐ ܘܪܚܩܐ ܡܢ ܐܬܘܪܝܘܬܐ ܡܢܕܪܫ، ܐܢܐ ܠܐ ܡܨܢ ܡܬܚܝܠܐ ܐܠܗ. ܝܥܢܝ ܡܢ ܗܕܟ ܟܠܝܬܐ ܝܠܗ ܠܐܢܫܐ ܡܘܕܝ ܝܠܗ ܒܪܓܫܐ. ܗܠܒܬ ܡܘܕܟܪܘܟ ܐܝܬ ܦܘܠܝܛܝܩܝ̈ܐ ܕܡܦܠܚܝ ܠܗ ܚܒܪܐ ܩܐ ܦܘܠܝܛܝܩܐ ܕܓܢܗ، ܩܐ ܡܗܓܘܓܐ ܓܢܗ، ܐܢܝ ܠܐ ܝܢܐ ܡܠܦܝ، ܐܝܡܢ ܕܝܢܐ ܒܐܡܪܐ. ܒܣ ܗܪ ܐܝܬ ܦܪܨܘܦܐ ܡܒܝܘܢܐ ܡܢ ܟܠ ܠܒܝ ܘܡܢ ܟܠ ܪܥܫܬܝ، ܘܠܐ ܡܢܫܚ ܐܢ ܕܪܚ ܚܕܟܡܐ ܫܢ̈ܐ ܠܒܬܪܐ ܠܝܬ ܗܘܐ ܗܕܟܐ ܦܪܨܘܦܐ ܕܡܘܕܝ ܗܘܐ ܒܐܬܘܪܝܘܬܝ. ܘܚܕ ܡܢܕܝ ܐܚܪܢܐ، ܪܒܐ ܡܢ ܕܐܢܝ ܥܪ̈ܒܝܐ ܕܡܘܕܘܝܐ ܝܢܐ ܒܐܬܘܪܝܘܬܝ، ܪܒܐ ܡܢܝܗܝ ܒܚܫܒܐ ܝܢܐ ܩܕ ܐܬܘܪܝܘܬܐ ܐܣܝܪܬܐ ܝܠܗ ܒܡܫܝܚܝܘܬܐ. ܐܚܢܢ ܘܠܐ ܕܦܠܚܚ ܘܡܚܙܚ ܩܕ ܐܬܘܪܝܘܬܐ ܦܪܝܫܬܐ ܝܠܗ ܡܢ ܡܫܝܚܝܘܬܐ. ܠܐ ܝܠܗ ܚܕ. ܡܢ ܗܕܟ ܐܝܬ ܪܒܐ ܩܛܪ̈ܐ ܘܐܣܘܪ̈ܐ ܝܢܐ ܗܘܝ ܬܘܕܝܬܢܝ̈ܐ، ܦܘܠܝܛܝܩܝ̈ܐ، ܝܘܠܦܢܝ̈ܐ، ܚܕܟܡܐ ܒܕ ܥܝܠܐ ܝܠܗ ܡܠܝܢܐ، ܠܐ ܝܢܐ ܩܪܝܐ ܬܫܥܝܬܐ. ܡܢ ܗܕܟ ܐܝܬ ܪܒܐ ܡܢܕܝܢ̈ܐ ܕܝܢܐ ܚܒܝܛܐ ܓܘ ܚܕܕܐ، ܘܥܒܕܐ ܝܠܗ ܐܘܐ ܩܛܪܐ ܒܘܫ ܗܘܐ ܩܛܪܢܐ ܝܢ ܒܘܫ ܗܘܐ ܥܣܩܐ ܩܐ ܫܪܝܬܐ. ܡܘܕܝ ܝܬ ܒܐܡܪܐ؟ Okay، ܐܢܐ ܒܕܘܙܘܬܐ ܣܙܓܘܪܐ ܝܘܢ ܥܡܘܟ، ܝܥܢܝ ܩܕ ܗܘ ܐܫܘܪܝܐ ܕܝܠܗ ܒܐܡܪܐ ܐܢܐ ܝܘܢ ܐܪܡܝܐ ܘܒܐܬܝܐ ܝܘܚ ܡܦܪܘܡܐ ܘܗܕܟܐ، ܐܝܟ ܐܢܐ ܠܐ ܐܙܠܢ ܒܬܪܗ ܘܐܝܟ ܕܝܬ ܒܐܡܪܐ ܠܐ ܡܨܢ ܦܪܕܢ ܥܠܗ. ܐܝܢܐ ܠܐ ܡܘܕܝܢ ܒܝܗ ܐܟܐ ܐܘܡܬܐ ܟܠܕܝܬܐ. ܐܢܐ ܠܐ ܡܘܕܝܢ. ܐܘ ܚܘܫ ܐܡܪ ܠܝܬ ܠܝ ܫܘܠܐ ܘܠܝܬ ܠܝ ܚܝܠܐ ܘܠܝܬ ܠܝ ܗܩܘܬܐ ܡܦܠܚܢ ܚܝܠܐ، ܟܠ ܚܕ ܐܚܪܢܐ ܝܠܗ. ܐܝܢܐ ܐܢܐ ܠܐ ܡܘܕܝܢ ܒܚܕܐ ܐܘܡܬܐ ܟܠܕܝܬܐ ܘܠܐ ܡܨܢ. ܐܝܢܐ ܒܓܪܒܢ ܩܕ ܗܡܫܐ ܡܦܪܡܢ ܠܗ. ܐܘܢ ܠܐ ܦܪܡ ܠܗ، ܒܪܘܢܗ ܦܪܡ. ܣܒܒ ܐܚܢܢ ܒܝܕܥܝܐ ܝܘܚ ܐܝܐ ܝܠܗ حالة ردة فعل ܝܠܗ على كنيسة المشرق. ܠܝܬ ܚܕ ܡܢܕܝ ܫܡܗ شعور قومي كلداني، ܗܠ ܐܕܝܐ ܚܕ ܢܐ ܟܠܕܢܝ ܠܐ ܝܢܐ ܡܨܝܐ ܦܠܛܝ. ܟܠ ܦܠܝܛܐ ܝܢܐ ܟܠܕܢ، ܦܠܛܐ ܝܢܐ ܒܩܠܐ ܕشيعة ܘܒܩܠܐ ܕشيوعيين، ܐܢ ܕܝܢܐ ܦܠܝܛܐ ܘܒܩܠܐ ܕܩܘܪܕܝܐ. ܗܠ ܐܕܝܘܡ ܚܘܫ ܝܗܒܝ ܠܝ ܚܕ مرشح قومي ܝܢ قومجي كلداني ܦܠܝܛܐ ܝܠܗ ܓܘ عراق ܡܢ ܒܬܪ ܢܦܠܬܐ ܕܨܕܡ ܒܩܠܐ ܕܟܠܕܢ. ܠܝܬ ܐܘܦ ܚܕ. ܐܝܢܐ ܐܚܢܢ ܦܘܠܝܛܝܩܝ̈ܐ ܕܝܢ ܒܝܛܐ ܠܗ ܠܐܟܐ ܘܠܐܟܐ، ܩܢܝ ܩܠܐ ܫܘܪܝ ܝܢܐ ܛܘܠܐ ܒܫܡܐ ܘܒܗܝܝܘܬܐ ܘܩܡ ܥܒܕܝ ܝܢܐ ܚܛܝܡܐ ܘܐܢܝ ܡܘܒܪܝ ܝܢܐ ܚܕ ܡܢܕܝ ܫܡܗ شعور قومي كلداني. ܠܐ ܝܢܐ ܟܠܕܢܝ̈ܐ ܡܣܟܢ̈ܐ ܟܡ ܕܥܕܬܐ ܒܬ ܐܡܪܐ ܝܢܐ ܩܘܡܘܢ، ܩܘܡܘܢ، ܬܘܡܘܢ، ܬܘܡܘܢ، ܝܥܢܝ ܠܝܬ ܠܢ ܚܕ أهمية ܓܘ ܕܐܘܐ موضوع أصلا. ܐܢܐ ܒܥܝܢ ܒܣ، ܐܢܐ ܒܥܝܢ ܝܗܒܢ ܚܕ، ܣܒܒ ܐܢܝ ܡܢܕܝܢ̈ܐ ܕܝܬ ܡܕܟܘܪܐ ܗܐ، ܐܡܐ ܓܘ ܐܡܐ ܝܘܬ ܕܘܙ ܒܕܐܘܐ ܡܢܕܝ. ܐܝܢܐ حالة العراقية ܝܠܗ ܚܕ حالة ܐܚܪܢܐ. ܐܝܬܠܘܟ ܚܕ بقعة جغرافية، ܩܡ ܙܘܡܝ ܩܡ ܚܕܟܡܐ ܒجماعات ܕܝܢܐ ܒܚܝܐ ܡܘܕܠܐ ܓܘ ܚܕܟܡܐ ܡܢܗ. ܒܣ ܗܒܠܝ ܚܕ ܡܘܠܕ ܩܕ ܝܗܒܢ ܚܕ، ܣܒܒ ܫܡܢ، ܝܥܢܝ ܐܢܝ ܐܫܘܪ̈ܝܐ ܕܝܢ ܚܕܟܡܐ ܕܝܢܐ ܩܝܡܐ ܓܘ عراق، ܩܪܝܐ ܓܘ ܡܕܪܫܝܬܐ ܕعراق، ܠܐ ܝܢܐ ܒܚܙܝܐ ܩܕ ܐܝܬܢ ܪܒܐ اطلاع ܒتاريخ ܕعراق ܒܓܢܗ. ܝܥܢܝ ܐܝܬܠܘܟ ܚܕ ܡܢܕܝ ܫܡܗ فتوحات إسلامية، ܓܘ ܕܐܢܝ فتوحات ܗܝܢܐ مجموعات ܥܒܕ ܠܗ قضاء على الثقافة العراقية الأصيلة ܐܝܟ ܕܝܬ ܐܡܪܝ ܠܗ. ܟܘܡܐ ܕܗܘܝ ܫܡܗ ܡܢ ܩܕܡ ܐܡܪܢ ܐܫܘܪܝܬܐ ܠܐ ܡܘܕܝ ܝܠܗ، okay؟ ܡܢܝ ܝܢܐ ܐܢܝ مجموعات؟ ܠܐ ܗܘܢܐ ܒܚܝܐ ܗܠ ܐܕܝܐ ܐܕܝܘܡ ܝܘܡܐ ܗܘܢܐ ܐܢܝ ܕܝܢܐ ܒܐܡܪܐ ܐܚܢܢ ܝܘܚ ܐܫܘܪ̈ܝܐ. ܐܢܐ ܒܝܗܒܢ ܚܕ ܛܘܦܣܐ ܕܚܕ ܡܢܕܝ ܫܡܗ نسب، نسب القبلي. نسب القبلي ܝܠܗ غير قابل للنقاش. ܠܐ ܡܨܬ ܐܡܪܬ ܠܐ ܐܝܐ قبيلة ܠܐ ܝܠܗ ܗܕܟܐ. ܣܒܒ ܟܠ قبيلة ܐܝܬ ܠܗ تاريخ ܚܕܟܡܐ قبائل ܓܘܪ̈ܐ، okay؟ ܐܝܬܠܘܟ قبيلة الزبيد، ܝܠܗ أكبر القبائل العربية ܓܘ عالم العربي ܐܝܟ ܕܝܬ ܐܡܪܝ ܠܗ، ܝܠܗ قبيلة الزبيد. ܡܢܝ ܝܢܐ قبيلة الزبيد؟ ܐܢܝ ܝܢܐ، ܐܝܬ ܐܡܪܝ ܠܗ زبيد القحطانية، ܝܥܢܝ ܡܢ بنو قحطان، ܝܢܐ ܡܢ الحجاز. ܐܢܝ ܥܒܕ ܠܗ معركة القادسية ܕܪܩܘܒܠ ܕܦܪܣ. ܚܙܝ تاريخ. ܥܒܕ ܠܗ معركة القادسية ܕܪܩܘܒܠ ܕܦܪܣ، ܐܬܝܐ ܝܢܐ ܡܢ حجاز. ܥܒܕ ܠܗ معركة القادسية ܘܫܩܠ ܠܗ عراق ܘܩܡ ܡܫܠܡܝ ܠܗ ܩܐ إيران. ܓܘ عراق بقيادة ܕܢܝ ܗܘܐ سعد بن أبي وقاص وعمرو بن معد الزبيدي، ܫܡܗ عمرو بن معد الزبيدي، ܐܘܐ ܝܠܗ ܚܕ ܡܢ الصحابة ܝܠܗ ܝܕܝܥܐ. Okay، الزبيدي. ܗܕܝܐ ܡܢܝ ܝܢܐ ܐܢܝ؟ ܕܐܟܝ ܐܬܝܢܐ تلبية للجهاد. ܕܝܠܘܟ ܘܡܚܝܢܐ ܡܫܝܚܝ̈ܐ ܘܩܡ ܥܒܕܝܢܐ ܡܫܠܡܢ̈ܐ ܘܫܩܠܢܐ ܐܪܥܬܐ ܘܠܐ ܕܝܪܢܐ ܠسعودية. ܗܘܢܐ ܓܘ عراق ܐܕܝܘܡ ܝܘܡܐ، ܗܘܢܐ ܦܝܫܐ ܠܐ ܝܢܐ ܐܬܝܐ ܩܕ ܥܒܕܝ ܠܗ عراق ܡܫܠܡܢܐ ܘܕܥܪܝ. ܦܝܫܢܐ ܬܡܐ. ܡܢܝ ܝܢܐ؟ ܝܢܐ جبور ܐܕܝܘܡ ܝܠܗ ܓܘ عراق ܩܐ ܕܗܘ ܛܠܝܐ ܐܕܝܘܡ ܝܠܗ ܓܘ عراق 8 ܡܠܝܘܢ̈ܐ. عشيرة الجبور ܝܠܗ ܓܘ عراق ܐܕܝܘܡ 8 ܡܠܝܘܢ̈ܐ. Okay؟ الدليم ܝܠܗ تقريبا 1 ܡܠܝܘܢ، 1 ܡܠܝܘܢ ܘܦܠܓܐ. Okay؟ ܐܝܬ ܡܢܝܗܝ شيعة ܐܢܝ الدليم ܝܠܗ البوعلواني ܬܡܪܝܢܐ ܝܢܐ شيعة. ܐܝܬܠܘܟ العبيد، العبيد ܗܕܝܐ ܓܘ كركوك ܝܢܐ. ܐܝܬܠܘܟ ܐܡܝ̈ܐ ܕܐܠܦ̈ܐ ܓܘ كركوك، صلاح الدين ܝܢܐ ܘܗܢܐ. ܘܐܝܬܠܘܟ البو شعبان ܐܘܦ ܐܢܝ ܝܢܐ زبيديين، ܝܢܐ ܐܢܝ ܓܘ سوريا ܝܢܐ. ܠܐ ܝܢܐ ܐܬܝܐ ܦܝܫܐ ܪܒܐ ܓܘ عراق، ܚܕܟܡܐ ܦܝܫܐ ܝܢܐ ܓܘ عراق. طيب، ܐܢܝ ܝܢܐ زبيديين، ܐܕܝܘܡ ܒܬ ܐܬܢ ܚܕ ܒܫ ܚܙܢ ܝܠܗ جبوري، ܥܡ ܐܝܩܪܝ ܩܐܠܗ، ܝܥܢܝ ܚܕܟܡܐ ܐܢܫ̈ܐ ܝܢܐ ܪܒܐ مهذبين، ܐܢܐ ܠܐ ܝܘܢ ܚܙܝܐ ܗܕܟܐ ܐܢܫ̈ܐ مهذبين. ܘܪܒܐ ܕܪܝܫܢ ܥܡܝ. ܒܣ يا أخي ܠܐ ܐܡܪܬ ܠܝ ܝܘܬ ܐܫܘܪܝܐ ܣܒܒ ܒܥܝܬ ܐܫܘܪܝܐ، ܝܢ ܒܥܝܬ ܦܝܫܬ ܐܫܘܪܝܐ، ܠܐ ܝܘܬ ܒܚܙܝܐ ܚܕ ملجأ ܐܙܠܬ ܐܠܗ ܐܠܐ ܐܫܘܪܝܘܬܐ، ܘܐܬܐ ܠܘܟ ܕܒܝܫ ܠܘܟ ܒܐܫܘܪܝܐ. ܠܐ، ܠܐ ܝܘܬ ܐܫܘܪܝܐ. ܐܚܢܢ ܐܡܘܬ̈ܐ ܕܡܝܩܪ̈ܐ ܓܢܝܗܝ ܗܘܚ ܪܒܐ ܡܨܠܘܝܐ قدر ܕܐܫܘܪܝܘܬܐ، ܝܥܢܝ ܗܘܠܗ ܦܝܫܬܐ ܝܠܗ مباحة. ܝܥܢܝ ܦܝܫܬܐ ܝܠܗ مباحة، ܡܢܝ ܒܥܝܬ ܗܘܐ ܐܫܘܪܝܐ، ܬܡܐ ܡܚܒܬ ܐܫܘܪܝܐ ܗܐ، ܬܐ ܥܒܘܪ ܓܘ ܒܝܬܝ ܘܡܐܟܠܢܝ ܘܡܫܬܢܝ ܘܦܬܚܢ ܬܪܥܢܐ ܕܐܘܛܚ̈ܐ ܟܠܗ ܩܐܠܝ، ܠܐ ܗܘܝܐ ܗܕܟܐ. ܐܪ̈ܡܢܝܐ، ܐܢܐ ܚܝܢ ܓܘ ܐܪ̈ܡܢܝܐ، ܒܪܝܢ ܓܘ ܐܪ̈ܡܢܝܐ ܓܘ ܚܕ منطقة ܫܡܗ برج حمود ܓܘ بيروت. ܐܪ̈ܡܢܝܐ ܠܐ ܒܥܝ ܗܘܐ ܠܢ ܩܕ ܝܠܦܚ ܗܘܐ ܠܫܢܐ ܐܪܡܢܝܐ ܩܕ ܠܐ ܚܒܛܚ ܗܘܐ ܒܝܗ. ܠܐ ܣܒܒ ܝܢܐ متعصبين وحاقدين، ܝܗܘܐ ܐܢܫ̈ܐ ܨܦܝܝ ܫܒܒ̈ܐ ܝܗܘܐ، ܒܣ ܠܐ ܒܥܝ ܩܕ ܥܒܪܚ ܓܘ ܚܝܘܬܝܗܝ. ܩܡܘܕܝ؟ ܣܒܒ ܦܪܝܩܐ ܝܢܐ ܚܝܫ ܡܢ ܦܪܡܢ̈ܐ، ܟܠ ܕܘܟܬܐ ܕܝܢܐ ܒܐܙܠܐ ܒܚܙܝܬܘܢ ܠܗ، ܟܐ ܦܝܫܐ ܠܥܘܕܠܐ ܐܚܢܢ ܬܡܚܢܐ، ܝܢܐ متعصبين ܘܝܢܐ متطرفين، ܒܣܡܐ ܓܢܝܗܝ، ܣܒܒ ܚܫ 600 ܝܢܐ ܦܪܝܩܐ ܡܢ إبادة جماعية، ܒܥܝ ܥܒܕܝ، ܒܥܝ ܒܢܝ ܓܢܝܗܝ. ܐܝܓܗ ܩܐ ܒܘܬ ܗܕܟܐ ܐܚܢܢ ܐܡܪܚ ܠܐ ܗܘܚ ܡܚܕܝܐ، ܠܐ ܝܠܗ ܣܢܝܩܬܐ ܗܘܚ ܡܚܕܝܐ، ܠܐ ܚܘܫ ܠܐ ܦܐ ܐܫܘܪܝܐ ܟܠ ܒܥܐ ܝܠܦ ܠܗ، ܐܝܢܐ ܠܐ ܟܠ ܕܝܠܦ ܠܫܢܐ ܐܫܘܪܝܐ ܦܝܫܠܗ ܐܫܘܪܝܐ، ܐܘܦ ܗܕܟܐ. ܐܝܢܐ عامل الزمن ܐܝܬܠܗ دور. ܝܥܢܝ ܐܢܐ ܐܢ ܝܕܥܢ ܓܢܝ، ܐܝܟ ܕܐܡܝܪܗ ܩܡ ܗܕܝܐ، ܐܢ ܝܕܥܢ ܓܢܝ ܐܙܠܢ ܥܒܕܢ شجرة العائلة، ܕܥܪܢ ܚܙܢ ܣܒܐ ܕܣܒܝ ܝܠܗ ܓܝܡ ܟܘܢܓ، ܟܝܢܝܐ. ܐܘܟܝ؟ ܕܥܪܢ ܒܚܝܪܢ ܬܫܥܝܬܐ ܕعائلة ܕܝܝ، تسلسل، ܒܚܙܢ ܒܪܘܢܐ ܐܬܝܐ ܝܠܗ ܠܗܟܪܝ، ܦܠܝܫܐ ܝܠܗ ܓܘ ܗܟܪܝ ܥܡ ܐܫܘܪ̈ܝܐ، ܘܚܝܐ ܝܠܗ ܚܝܘܬܐ ܐܫܘܪܝܬܐ، ܘܩܐ ܐܡܝ̈ܐ ܕܫܢ̈ܐ، ܘܚܕ ܦܪܩ ܠܗ ܐܚܪܢܐ ܦܝܫܠܗ من القومية الآشورية، ܐܘܦ ܐܢ ܗܘܐ أصل ܟܝܢܝܐ. ܐܝܓܗ ܐܘܐ ܥܪܒܝܐ ܕܝܠܗ ܐܕܝܘܡ ܝܘܡܐ، ܐܢ ܗܘܐ ܓܒܘܪܝ، ܐܢ ܗܘܐ ܠܡܝ، ܐܢ ܗܘܐ ܫܡܪܝ، ܐܢ ܗܘܐ ܟܘܡܐ ܕܗܘܐ، ܐܗܐ ܥܪܒܝܐ ܐܕܝܘܡ ܝܘܡܐ، ܚܫ ܒܥܐ ܐܡܝ̈ܐ ܕܫܢ̈ܐ ܚܝܐ ܓܘ ܐܫܘܪ̈ܝܐ، ܘܣܬܪ ܥܠܝܗܝ ܓܘ ܦܠܫܐ، ܦܠܫ ܥܡܝܗܝ ܕܩܘܠ ܥܠ ܕܐܘܡܬܐ ܐܫܘܪܝܬܐ ܘܐܝܐ. ܓܢܗ ܒܚܫܒܢ ܐܢ ܕܝܢܐ ܒܢܘܢ̈ܐ ܕܡܪܕܘܬܢ ܐܙܚ ܩܪܒܢܚ ܠܗ ܕܝܬܘܢ ܗܡܙܘܡܐ ܒܨܝ ܩܡ ܚܕܫܐ. ܐܢܝ ܩܪܒܢܚ ܠܗ، ܠܐ ܝܘܚ ܡܨܝܐ ܩܪܒܢܚ ܠܗ. ܐܝܓܗ ܒܥܝܚ ܡܝܬܚ ܐܢ ܕܝܢܐ 600 ܦܪܝܡܢ، ܗܡܙܘܡܢ تاريخ، ܠܐ ܝܘܢ ܗܡܙܘܡܐ عواطف. ܚܫ 600 ܕܝܢܐ ܦܪܝܡܢ، 80 ܫܢ̈ܐ ܝܥܢܝ. ܕܝܢܐ ܦܪܝܡܢ ܘܩܛܝܠܢ. ܬܐܬܘܢ ܐܕܝܘܡ ܥܒܕܢ ܠܗ ܣܒܒ ܐܡܝܪܗ ܐܢܐ ܝܘܢ ܐܫܘܪܝܐ، ܪܫܠܗ ܠܓܢܗ ܒܐܠܗܐ، ܚܙܐ ܠܗ ܚܘܠܡܐ ܘܩܘܕܡܐ ܒܚܙܐ ܚܕ ܚܘܠܡܐ ܐܚܪܢܐ. ܐܝܐ ܫܒܘܩ ܡܢ ܫܡܪ ܕܝܘܚ ܗܡܙܘܡܐ ܒܨܝ ܝܢܐ ܩܘܪܒܐ ܕ2 ܡܠܝܘܢ̈ܐ ܓܘ عراق. ܐܝܬܠܘܟ ܐܢܝ اللاميين ܕܝܢܐ بنو اللامي ܕܐܡܪܝܢܐ ܐܘܦ ܐܢܝ، ܝܥܢܝ ܐܢܝ ܝܢܐ من طي، من السعودية، ܘܕܝܢܐ من فتح الإسلامي، ܗܕܝܐ ܗܘܠܗ ܐܡܪܚ ܐܚܢܢ جيناتنا آشورية. يا أخي ܐܢܬ ܝܘܬ طائي من السعودية. ܐܘܐ تاريخ ܕܝܘܟ ܚܠܛܐ ܝܠܗ، ܠܝܬܠܘܟܘܢ أصلا، ܕܐܟܝ ܝܘܢ طائي؟ ܐܘܟܝ، طائي ܡܐܝܟܐ ܝܠܗ؟ ܐܡܪܐ ܗܝ من السعودية، ܒܣ ܐܢܬ ܡܐܝܟܐ ܠܐ ܝܕܥܬ ܩܕ ܐܢܐ ܝܘܢ من آشوريين ܓܘ عراق، ܦܝܫܠܢ مجبور ܦܝܫܚ ܡܫܠܡܢ̈ܐ. ܐܘܟܝ عزيزي، ܕܘܪ ܡܫܝܚܝܘܬܐ، ܐܢ ܝܠܗ ܗܕܟܐ، ܕܘܪ ܡܫܝܚܝܘܬܐ ܘܠܦ ܠܫܢܐ، ܘܬܒܘܪ ܓܘ ܓܒܐ ܕܝܢ ܘܪܒܐ ܒܫܝܢܐ ܐܬܬ. ܠܐ ܥܒܕܝ ܠܗ، ܦܪܩ ܠܗ. ܩܐ ܒܘܬ ܗܕܟܐ، ܒܣ ܡܝܩܪܐ ܐܫܘܪ. ܒܣ ܚܒܪܐ ܐܚܪܝܐ ܘܐܢܐ ܦܪܩܢ. ܐܡܪܚ ܩܕ ܐܫܘܪܝܘܬܐ ܠܐ ܝܠܗ محصورة بالمسيحية. ܐܝܢܐ ܩܕ ܗܘܬ ܐܫܘܪܝܐ ܘܡܨܬ ܦܠܚܬ ܩܐ ܐܫܘܪܝܐ ܘܩܐ ܟܠ ܐܘܡܬܐ ܕܒܥܝܬ، ܡܫܝܚܝܘܬܐ ܝܠܗ ܩܕܡ ܡܫܠܡܢܘܬܐ، ܣܒܒ ܡܫܠܡܢܘܬܐ ܒܓܢܗ ܝܠܗ أمة. ܐܢܝ بمفهوم ܕܝܗ الأمة الإسلامية، ܘܐܝܬܠܗ ܠܫܢܐ ܕܓܢܗ ܝܠܗ اللغة العربية، ܣܒܒ ܝܠܗ منزلة ܟܣܠܗ، ܐܚܪܢܐ منزلة ܝܠܗ، ܘܐܠܗܐ ܟܬܒ ܠܗ، ܐܝܬ ܗܘܐ ܠܗ ܚܕ ܩܠܡܐ ܟܬܒ ܠܗ ܒܠܫܢܐ ܥܪܒܝܐ. ܡܥܢܝܘܗ ܐܘܐ ܗܘܠܗ ܒܓܢܗ ܡܘܪܚܩܐ ܓܢܗ ܐܝܓܗ ܕܗܘܐ ܡܫܠܡܢܐ. ܩܕ ܡܨܐ ܗܘܐ ܐܫܘܪܝܐ، ܝܢ ܡܢ ܚܕܐ ܐܘܡܬܐ ܐܚܪܬܐ مجردة من انتماءات ܐܚܪ̈ܢܐ، ܩܕ ܗܘܐ ܐܘܡܬܢܝܐ ܨܦܝܐ، ܓܪܓ ܗܘܐ ܡܫܝܚܝܐ، ܝܢ ܠܐ ܗܘܐ ܐܘܦ ܡܫܝܚܝܐ، ܒܣ ܐܝܢܐ ܠܐ ܗܘܐ ܡܫܠܡܢܐ، ܣܒܒ مستحيل ܡܫܠܡܢܐ ܟܠ ܕܗܘܐ، ܒܠܟܐ ܐܘܢ ܗܘܐ ܝܠܝܦܐ مثقف، ܐܝܢܐ ܒܢܘܢ̈ܐ ܚܪܬܐ ܒܩܝܡܝ، ܐܢ ܒܥܝ ܦܠܚܝ على الإسلام ܕܘܙ، ܠܝܬ ܐܘܡܘܬ̈ܐ ܐܚܪ̈ܢܐ، إسلام ܕܘܙ ܐܘܐ ܝܠܗ ܕܘܙܘܬܐ ܝܥܢܝ، ܠܝܬ ܐܘܡܘܬ̈ܐ ܐܚܪ̈ܢܐ، ܝܠܗ ܐܚܟܝ أمة الإسلام. ܦܩܕ، ܒܣܝܡܐ ܪܒܐ. ܒܣܝܡܐ. ܠܐ، ܡܢܕܝ ܩܕܡܝܐ، ܠܐ ܟܠ ܚܕ ܐܢܫܐ ܡܫܠܡܢܐ ܝܠܗ ܡܗܘܡܢܐ ܘܒܓܘܓܐ 100% ܒܐܘܪܚܐ ܕܡܫܠܡܢܘܬܐ. ܟܡܐ ܝܢܐ ܡܢܗ ܗܕܟܐ، ܟܡܐ ܝܢܐ ܡܢܗ ܗܕܟܐ ܠܐ ܝܕܥܚ. ܗܪ ܐܝܟ ܕܓܘ ܡܫܝܚܝܘܬܐ. ܡܢܕܝ ܬܪܝ ܡܘܕܟܪܐ ܝܘܢ ܩܕ ܗܘ ܕܡܘܕܐ ܐܫܘܪܝܘܬܐ، ܐܬܘܪܝܘܬܐ، ܐܢ ܠܐ ܕܥܪ ܦܐܫ ܡܫܝܚܝܐ ܝܢ ܡܪܦܐ ܡܫܠܡܢܘܬܐ، ܐܢܐ ܠܐ ܡܣܙܓܪܢ ܡܢܗ ܩܕ ܚܕ ܦܪܨܘܦܐ ܕܝܠܗ ܩܝܡܐ ܡܢ ܙܥܘܪܘܬܐ ܓܘ ܒܝܬܐ ܘܐܗܐ ܡܢܕܝ ܡܘܪܐ ܓܘ ܡܘܚܐ ܕܝܗ، ܐܝܟ ܕܐܟܝ ܕܢܩܫܬ ܚܕ ܡܢܕܝ ܥܠ ܟܐܦܐ، ܕܐܟܝ ܕܒܘܬܐ ܥܠ ܟܐܦܐ، ܠܐ ܙܒܢܐ ܠܐ ܡܨܐ ܫܝܦ ܠܗ، ܪܒܐ ܪܒܐ ܒܨܘܪܐ. ܘܚܕ ܛܘܦܣܐ ܩܐ ܕܐܗܐ ܡܢܕܝ ܒܬ ܐܡܪܢܘܟ، ܐܢܝ ܩܘܪܕܝܐ ܕܓܘ ܬܘܪܟܝܐ، ܕܝܢܐ ܢܘܓ̈ܐ ܝܢ ܒܢܘܢ̈ܐ ܕܢܘܓ̈ܐ ܕܐܢܝ ܐܬܘܪ̈ܝܐ ܕܦܝܫܢܐ ܦܪܝܡܐ ܒܣܝܦܐ. ܐܕܝܘܡ ܝܘܡܐ ܚܕ ܡܢܝܢܐ ܡܢܝܗܝ ܠܐ ܝܕܥܢ ܐܢ ܕܝܢܐ ܡܐܝ̈ܐ ܝܢ ܐܠܦܝ̈ܐ ܡܘܕܘܝܐ ܝܢܐ ܒܐܬܘܪܝܘܬܐ، ܐܝܢܐ ܡܫܠܡܢ̈ܐ ܝܢܐ. ܘܐܝܬ ܚܕ ܦܬܐ ܓܘ Facebook ܕܝܢܐ ܒܩܪܝܐ ܠܗ ܓܢܝܗܝ ܐܬܘܪ̈ܝܐ ܡܫܠܡܢ̈ܐ، ܝܢ Muslim Assyrians. ܗܝܓܗ ܡܨܚ ܕܐܚܢܝ ܣܪܒܚ ܠܗ ܟܕ ܠܐ ܕܥܪܚ ܠܒܬܪܐ ܒ100 ܫܢ̈ܐ، ܡܘܕܝ ܕܐܡܪܐ ܒܙܒܢܐ ܕܝܢܐ ܡܫܠܡܢ̈ܐ، ܕܐܡܐ ܐܚܢܢ ܐܢ ܕܥܪܚ 100 ܫܢ̈ܐ ܠܒܬܪܐ، 105 ܫܢ̈ܐ، ܡܢ ܙܒܢܐ ܕܣܝܦܐ ܡܢ ܩܛܠܥܡܐ ܕ15، ܘܗܠ ܐܕܝܘܡ ܝܘܡܐ ܟܕ ܐܝܬܢ ܢܘܓ̈ܐ ܘܢܘܓ̈ܐ ܕܢܘܓ̈ܐ ܘܢܘܓ̈ܐ ܕܢܘܓ̈ܐ، ܕܐܢܝ ܐܬܘܪ̈ܝܐ ܕܦܝܫܢܐ ܦܪܝܡܐ، ܝܢ ܦܝܫܢ̈ܐ ܩܘܪ̈ܕܝܐ ܡܘܩܡ̈ܐ ܝܠ̈ܐ ܙܥܘܪ̈ܐ ܓܘ ܒܬܘ̈ܬܐ ܕܩܘܪ̈ܕܝܐ، ܝܥܢܝ ܐܒܗ̈ܬܝ، ܝܥܢܝ ܒܒܝ، ܝܥܢܝ ܝܡܝ، ܡܘܫܠܡ̈ܐ، ܒܣ ܝܕܥܝ ܓܢܝܗܝ ܐܬܘܪ̈ܝܐ. ܘܐܕܝܘܡ ܐܢ ܝܘܡܐ ܟܡܐ ܒܣܝܡܬܐ ܘܟܡܐ ܝܢܐ ܚܝܠܢ̈ܐ ܟܕ ܡܘܕܘܝܐ ܝܢܐ ܒܐܬܘܪܝܘܬܝܗܝ، ܘܐܝܬ ܪܒܐ ܙܕܘܥܬܐ ܩܐܠܝܗܝ ܟܕ ܩܘܪ̈ܕܝܐ، ܓܒ̈ܐ ܕܩܘܪ̈ܕܝܐ ܬܡܐ ܕܪܩܘܒܠ ܕܐܘܐ ܡܢܕܝ ܝܢܐ. ܝܥܢܝ ܪܒܐ ܡܢ ܕܐܢܝ ܦܪ̈ܨܘܦܐ ܛܫܘܐ ܝܢܐ ܡܘܕܘܝܐ ܒܘܬ ܐܬܘܪܝܘܬܐ، ܠܐ ܝܢܐ ܡܨܝܐ ܕܡܘܕܝ ܩܪܝܚܐܝܬ. ܗܝܓܗ ܡܘܕܝ ܒܕ ܐܡܪܬ ܩܐ ܕܐܗܐ ܡܢܕܝ؟ ܝܥܢܝ ܒܫܠܡܐ ܝܠܗ ܐܝܐ ܗܡܙܡܬܘܟ ܠܗܘ ܡܢܕܝ ܟܠܗ؟ ܠܐ، ܠܐ، 100 ܓܘ 100، ܠܐ، ܐܝܟ ܕܝܬ ܒܐܡܪܐ، ܐܢܐ ܩܕܡ ܚܕܟܡܐ ܗܡܙܡܝ ܒܘܬ عامل الزمن، 100 ܫܢ̈ܐ ܠܐ ܝܢܐ ܗܝܟ ܡܢܕܝ، ܝܥܢܝ ܐܘ ܕܝܠܗ ܩܕܡ 100 ܫܢ̈ܐ ܡܘܫܠܡܐ، ܗܕܝܐ ܒܝܕܥܝܐ ܓܢܗ ܘܐܡܪܐ ܐܢܐ ܒܥܝܢ ܕܥܪܢ ܐܫܘܪܝܘܬܝ، ܐܘܐ ܝܕܥܚ ܩܕ ܝܠܗ ܐܘܐ ܝܠܗ ܡܢ ܦܠܢ، ܐܝܟ ܕܐܢܝ ܐܝܬܢܐ نسب عشائري ܥܪܒܝܐ ܕܝܢܐ ܡܙܒܢ ܒܨܝܠܐ، ܐܘܦ ܐܚܢܢ ܐܝܬܠܢ نسب عشائري. ܐܝܟ ܕܝܘܚ ܒܝܕܥܝܐ ܐܘܐ ܝܠܗ ܡܢ ܦܠܢ ܡܬܐ، ܡܢ ܦܠܢ عشيرة، ܦܝܫܐ ܝܠܗ ܡܘܫܠܡܐ، ܘܗܕܝܐ ܒܥܝ ܕܥܪ ܘܝܠܗ ܡܪܘܚ ܬܫܥܝܬܐ ܕܓܢܗ، إنه ܐܢܐ يا أخي، ܗܘܢ ܫܩܝܠܐ ܢܢܝ ܣܒܝ ܘܥܒܝܕܐ ܝܠܗ ܗܕܟܐ ܗܕܟܐ ܘܝܠܗ ܒܝܕܥܝܐ. ܐܝܐ عامل الزمن لا يطبق ܥܠܗ. ܐܝܢܐ ܗܘ ܥܪܒܝܐ ܐܢܐ ܐܡܪܢ ܫܢܬܐ 600 ميلاديا ܐܬܝܐ ܝܠܗ، ܗܘ ܥܒܝܪܐ ܠܥܝܪܩ، ܓܒܘܪ ܘܙܘܒܝܕ ܘܫܡܪ، ܥܒܝܪܐ ܝܢܐ ܠܥܝܪܩ ܘܡܘܫܠܡܐ ܘܩܛܝܠܢ ܘܫܩܝܠܐ ܐܪܥܬܢ، ܘܩܕܡ 80 ܫܢ̈ܐ ܩܡ ܩܛܠܝ ܠܢ ܚܕܐ ܓܗܐ ܐܚܪܬܐ. ܐܕܝܘܡ ܐܝܬ ܚܕܟܡܐ ܓܘܢܩ̈ܐ ܡܢܝܗܝ ܪܒܐ ܐܢܫ̈ܐ ܨܦܝܝ ܝܢܐ، ܗܘܢܐ ܒܪܝܫܐ ܐܡܪܐ ܐܫܘܪܝܐ ܝܘܚ، ܥܙܝܙܝ ܐܝܬ شروط، ܠܐ ܝܠܗ ܐܢܐ ܐܝܢ ܐܡܪܐ. ܠܐ ܗܘܝܐ ܟܠ ܕܐܡܪ ܐܢܐ، ܝܥܢܝ ܗܘܚ ܐܡܪܐ ܥܪܒܝܐ ܕܥܝܪܩ ܝܢܐ ܐܫܘܪܝܐ ܡܘܫܠܡܐ. ܐܘܐ ܚܒܪܐ ܪܒܐ ܒܘܫ ܓܘܪܐ ܝܠܗ ܡܢ ܕܗܘ ܙܥܘܪܐ ܕܝܠܗ ܗܡܙܘܡܐ ܒܕܐܘܐ ܚܒܪܐ. ܐܝܓܗ ܕܐܡܪܚ ܥܪܒܝܐ ܕܥܝܪܩ ܝܢܐ ܐܫܘܪܝܐ، ܝܥܢܝ ܐܢܬ ܩܛܠ ܠܘܟ ܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܡܥܢܝܘ ܐܢܬ ܠܐ ܡܨܬ ܛܠܒܬ ܗܝܟ ܡܢܕܝ ܓܘ ܥܝܪܩ، ܣܒܒ ܗܘ ܠܗ ܒܚܟܡܘܟ ܐܫܘܪܝܐ. ܠܐ ܥܪܒܝܐ ܝܢܐ ܒܚܟܡܢ ܬܡܐ. ܐܫܘܪܝܐ ܝܢܐ ܒܚܟܡܢ، ܒܩܠܐ، ܡܘ ܒܥܝܬ ܐܚܪܢܐ؟ ܐܢܐ ܗܡܙܘܡܐ ܝܘܢ ܒܘܬ ܕܐܘܐ ܩܢܛܐ. ܐܝܢܐ ܐܢܝ ܡܣܟܢ̈ܐ ܕܝܬ ܗܡܙܘܡܐ ܒܨܝܬܝ ܝܢܐ، ܚܙܝܐ ܠܝ ܐܢܐ ܓܠܬܐ ܗܘܡܙܡ ܠܝ ܥܡ ܐܚܘܢܢ ܨܒܪܝ، ܒܚܫܒܐ ܝܘܢ ܐܘܢ ܨܒܪܝ ܥܬܡܢ ܥܒܝܕ ܠܗ contact ܥܡܗ، ܒܚܫܒܐ ܝܘܢ ܐܘ ܩܕܡܝܐ ܘܐܝܐ. ܪܒܐ ܨܦܝܝ ܐܢ ܗܘܝ ܗܕܟܐ ܘܓܪܓ ܠܐ ܫܒܩܚ عامل الزمن يطبق ܥܠܗ، ܝܥܢܝ ܓܪܓ ܓܠܕܘܬܐ ܡܛܚ ܥܠܗ، ܚܘܫ ܦܝܫܝ ܡܫܠܡܢ̈ܐ ܠܝܬ ܠܢ ܫܘܠܐ، ܐܘܐ خيار ܕܝܗ ܝܠܗ، ܒܠܟܐ ܚܕ ܦܐܫ ܒܘܕܝ، ܒܠܟܐ ܐܢܐ ܩܘܕܡܐ ܦܝܫܢ ܒܘܕܝ، ܘܚܕ ܠܝܬ ܠܗ ܫܘܠܐ ܒܝܝ. ܐܢܝ ܝܢܐ ܡܫܠܡܢ̈ܐ ܐܫܘܪ̈ܝܐ، okay، ܬܐܙܚ ܟܣܠܗ ܡܪܕܢ ܐܚܢܢ ܐܘܡܬܢܐܝܬ ܗܘܝ ܐܫܘܪ̈ܝܐ، ܘܪܒܐ ܒܫܝܢܐ ܩܡܘ ܠܐ، ܐܢܐ ܠܐ ܝܘܢ ܒܘܬ ܕܐܢܝ ܗܡܙܘܡܐ، ܠܐ، نهائيا. ܚܕ ܡܢܕܝ ܐܚܪܢܐ ܐܚܘܢܐ ܐܫܘܪ، ܗܠܒܬ ܐܡ ܕܝܦܘܕܐ ܝܠܗ ܝܢ ܚܠܛܐ ܝܠܗ ܕܐܡܪܚ ܟܠܗ ܐܬܘܪ̈ܝܐ ܕܥܝܪܩ ܝܢܐ، ܟܠܗ ܥܪܒܝܐ ܕܥܝܪܩ ܝܢܐ ܐܬܘܪ̈ܝܐ. ܠܐ، ܗܘ ܡܢܕܝ ܠܐ ܝܠܗ ܐܟܐ ܡܘܕܡܪܐ، ܘܠܐ ܝܠܗ ܡܬܗܘܝܢܬܐ. ܐܝܢܐ ܡܢܕܪܫ، ܐܢ ܚܝܪܚ ܐܕܝܘܡ ܠܐܬܪ̈ܘܬܐ ܕܥܪ̈ܒܝܐ ܕܝܢܐ ܡܢ ܐܘܩܝܢܘܣ ܠܒܪܩܩܐ، ܡܢ ܐܘܩܝܢܘܣ محيط ܠܒܪܩܩܐ ܦܪܣܝܐ. ܐܢܝ ܠܐ ܝܢܐ ܟܠܗ ܦܠܝܛܐ ܡܢ ܐܬܪܐ ܕسعودية، ܟܕ ܥܪ̈ܒܝܐ ܫܩܠ ܠܗ ܟܠ ܐܬܪܐ ܒܐܬܪܐ، ܐܝܡܢ ܩܡ ܡܘܬܒܢܐ ܚܝܠܐ ܐܢܫ̈ܐ ܕܥܒܪܝ ܓܘ ܡܫܠܡܢܘܬܐ، ܐܝ ܒܐܘܪܚܐ ܕܡܫܠܡܢܘܬܐ ܝܗܘܐ. ܗܕܟ ܐܢܫ̈ܐ ܕܟܠ ܐܬܪܐ ܡܘܫܠܡ ܠܗܝ ܘܡܢ ܕ ܙܒܢܐ ܠܦܢܐ ܠܫܢܐ ܥܪܒܝܐ، ܣܒܒ ܠܫܢܐ ܥܪܒܝܐ ܝܠܗ ܠܫܢܐ ܕܬܘܕܝܬܐ ܡܫܠܡܢܬܐ. ܘܦܝܫ ܠܗ ܡܘܦܠܚܐ ܚܝܠܐ ܐܠܝܗܝ ܕܡܢܫܝ ܠܗ ܠܫܢܐ ܫܪܫܝܐ، ܠܫܢܐ ܕܓܢܗ ܐܨܠܝܐ، ܘܡܘܪܝܐ ܡܪܕܘܬܐ ܥܪܒܝܬܐ ܓܘܗ. ܩܐ ܛܘܦܣܐ ܠܐ ܡܨܚ ܕܐܡܪܚ ܩܕ ܡܨܪ̈ܝܐ ܝܢܐ ܥܪ̈ܒܝܐ، ܝܢ ܡܪܘܟܘ، ܝܢ ܐܘ ܐܚܪܢܐ، ܘܗܕܟ ܝܠܗ ܐܦ ܓܘ ܥܝܪܩ ܘܐܦ ܓܘ ܣܘܪܝܐ. ܐܝܬ ܗܘܐ ܥܡ̈ܐ ܫܪܫܝ̈ܐ ܫܩܝܠܐ ܝܢܐ ܡܫܠܡܢܘܬܐ ܘܫܩܝܠܐ ܝܢܐ ܡܪܕܘܬܐ ܡܫܠܡܢܬܐ. ܘܗܪ ܗܕܟ ܐܝܬ ܓܘܝܗܝ ܪܚܐ ܣܗܡܐ ܪܒܐ ܓܘܪܐ ܕܗܘܐ ܐܬܘܪ̈ܝܐ ܕܦܝܫ ܠܗ ܡܘܫܠܡܐ، ܐܢ ܗܘܐ ܒܚܝܠܐ ܕܣܝܦܐ، ܝܢ ܒܚܝܠܐ ܕܙܘܙܐ، ܝܢ ܒܚܝܠܐ ܕܝܗܒܝܢܐ ܚܕ ܫܘܠܐ، ܝܢ ܚܕ ܫܡܐ، ܝܢ ܡܓܕ ܗܘܐ ܠܗ، ܐܝܡܢ ܕܐܬܘܪ̈ܝܐ ܫܩܠ ܠܗ ܩܬܘܠܝܩܝܘܬܐ. ܐܢܐ ܗܡܘܢܐ ܝܘܢ ܒܨܘܪܐ ܪܒܐ ܝܢܐ ܐܬܘܪ̈ܝܐ ܕܩܒܠ ܗܘܐ ܠܗ ܩܬܘܠܝܩܝܘܬܐ ܒܪܙܝܐ ܕܓܢܝܗܝ. ܦܝܫ ܠܗ ܛܠܝܡܐ، ܦܝܫ ܠܗ ܚܕܟܡܐ ܒܙܘܙ̈ܐ ܙܒܝܢܐ، ܚܕܟܡܐ ܒܚܝܠܐ، ܐܢܝ ܡܫܕܪ̈ܐ ܡܓܕ ܝܕܥܚ، ܝܘܪܘܦܢܝܐ، ܗܘܝ ܗܘܐ ܙܘܙ̈ܐ ܩܐ ܩܘܪܕܝܐ ܩܕ ܡܚܝ ܗܘܐ ܠܡܬܘ̈ܬܐ ܕܐܬܘܪ̈ܝܐ ܩܕ ܐܬܝ ܗܘܐ ܐܢܝ ܡܫܕܪ̈ܐ ܩܕ ܡܚܙܝ ܗܘܐ إنه ܐܢܝ ܝܢܐ ܦܘܨܐ ܠܗ ܠܐܬܘܪ̈ܝܐ ܡܢ ܩܘܪܕܝܐ ܩܕ ܐܬܘܪ̈ܝܐ ܒܢܛܢܐ ܡܢܬܐ ܡܢܝܗܝ ܘܬܒܥ ܐܠܝܗܝ. ܐܢܝ ܡܢܕܝܢ̈ܐ ܗܘܝܐ ܝܢܐ. ܘܗܕܟܐ ܒܚܙܝܐ ܝܘܚ ܒܗܘܝܐ ܝܠܗ، ܘܗܕܟܐ ܐܘܐ ܡܢܕܝ ܡܘܪܚܩ ܠܗ ܐܬܘܪ̈ܝܐ ܡܢ ܚܕܕܐ، ܒܥܝܐ ܐܘܪܚܐ ܕܬܘܕܝܬܐ، ܗܪ ܡܐܝܟ ܕܗܘܐ ܠܗ ܕܡܫܠܡܢܘܬܐ ܬܘܕܝܬܐ، ܗܕܟ ܗܘܐ ܠܗ ܡܘܬܒܢܐ ܡܪܕܘܬܐ ܐܠܝܗܝ. ܡܢ ܗܕܟ ܐܢܐ ܦܪܨܘܦܐܝܬ ܪܒܐ ܒܚܕܝܐ ܝܘܢ، ܒܣ ܗܠܒܬ ܓܪܓ ܗܘܚ ܙܗܝܪ̈ܐ ܘܝܕܥܚ ܘܓܒܢ ܦܘܠܝܛܝܩܝ̈ܐ ܕܗܘܝ ܫܩܠܝ ܡܢ ܕܐܢܝ ܐܢܫ̈ܐ ܕܝܢܐ ܪ̈ܥܝܫܐ ܘܦܠܚܐ ܩܐ ܐܘܪܚܐ، ܩܐ ܐܘܡܬܐ ܐܬܘܪܝܬܐ. ܐܝܢܐ ܗܘܝ ܙܗܝܪ̈ܐ ܘܡܦܠܚܝ ܗܘܢܐ ܐܝܡܢ ܕܝܢܐ ܦܠܚܐ ܡܢܝܗܝ ܕܠܐ ܦܝܫܚ ܥܘܠܕܝܐ. ܐܢܐ ܐܗܐ ܝܠܗ ܢܝܫܝ ܡܢ ܕܐܗܐ ܦܘܢܝܐ. ܐܢܐ ܐܡܪܢ ܗܘܐ ܚܫܐ ܐܕܝܐ ܠܐ ܝܠܗ ܥܕܢܐ. ܐܝ، ܟܠ، ܝܥܢܝ، بشكل عام ܝܠܗ ܟܠ ܐܘܡܬܐ، ܐܘܦ ܓܪܡܢܝܐ ܡܘܢܬܐ ܝܠܗ ܐܢܫ̈ܐ ܐܬܝ ܐܡܪܝ ܐܢܐ ܝܘܢ ܓܪܡܢܝܐ ܦܝܫ، ܐܝܢܐ ܓܪܡܢܝܐ ܠܐ ܙܕܥ ܠܓܢܗ. ܐܚܢܢ ܐܕܝܘܡ ܝܘܡ ܕܘܚ ܒܛܠܩܐ. ܐܝܓܗ ܥܒܪܚ عناصر ܚܕܬܐ ܡܥܒܪܬܢ ܓܘ ܚܕ ܦܓܪܐ ܡܪܝܥܐ، ܡܪܝܥܐ ܒܬܚܡܢܬܐ ܘܡܪܝܥܐ ܒديموغرافيا ܘܡܪܝܥܐ بطائفية. ܬܐ ܬܛܘܪ ܕܚܕ عنصر ܚܕܬܐ ܡܬܬ ܠܗ ܬܡܐ ܒܚܫܒܢ ܝܠܗ خطر ܐܝܐ. ܐܢܐ ܐܡܪܢ ܒܝܬܢ ܒܢܚ ܠܗ ܘܗܝ ܥܕܢܐ ܟܠ ܕܒܥܐ ܐܬܐ وفقا لشروط الانتماء القومي الآشوري، ألف أهلا وسهلا. طبعا ܐܢܐ ܗܡܙܘܡܐ ܚܕ ܡܢܕܝ، ܝܥܢܝ، ܠܐ ܗܘܐ، ܒܣ ܐܢܐ ܐܡܪܢ أصولا، ܝܥܢܝ، ܒܘܫ مطمئنة ܩܐܠܢ ܝܠܗ ܐܝܐ. ܥܪܒܝܐ ܦܩܕ ܠܘܟ ܐܡܪܘܟ ܩܕ ܡܨܪܝܐ ܠܐ ܝܢܐ ܥܪܒܝܐ، ܠܐ، ܡܨܪܝܐ ܬܘܗܡܢܐܝܬ ܠܐ ܝܢܐ ܥܪܒܝܐ، ܣܒܒ ܠܝܬ ܬܘܗܡܐ ܥܪܒܝܐ أصلا. ܐܝܢܐ ܐܘܡܬܢܐܝܬ ܡܨܪܝܐ ܝܢܐ ܥܪܒܝܐ 100 ܓܘ 100. ܩܡܘܕܝ؟ ܣܒܒ ܐܕܝܘܡ ܝܘܡܐ ܝܠܗ ثقافة ܕܝܗ، ܐܕܝܘܡ ܝܘܡܐ ثقافة عربية، ܚܝܘܬܐ ܝܠܗ ܚܝܘܬܐ ܥܪܒܝܬܐ، ܗܡܙܘܡܐ ܝܢܐ ܠܫܢܐ ܥܪܒܝܐ، ܘܦܪܩ ܠܗ ܦܝܫܐ ܝܢܐ ܐܘܡܬܢܐܝܬ ܥܪܒܝܐ. ܘܐܚܢܢ ܐܝܬܠܢ ܪܒܐ ܐܢܫ̈ܐ ܦܝܫܐ ܝܢܐ ܐܘܡܬܢܐܝܬ ܥܪܒܝܐ، ܗܕܝܐ، ܚܙܬ ܐܢ ܐܙܠܬ ܓܘ ܦܚܠܬܐ، ܝܥܢܝ ܠܐ ܝܘܢ ܥܒܕܐ ܚܕ ܡܢܕܝ ܝܠܗ تعصب ܝܢ ܡܢܕܝ، ܐܝܬܠܢ ܚܕ ܣܗܡܐ ܓܘ ܡܘܨܠ ܝܢܐ ܡܫܝܚܝ̈ܐ، ܝܢܐ ܐܫܘܪ̈ܝܐ ܡܢ ܥܕܬܐ ܕܝܢ. ܐܘܟܝ؟ ܗܪ ܗܘ ܒܓܢܗ ܒܬ ܐܡܪ ܝܐ ܐܚܝ ܐܢܐ ܥܪܒܝܐ ܝܘܢ، ܚܠܝܠܐ ܒܚܝܠܐ. ܐܢܐ ܥܪܒܝܐ ܝܘܢ ܡܢ ܬܟܪܝܬ، ܐܬܝܐ ܦܠܢ ܫܢܬܐ ܥܠܝܐ، ܐܝܢܐ ܡܫܝܚܝܐ. ܕܝܠܘܟ؟ ܦܪܩ ܠܗ، ܗܘ ܠܐ ܐܡܪܐ ܒܘܬ ܓܢܗ ܥܪܒܝܐ ܣܒܒ ܐܢܝ 100 ܫܢ̈ܐ ܗܘܐ ܠܗ، ܐܘܦ ܐܢܝ ܝܠܗ ܡܫܝܚܝܐ، ܐܢܐ ܟܣܠܝ ܥܪܒܝܐ ܝܠܗ ܐܘܐ. ܒܣ ܐܘ ܕܝܠܗ ܬܡܠ ܦܝܫܐ ܟܬܘܠܝܟ، ܘܣܒܒ ܥܕܬܐ ܕܡܕܢܚܐ ܐܡܪܐ قومية آشورية، ܐܚܢܢ ܝܘܚ، ܒܥܝܬ ܐܡܪܝ ܐܚܢܢ ܝܘܚ ܟܠܕܝ̈ܐ، ܐܝܢܐ ܐܚܢܢ ܝܘܚ ܐܡܝܪܐ ܐܚܢܢ ܝܘܚ قومية كلدانية، ܐܢܝ ܒܬ ܐܡܪܝ ܐܚܢܢ ܝܘܚ آشوريين قارقيا. ܕܝܠܘܟ؟ ܩܐ ܒܘܬ ܗܕܟܐ ܝܠܗ ܚܕ مزحة ܐܢܐ ܟܣܠܝ. ܠܝܬ ܚܕ ܡܢܕܝ ܫܡܗ ܐܘܡܬܐ ܟܠܕܝܬܐ، ܝܠܗ ܚܕ ܡܢܕܝ ܐܚܢܢ ܦܘܠܝܛܝܩܝ̈ܐ ܕܝܢ ܥܒܕܢܐ ܚܕ ܡܢܕܝ ܫܡܗ ܐܘܡܬܐ ܟܠܕܝܬܐ، ܐܘܡܬܢܝܘܬܐ ܟܠܕܝܬܐ، ܩܡ ܥܒܕܝ ܠܗ ܦܘܠܝܛܝܩܝ̈ܐ ܐܫܘܪ̈ܝܐ، ܕܝܢܐ ܦܠܚܐ ܓܘ ܚܘܬ ܓܒ̈ܐ ܡܘܬܒܐ ܝܢܐ ܫܡܐ ܐܫܘܪܝܐ ܠܓܢܗ. ܘܩܐ ܒܘܬ ܣܘܪܝܢ ܠܐ ܒܥܝܢ، ܝܥܢܝ، ܡܢ ܠܘ ܐܢ ܪܒܐ معقد ܝܠܗ، ܒܘܫ ܝܠܗ معقد ܡܢ ܩܨܬ ܕܥܪܒܝܐ ܕܘܙܘܬܐ. ܝܥܢܝ ܩܨܬ ܕܣܘܪܝܢ ܗܕܝܐ ܐܝܬܠܢ ܬܠܬܐ ܣܗܡܐ ܡܢ ܣܘܪܝܢ، ܐܝܬܠܘܟ ܣܘܪܝܢ ܝܢܐ قوميين آشوريين، ܐܝܬܠܘܟ ܣܘܪܝܢ ܝܢܐ قومجيين آراميين، ܘܐܝܬܠܘܟ ܣܘܪܝܢ ܝܢܐ قومجيين سريان. ܝܥܢܝ ܗܘܠܗ ܚܕ ܡܢܕܝ ܚܕܬܐ ܓܘ ܣܘܪܝܢ ܦܠܝܛܐ ܝܠܗ الشعب السرياني والقومية السريانية. ܐܢܝ ܝܢܐ ܕܩܘܠ ܕܐܪܡܝ̈ܐ، ܘܩܠܢ ܝܬ ܐܡܪܝ ܐܚܬܘܢ متعصبين، ܓܪܓ ܩܒܠܚ ܟܠ ܫܡܢ̈ܐ، ܝܘܚ ܣܘܪܝܢ، ܝܘܚ ܐܫܘܪܝܢ، ܠܝܬ ܠܗ ܒܠܐ. ܝܥܢܝ ܐܕܝܐ ܐܝܐ ܚܕ ܙܡܪܬܐ ܚܕܬܐ ܒܘܬ ܝܠܗ ܩܡ ܦܠܛ ܠܗ ܦܛܪܝܪܟܐ ܚܕܬܐ ܐܝܐ. المهم ܠܐ ܝܠܗ ܚܕ ܡܢܕܝ، ܠܐ ܒܥܝܢ ܥܒܪܢ ܓܘ ܕܐܘܐ ܡܠܘܐܐ ܒܘܫ ܨܦܝܝ، ܝܥܢܝ ܩܕ ܠܐ ܚܘܙܘܟܘܢ ܫܩܠܚ ܠܗ ܠܚܕ ܐܘܢܐ ܐܚܪܢܐ. ܐܢܐ ܕܘܙܘܬܐ ܐܝܐ ܝܠܗ، ܡܝܩܪܐ ܣܡܝܪ. ܐܢܐ ܠܐ ܝܘܢ، ܝܥܢܝ، ܠܐ ܝܗܒܢ شهادات بالآشورية، ܡܢܝ ܝܠܗ ܐܫܘܪܝܐ، ܡܢܝ ܠܐ ܝܠܗ ܐܫܘܪܝܐ. ܐܝܢܐ ܐܝܬ ܚܕ ܡܢܕܝ علمي. ܝܥܢܝ ܐܝܓܗ ܕܐܡܪܚ ܦܠܢ ܠܐ ܝܠܗ ܦܠܚܐ ܩܐ ܐܘܡܬܐ ܐܫܘܪܝܬܐ ܙܘܒܢܐ ܓܢܗ، ܐܘܐ ܠܐ ܝܠܗ ܐܫܘܪܝܐ. ܠܐ، ܐܘܐ ܝܠܗ ܐܫܘܪܝܐ ܙܘܒܢܐ ܓܢܗ، ܐܝܢܐ ܝܠܗ ܐܫܘܪܝܐ. ܝܥܢܝ ܠܝܬ ܠܢ، ܠܐ ܥܒܕܚ تعريف عاطفي ܩܐ ܐܫܘܪܝܐ، ܥܒܕܚ ܠܗ تعريف علمي. ܐܝܬܠܘܟ ܐܫܘܪܝܐ ܕܓܠܐ ܡܐܟ ܟܠ ܐܡܘܬ̈ܐ، ܘܐܝܬܠܘܟ ܐܫܘܪܝܐ ܫܪܝܪܐ، ܘܐܝܬܠܘܟ ܐܫܘܪܝܐ ܡܗܘܡܢܐ، ܘܐܫܘܪܝܐ ܝܠܝܦܐ، ܘܐܫܘܪܝܐ ܣܟܠܐ. ܐܢܝ ܟܠܗ ܗܘܚ ܒܚܙܝܐ ܒܕܐܗܐ ܩܛܪܐ ܐܕܝܘܡ ܕܝܘܚ ܗܡܙܘܡܐ ܒܣܗ. ܟܠܗ ܗܘܢܐ ܚܒܝܛܐ ܒܕܐܗܐ ܩܛܪܐ. ܟܠܗ ܒܚܙܝܬ ܠܢ ܟܠ ܝܘܡ ܒܝܕܥܝ ܩܡܘ ܒܚܙܝܬ ܠܢ ܓܘ ܚܝܘܬܐ ܝܘܡܝܬܐ. ܐܘܟܝ؟ ܒܣ ܐܢܝ ܟܠܗ ܝܢܐ ܐܫܘܪܝܐ، ܠܐ ܡܨܢ ܐܕܝܘܡ ܚܙܢ ܚܕ ܗܘܠܗ ܦܠܚܐ ܡܢ KDP ܘܛܥܝܢܐ ܟܟܐ ܕܩܘܪܕܝܐ. وبالعكس ܐܢܐ ܡܨܢ ܐܡܪܢ ܠܘܟ ܫܡܢ̈ܐ ܕܚܕܟܡܐ ܓܘ ܓܒܐ ܕKDP ܒܘܫ ܝܢܐ ܐܘܡܬܢܝ̈ܐ ܐܫܘܪܝܐ ܡܢ ܚܕܟܡܐ ܓܒܝ̈ܐ ܕܝܢܐ ܬܚܘܬ ܫܡܐ ܐܫܘܪܝܐ. ܥܒܝܪܐ ܝܢܐ ܓܘ KDP ܩܕ ܣܬܪܝ ܠܓܢܝܗܝ، ܣܬܪܝ ܠܒܬܘܬܝܗܝ، ܣܬܪܝ ܠܡܬܘܬܝܗܝ، ܘܝܢܐ مجبور ܥܒܪܝ. ܐܝܢܐ ܐܝܬܠܘܟ ܐܢܫ̈ܐ ارتماء ܥܒܝܕܐ ܝܢܐ ܓܘ ܐܚܕܢܐ ܕKDP ܕܠܐ ܥܒܪܝ ܓܘ KDP. ܐܘ ܟܠܢ ܒܚܙܝܐ ܝܘܚ ܐܘܐ ܡܢܕܝ ܡܢ ܚܣܡܐ ܚܕܟܡܐ ܐܢܫ̈ܐ ܪܫܢܐ ܒ2003. ܐܝܢܐ ܐܢܐ ܚܙܝܐ ܝܘܢ ܡܢ ܩܕܡܬܐ. ܗܝܓܗ ܐܚܢܢ ܠܐ ܥܒܕܚ تعريف الآشورية واللا آشورية ܒܚܕ شكل ܝܠܗ حكم. ܝܥܢܝ ܚܕܟܡܐ ܚܕ ܐܢܫ̈ܐ. ܣܒܒ ܐܢܐ ܠܐܟܐ ܠܐ ܝܘܢ ܒܚܟܡܐ، ܐܢܐ ܐܬܐ ܠܝ ܩܪܘܟ ܡܪܝ تاريخ، قبائل الزبيد ܝܢܐ جبور ܘܝܢܐ ܐܢܝ ܕܡܘܕܟܪܐ ܠܝ ܟܠܗ، ܐܢܝ ܝܢܐ قبائل الزبيد، زبيدية ܐܡܝܪܝ ܩܐܠܘܟ ܬܫܥܝܬܐ ܡܐܝܟܐ ܝܠܗ ܐܬܝܬܐ. ܐܢ ܐܗܐ ܡܢܕܝ ܦܐܫ ܐܡܝܪܐ ܩܐ ܚܕ ܥܪܒܝܐ، ܐܢܐ ܒܥܝܢ ܥܒܕܢ ܚܕ ܡܢܕܝ ܡܬܪܓܡ ܒܠܫܢܐ ܥܪܒܝܐ video ܗܡܙܡܢ ܠܗ، ܐܚܪܢܐ ܐܡܪܝ ܩܕ ܐܫܘܪܝܐ ܒܘܫ ܝܥܢܝ ܩܐ موقع آشوري. ܚܘܫ ܐܡܪܝ ܠܗ ܩܐ ܥܪܒܝܐ، ܓܘܘܒܝ ܠܝ ܥܪܒܝܐ، ܚܙܚ ܐܝܟܐ ܒܥܝ ܐܩܝܡ ܠܗ ܐܝܐ ܩܨܬ. ܣܒܒ ܦܠܓܐ ܕܥܝܪܩ ܝܢܐ زبيديين. 8 ܡܠܝܘܢ ܡܢܝܗܝ ܝܢܐ ܓܒܘܪ، ܓܒܘܪ ܝܠܗ ܚܕ قسم ܡܢ زبيد. ܗܘ ܦܠܓܐ ܐܚܪܢܐ ܝܠܗ ܡܢ زبيد، ܒܥܝ ܠܐ ܒܥܝ. ܟܠܗ ܝܢܐ قبائل زبيد. ܐܬܝܐ ܝܢܐ بمعركة القادسية ܘܡܘܫܠܡܐ ܝܢܐ ܦܠܓܐ ܕܥܝܪܩ، ܫܘܚܠܦܐ ܝܢܐ ܡܪܕܘܬܐ ܕܥܝܪܩ ܟܠܗ. ܐܓܐ ܐܚܢܢ ܗܕܝܐ ܒܥܝܚ ܫܚܠܦܚ ܡܪܕܘܬܐ ܕزبيديين؟ ܝܢ ܐܘܐ زبيدي ܐܫܘܪܝܐ ܝܠܗ، ܐܘܐ زبيدي ܠܐ ܝܠܗ ܐܫܘܪܝܐ، ܠܐ ܗܘܝܐ. ܟܠܗ ܝܢܐ ܚܕ. ܝܐ ܟܠܗ ܐܫܘܪܝܐ ܝܢܐ، ܘܚܫ ܚܟܡܝ ܠܢ ܘܫܠܡܚ ܩܐܠܝܗܝ ܘܫܬܩܚ ܐܚܪܢܐ ܠܝܬ ܠܢ قضية، ܝܢ ܐܘܦ ܚܕ ܡܢܝܗܝ ܠܐ ܝܠܗ ܐܫܘܪܝܐ ܘܐܙܠܚ ܒܐܫܘܪܝܘܬܢ ܐܚܢܢ. ܝܥܢܝ ܐܚܢܢ ܝܕܥܬ ܩܡܘܕܝ ܥܒܕܚ ܗܕܟܐ؟ ܣܒܒ ܒܚܙܝܐ ܝܘܚ ܝܠܗ عدم ثقة بالنفس. ܒܚܙܝܐ ܝܘܚ ܓܢܢ ܙܒܘܢ̈ܐ ܪܒܐ ܘܒܥܝܚ ܡܢܝܢܐ، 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 ܟܠ ܕܐܬܐ ما هب ودب. ܡܬܘ ܟܣܠܘܟ، ܡܬܘ ܟܣܠܘܟ، ܟܦܫ ܢܐ ܟܣܠܘܟ ܗܕܟܐ، ܘܚܪܬܐ ܒܚܙܝ ܟܘ ܡܢܕܝ ܠܐ ܥܒܕܝ ܠܘܟ ܐܢܝ. ܠܐ، بالعكس، ܐܢܐ ܠܐ ܒܥܝܢ ܐܘܦ ܚܕ ܚܒܛ ܒܝܝ ܗܕܝܐ. ܐܢܐ ܗܪ ܥܒܕ ܠܝ ܓܢܝ، ܒܢܝ ܠܝ ܓܢܝ، ܗܝ ܥܕܢܐ ܚܕ ܒܬܪ ܕܗܘ ܐܚܪܢܐ ܬܡܢܝ ܛܠܚ ܚܕ، ܩܡܘܕܝ ܝܘܬ ܐܫܘܪܝܐ؟ ܒܣ ܒܩܢ ܗܘܐ ܒܘܩܪܐ. ܐܚܘܢܝ ܐܫܘܪ، ܗܕܝܐ ܠܐ ܝܘܚ ܒܐܡܪܐ ܟܠܗ ܥܫܝܪܬ، ܝܢ ܟܠܗ ܥܡܐ، ܐܚܢܢ ܒܐܡܪܘܟ ܡܫܘܪܐ ܠܗ ܦܪܨܘܦܐ. ܗܪ ܐܝܟ ܕܝܠܗ ܐܝܬܠܢ ܬܪܝ ܐܚܘܢܘ̈ܬܐ، ܚܕ ܒܩܪܐ ܠܗ ܓܢܗ ܐܬܘܪܝܐ ܘܚܕ ܒܩܪܐ ܠܗ ܓܢܗ ܐܪܡܝܐ. ܐܚܘܢܘ̈ܬܐ ܬܪܝ، ܚܕ ܒܩܪܐ ܠܗ ܓܢܗ ܟܠܕܝܐ ܘܚܕ ܒܩܪܐ ܠܗ ܓܢܗ ܐܬܘܪܝܐ. ܐܘ ܕܝܠܗ ܐܬܘܪܝܐ ܘܡܘܕܘܝܐ ܝܠܗ ܒܐܬܘܪܝܘܬܐ ܕܝܠܗ ܩܪܐ ܠܗ ܓܢܗ. ܕܝܠܗ ܒܩܪܐ ܠܗ ܓܢܗ ܟܠܕܝܐ ܝܢ ܐܪܡܝܐ، ܐܦܢ ܕܝܢܐ ܐܬܘܪ̈ܝܐ ܠܐ ܝܢܐ ܡܘܕܘܝܐ ܒܐܘܡܬܢܝܘܬܝܗܝ، ܡܥܢܝܐ ܡܘܕܝ ܕܟܪܝ ܠܗ ܡܨܡܬ ܚܝܠܐ ܠܐ ܡܥܢܝܐ ܠܐ ܝܢܐ ܐܬܘܪ̈ܝܐ. ܐܢ ܠܐ ܒܥܝ، ܒܥܝܚ ܘܠܐ ܒܥܝܚ ܠܐ ܝܢܐ ܐܬܘܪ̈ܝܐ، ܒܬܪ ܕܝܢܐ ܠܐ ܝܢܐ ܩܒܠ ܠܗ ܓܢܗ ܐܬܘܪ̈ܝܐ. ܐܝܢܐ ܐܢ ܐܝܬ ܦܪ̈ܨܘܦܐ ܥܪ̈ܒܝܐ ܕܝܢܐ ܡܘܕܘܝܐ ܒܐܬܘܪܝܘܬܐ ܘܦܠܚܐ ܒܐܘܪܚܐ ܕܓܢܗ ܘܒܡܨܝܬܝܗܝ ܩܐ ܐܬܘܪܝܘܬܐ، ܩܡܘ ܝܥܢܝ ܒܣܪܒܚ ܠܗ ܕܐܡܪܚ ܠܐ ܠܘܬܘܢ ܐܬܘܪ̈ܝܐ؟ ܘܝܬܢ ܐܢܐ ܕܘܙܘܬܐ ܒܪܐܝܝ ܗܐ، ܬܡܐ ܐܚܢܢ ܐܚܬܘܢ ܠܐ ܝܬܘܢ ܐܫܘܪ̈ܝܐ، ܒܥܝܬܘܢ ܦܠܚܝܬܘܢ ܐܘܦ ܐܚܢܢ ܦܠܚܚ ܩܬܘܟܘܢ، ܝܬܘܢ ܥܙܝܙ ܕܠܒܢ ܘܟܠ ܡܢܕܝ، ܒܣ ܐܢܐ ܐܡܪܢ، ܐܢܐ ܕܘܢ ܒܩܘܪܐ ܚܕ ܒܘܩܪܐ ܪܒܐ ܦܫܝܛܐ. ܚܕ ܝܠܗ زبيدي، ܗܘ ܝܠܗ ܒܐܡܪܐ ܐܢܐ ܝܘܢ ܐܫܘܪܝܐ ܘܦܠܚܐ ܩܐ ܐܫܘܪ̈ܝܐ. ܗܐ؟ طيب، ܕܐܟܝ ܬܡܪܢ ܠܗ ܐܫܘܪܝܐ؟ ܝܥܢܝ ܝܢ ܐܘܢ ܗܘ ܝܠܗ ܒܓܚܟܐ ܒܝܝ، ܝܢ ܐܢܐ ܒܓܚܟܢ ܒܝܗ ܘܒܓܚܟܢ ܒܓܢܝ. ܠܐ ܝܠܗ زبيدي. ܪܩܠܐ، زبيدي ܝܥܢܝ حجازي. ܚܕ ܟܢܝܐ ܕܝܗ فلان السعودي. ܬܐ ܬܚܬ ܠܗ ܐܬܘܪܝܐ ܣܒܒ ܐܡܪܐ ܝܠܗ ܐܢܐ ܝܘܢ ܐܬܘܪܝܐ؟ ܠܐ ܒܥܝܬ ܟܝܠܐ ܫܪܫܐ ܕܝܘܟ. ܩܐ ܛܘܦܣܐ ܕܝܠܗ ܚܝܢܐ ܕܡܘܨܠ ܝܢ ܕܫܬܐ ܕܢܝܢܘܐ، ܐܦܢ ܕܝܠܗ ܫܪܫܐ ܕܝܗ سعودي، ܡܚܕ ܡܕܟܪܘܢ ܩܕܡ ܥܕܢܐ، ܐܘܡܬܢܝܘܬܐ ܠܐ ܝܠܗ DNA. ܗܐ، ܕܘܙ. ܗܐ، ܒܣ ܗܘ ܒܚܝܐ ܝܠܗ ܬܡܐ، ܐܦܢ ܕܝܢܐ ܥܒܝܪܐ 100 ܫܢ̈ܐ، ܗܘ ܠܐ ܝܠܗ سعودي، ܦܪܩ ܠܗ ܡܢ ܣܥܘܕܝܘܬܐ. ܗܝܓܗ ܡܢ ܗܕܟ ܚܕ ܡܢܕܝ ܕܐܡܪܢܘܟ ܐܚܘܢܐ، ܟܕ ܚܙܐ ܠܢ ܓܘ ܙܘܝܚܐ ܕܪܫ ܫܢܬܐ ܕܐܬܘܪ̈ܝܐ، ܟܕ ܚܕܟܡܐ ܡܢ ܐܬܘܪ̈ܝܐ ܕܝܢ ܥܡ ܚܕ ܡܢܝܢܐ ܕܥܪ̈ܒܝܐ ܙܘܝܚ ܠܗܘܢ ܓܘ ܡܕܝܢܬܐ ܕܐܫܘܪ. ܘܬܡܐ ܐܦ ܫܡܥ ܠܢ ܙܡܝܪܬܐ ܐܘܡܬܢܝܬܐ، ܦܝܫܬܐ ܙܡܝܪܬܐ، ܘܐܢܝ ܐܢܫ̈ܐ ܟܠܝܗܝ ܩܝܡܐ ܠܩܠܝܗܝ ܘܡܨܘܬܐ ܠܐܝܐ ܙܡܝܪܬܐ ܐܘܡܬܢܝܬܐ. ܘܐܬܬܐ ܕܐܬܘܪ ܪܦܪܘܦܐ ܗܘܐ ܬܡܐ، ܗܠܒܬ ܠܕܦܢܐ ܕܐܬܐ ܕܥܝܪܩ. ܐܝܢܐ ܐܗܐ ܡܢܕܝ ܠܐ ܡܨܚ ܗܘܐ ܕܚܙܚ ܗܘܐ ܠܗ ܡܢ ܩܕܡ 20 ܝܢ 30 ܝܢ 40 ܫܢ̈ܐ. ܝܥܢܝ ܥܒܪܘܟ ܓܘ ܚܕ ܥܕܢܐ ܕܡܪܥܫܬܐ، ܐܢܫ̈ܐ ܒܩܪܝܐ ܝܢܐ، ܒܬܘܝܐ، ܡܬܗܘܝܢܬܐ ܝܠܗ ܐܢ ܗܘܝܐ internet، ܐܢ ܐܣܘܪ̈ܐ ܫܘܬܦܝ̈ܐ، ܡܘܢܗܪܐ ܝܠܗ ܦܪܨܘܦܐ ܩܕ ܝܕܥܝ ܩܐ ܛܘܦܣܐ ܡܨܪ̈ܝܐ ܗܡܫܐ، ܐܦܢ ܕܝܢܐ ܩܪܝܐ ܓܢܝܗܝ ܥܪ̈ܒܝܐ، ܐܝܢܐ ܫܩܠܝ ܫܘܒܗܪܐ ܒܬܫܥܝܬܐ ܡܨܪܝܬܐ، ܒܚܦܪ̈ܐ ܡܨܪ̈ܝܐ، ܗܘ ܡܢܕܝ ܕܐܝܬܢ ܬܫܥܝܬܢܝܐ. ܐܝܢܐ ܒܢܝ̈ ܥܝܪܩ ܗܡܫܐ ܘܒܢܝ̈ ܣܘܪܝܐ ܡܕܘܓܠܐ ܝܢܐ ܘܡܓܘܪܒܐ ܝܢܐ ܡܕܓܠܝ ܠܗ ܬܫܥܝܬܐ. ܠܐ، ܐܘܦ صدام ܚܦܪ ܬܫܥܝܬܐ ܐܫܘܪܝܬܐ، ܐܘܦ صدام حسين ܚܩܝܪܐ ܝܠܗ. ܒܣ ܗܘ ܠܐ ܝܠܗ ܩܪܝܐ ܠܗ ܓܢܗ ܚܕ ܝܘܡܐ ܐܫܘܪܝܐ. ܕܐܟܝ، نحن أحفاد الآشوريين سوف نلقن الفرس درسا كما لقنهم أجدادنا الآشوريون. ܦܝܫ ܠܗ ܐܫܘܪܝܐ. ܒܣ ܐܘܐ، ܒܣ ܗܘ ܠܐ ܝܠܗ ܒܐܡܪܐ أجدادنا، ܡܥܢܝܐ ܗܘ ܠܐ ܝܠܗ. ܘܩܪܐ ܗܘܐ ܠܗ ܓܢܗ ܢܒܘܟܕܢܨܪ. ܗܐ، ܐܘܟܝ، ܡܥܢܝܐ ܝܠܗ حفيد ܢܒܘܟܕܢܨܪ، ܡܐܝܟܐ ܠܐܝܟܐ؟ ܚܕ ܡܢ ܥܘܓܐ، قبيلة العوجة، ܡܐܝܟܐ ܝܠܗ حفيد ܢܒܘܟܕܢܨܪ؟ ܠܐ، ܡܐܝܟܐ ܝܕܥܬ؟ ܡܐܝܟܐ ܝܕܥܬ؟ ܐܝܬ ܬܫܥܝܬܐ، ܙܐ ܐܝܐ ܥܒܝܪܬܐ ܝܠܗ، ܠܐ ܒܨܚ ܦܚܠܬܐ، ܝܥܢܝ ܐܢܫ̈ܐ ܟܠܝܗܝ ܐܡܪܝ، ܐܢܝ ܬܟܪܝܬܐ، ܐܢܫ̈ܐ ܕܬܟܪܝܬ ܝܢܐ ܐܫܘܪ̈ܝܐ. ܩܡܘܕܝ؟ ܣܒܒ ܡܬܝ ܨܠܝܒܐ ܥܠ ܠܝܫܐ. ܝܥܢܝ ܚܙܝ تحليل، ܡܘ تحليل ܝܠܗ. ܐܘܟܝ. ܩܡܘ ܠܝܬ ܗܘܐ ܡܫܝܚܝ̈ܐ ܥܪ̈ܒܝܐ؟ ܝܥܢܝ جرجس أسقف العرب، ܡܢܝ ܝܠܗ ܐܘܐ؟ ܠܐ ܝܠܗ جرجس أسقف العرب ܡܢ ܥܕܬܐ ܕܡܕܢܚܐ. ܫܡܗ ܝܠܗ أسقف العرب، ܐܢܝ عرب ܐܝܟܐ ܝܗܘܐ؟ ܝܗܘܐ ܓܘ شرق عراق ܘܝܗܘܐ ܓܘ غرب سوريا، ܝܥܢܝ ܐܝܐ منطقة ܟܠܗ. ܐܢܝ ܟܠܝܗܝ ܝܗܘܐ ܥܪ̈ܒܝܐ، ܐܝܬ ܗܘܐ ܥܪ̈ܒܝܐ ܡܫܝܚܝ̈ܐ ܪܒܐ ܝܗܘܐ. ܐܢܝ ܟܠܝܗܝ ܦܝܫ ܠܗ ܡܫܝܚܝ̈ܐ. ܐܝܓܗ ܠܐ ܝܠܗ شرط ܐܢܐ ܐܙܠܢ ܒܬܪ ܕܐܝܐ، ܝܥܢܝ ܠܐ ܝܠܗ ܚܕ معيار ܐܘܐ ܡܢܕܝ ܐܢܐ ܡܬܢܗ ܩܕ ܥܒܪܢ ܓܘ ܕܐܘܐ تعريف. الانتماء ܠܐ، ܠܐ، ܢܝܫܝ ܝܠܗ. ܐܢܐ ܠܐ، ܫܘܪܝܐ ܐܡܝܪܝ ܐܢܐ ܠܐ ܝܘܢ ܣܗܪܐ ܐܬܘܪܝܘܬܐ ܒܡܫܝܚܝܘܬܐ، ܠܐ. ܠܐ، ܠܐ، ܐܢܐ، ܗܐ، ܐܢܐ ܡܪܚ بشكل عام، ܡܘܕܝ ܝܠܗ ܥܒܕܐ تأثير ܥܠܢ، ܡܘܕܝ ܝܠܗ ܥܒܕܐ ܡܥܒܕܢܘܬܐ ܥܠ ܕܐܝܐ ܬܚܡܢܬܐ ܘدعم ܥܒܕܐ، ܡܫܟܘܚܐ ܝܢܐ ܥܘܡܪ̈ܢܐ ܓܘ نجف ܘܓܘ ܕܐܝܐ، ܡܥܢܝܐ ܐܢܝ ܝܢܐ ܐܬܘܪ̈ܝܐ. ܩܡܘܕܝ؟ ܣܒܒ ܟܬܝܒܐ ܒܐܬܘܬ̈ܐ ܕܝܢܐ، ܐܠܦ ܒܝܬ ܓܘ ܕܐܢܝ ܥܠ ܛܝܢܐ ܡܢܕܝܢ̈ܐ. ܝܐ ܥܙܝܙܝ، ܥܕܬܐ ܕܡܕܢܚܐ ܝܠܗ، ܠܫܢܐ ܕܥܕܬܐ ܕܡܕܢܚܐ، ܥܕܬܐ ܕܡܕܢܚܐ ܝܗܘܐ 80 ܡܠܝܘܢ̈ܐ. Minority، ܒܨܘܪܘܬܐ ܕܝܗ ܝܗܘܐ ܐܫܘܪ̈ܝܐ. ܐܫܘܪ̈ܝܐ ܓܘ ܬܫܥܝܬܐ ܕܥܕܬܐ ܕܡܕܢܚܐ، ܐܘ ܕܒܥܝ ܩܪܐ ܚܘܫ ܩܪܐ تاريخ ܗܕܟܐ ܝܠܗ، ܒܘܫܝܘܬܐ ܝܗܘܐ ܦܪ̈ܣܝܐ. ܫܡܗ ܝܗܘܐ كنيسة فارس. ܒܨܘܪܘܬܐ ܐܢ أقلية minority ܝܗܘܐ ܐܚܢܢ. ܐܝܓܗ ܕܗܘܐ ܠܗ ܦܛܪܝܪܟܘܬܐ ܓܘ ܒܝܬܘܬܐ ܕܡܪܝ ܫܡܥܘܢ ܒܕܪܐ ܕ14، ܗܝ ܥܕܢܐ ܫܘܪܐ ܠܗ ܦܛܪܝܪܟܐ ܐܫܘܪܝܐ، ܐܝܢܐ ܦܛܪܝܪܟܐ ܩܕܡܬܐ ܡܢ ܪܒܐ ܐܘܡܘܬ̈ܐ ܐܬܝܐ ܝܗܘܐ. ܩܕܝܫ̈ܐ ܕܝܢ، ܡܛܪܢܐ ܕܝܢ، ܟܠܗ ܝܢܐ ܦܪ̈ܣܝܐ. ܡܪܝ ܢܪܣܝ ܡܢܝ ܝܠܗ؟ ܡܪܝ ܢܪܣܝ ܬܫܥܝܬܐ ܕܪܐ ܕ4 ܝܢ 5. ܝܠܗ ܦܪܣܝܐ، ܟܠ ܐܢܝ. ܡܪܝ ܣܒܐ ܝܠܗ ܦܪܣܝܐ. ܡܪܝ ܣܒܐ ܝܠܗ ܦܪܣܝܐ ܡܢ ܥܕܬܐ ܕܡܕܢܚܐ. ܩܡܘܕܝ ܟܠ ܫܡܢ̈ܐ ܕܩܕܝܫ̈ܐ، ܒܠܟܐ ܐܝܬܠܢ ܒܣ ܡܪܝ ܥܒܕܝܫܘܥ ܝܠܗ ܐܫܘܪܝܐ. ܦܚܠܬܐ، ܠܐ ܚܡܙܘܡܐ ܕܝܐ ܐܢ ܐܚܪܢܐ ܦܝܫܐ ܐܘܦ ܐܝܐ ܥܫܝܪܬܘܬܐ، ܦܠܐ ܥܫܝܪܬ ܟܪܕܘܣ ܩܕܝܫܐ ܕܝܗ ܝܠܗ. ܦܚܠܬܐ، ܐܦ ܐܝܐ ܓܪܓ ܦܪܫܚ ܠܗ، ܥܕܬܐ ܕܡܕܢܚܐ ܠܐ، ܐܢܐ ܡܢ ܐܘܠ، ܠܝܐ ܕܟܡܐ ܗܘܐ ܐܬܘܪ̈ܝܐ ܓܘ ܥܕܬܐ ܕܡܕܢܚܐ، ܒܣ ܡܢ ܕܗܘ ܕܐܡܪܐ ܥܕܬܐ ܕܡܕܢܚܐ ܡܛܝܬܐ ܗܘܐ ܗܢܕܣܬܢ ܠܐ، ܚܕܟܡܐ 80 ܡܠܝܘܢ ܐܫܘܪ̈ܝܐ. ܝܥܢܝ ܚܫܒܝ 80 ܡܠܝܘܢ ܟܠܗ ܐܫܘܪ̈ܝܐ ܝܗܘܐ. ܐܘ ܡܢܕܝ ܪܒܐ ܚܠܛܐ ܝܠܗ. ܐܘܟܝ. ܠܐ، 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 ܐܘ ܡܢܕܝ ܦܘܕܐ ܝܠܗ. ܐܚܢܝ ܠܐ، ܐܚܢܝ ܒܬ ܦܪܫܚ ܡܢ ܕܗܘ ܕܐܡܪܐ ܗܕܟܐ. ܥܕܬܐ ܕܡܕܢܚܐ ܦܪܝܫܬܐ ܝܠܗ، ܐܚܢܝ ܡܚܟܘܝܐ ܒܣ ܐܘܡܬܐ ܘܐܕܝܘܡ ܝܘܡܐ ܐܝܬܠܢ ܗܢܕܘܝ̈ܐ ܬܒܥܢ̈ܐ ܠܥܕܬܐ ܕܡܕܢܚܐ ܘܐܝܬܠܢ ܗܢܕܘܝ̈ܐ ܬܒܥܢ̈ܐ ܠܥܕܬܐ ܣܘܪܝܝܬܐ. ܘܐܦ ܥܕܬܐ ܟܠܕܝܬܐ. ܗܝܓܗ ܡܢ ܗܕܟ ܐܢܝ ܗܢܕܘܝ̈ܐ، ܡܥܢܝܐ ܝܢܐ ܗܢܕܘܝ̈ܐ. ܠܐ ܝܢܐ ܐܬܘܪ̈ܝܐ. ܡܢ ܗܕܟ ܐܢܐ ܠܐ ܝܠܗ ܐܘܐ. ܠܐ، ܠܐ، ܐܢܐ ܐܝܬ ܠܝ تعليق ܒܣ ܥܠ ܐܝ قصة احتفال ܕܗܘܐ ܠܗ ܓܘ ܐܫܘܪ، احتفال. ܘܠܐ ܝܠܗ ܒܣ ܕܐܝܐ، ܐܢܐ ܐܘܐ ܛܘܦܣܐ ܒܝܗܒܢ ܐܘܐ ܕܡܕܟܪܘܟ. ܚܙܝ ܐܢܝ ܕܝܢܐ ܘܚܕܝܢܐ ܪܒܐ ܘܚܙܝܐ ܠܝ ܚܕܝܐ ܝܢܐ ܪܒܐ، ܥܪ̈ܒܝܐ ܝܢܐ ܡܣܟܢ̈ܐ، ܚܕܝܐ ܝܢܐ ܩܕ ܗܘܝܐ ܝܠܗ ܚܕ ܡܢܕܝ ܗܝܓܗ ܩܕܡܝܬܐ ܓܘ ܡܕܝܢܬܐ ܕܐܫܘܪ ܕܝܢܐ ܐܡܪܐ ܐܝܐ ܝܠܗ ܡܕܝܢܬܢ. ܐܚܢܢ ܝܘܚ ܒܢܘܢ̈ܐ ܕܐܝܐ ܐܪܥܐ ܘܐܝܐ. ܝܕܥܬ ܩܡܘܕܝ ܝܢܐ ܚܕܝܐ ܘܟܠ عراق ܝܠܗ ܚܕܝܐ، ܝܠܗ مطمئن ܡܢܢ ܣܒܒ ܠܝܬܠܢ قضية. ܠܝܬܠܢ قضية، ܟܠܗ ܒܥܝ ܠܢ. ܠܐ ܟܪܒܝܬܘܢ ܡܢܝ، ܚܕ ܐܢ ܗܘܐ ܠܗ ܚܕ ܝܠܐ ܙܥܘܪܐ ܓܘ ܒܝܬܐ، ܗܘ ܒܬ ܗܘܐ مجرم ܩܛܘܠܐ. ܐܝܢܐ ܐܝܬ ܠܗ ܚܕ ܝܠܐ ܙܥܘܪܐ ܓܘ ܒܝܬܐ، ܒܚܙܬ ܚܙܝ ܠܗ ܗܘܝܐ ܒܫܩܠ ܠܗ ܡܬܒ ܠܗ ܓܘ ܚܢܐ ܘܓܘ ܚܦܩܐ ܒܫܝܪ ܛܘܠ ܡܢܗ ܦܝܫ ܐܘܦ ܗܘ ܝܠܐ ܙܥܘܪܐ ܡܚܕܝܐ. ܣܒܒ ܗܘ ܚܕ ܝܠܐ ܙܥܘܪܐ عاجز ܩܡܗ. ܐܝܢܐ ܓܗ ܕܗܘܐ ܠܢ قضية، ܐܢܝ ܒܕܥܪܝ ܒܬ ܐܡܪܝ ܠܢ ܐܚܢܢ ܝܘܚ ܒܢܘܢ̈ܐ ܕܐܝܐ ܐܪܥܐ، ܐܚܬܘܢ ܐܬܝܐ ܝܬܘܢ ܡܢ ܬܘܪܟܝܐ. ܐܝܢܐ ܣܒܒ ܠܝܬܠܢ قضية، ܐܝܓܗ ܕܟܝܕܚܢܐ ܒܐܬܝ ܘܒܪܩܕܝ ܘܚܕܝܐ ܝܢܐ. ܘܠܐ ܩܪܒܢܝ ܥܠܢ. ܚܫܒܝ ܠܢ ܚܕܟܡܐ ܐܢܫ̈ܐ ܟܠ ܝܘܡ ܩܐܡ ܚܕ، ܐܢܐ ܒܥܝܢ ܢܛܪܢ ܡܫܝܚܝ̈ܐ، ܬܡܪܬ ܐܚܢܢ ܝܬܘܡܚ، ܚܕ ܝܘܡܐ ܡܘܩܬܕܐ ܒܥܝܐ ܢܛܪܢ، ܚܕ ܝܘܡܐ ܒܪܙܢܝ ܒܥܝܐ ܢܛܪܢ، ܚܕ ܝܘܡܐ ܠܐ ܝܕܥܢ ܡܘܕܝ، ܘܐܢܝ ܫܘܬܐܣܢ ܦܘܠܝܛܝܩܝ̈ܐ ܬܡܐ ܡܢ ܚܕ ܠܗܘ ܐܚܪܢܐ ܡܣܟܢܐ. ܗܝܓܗ ܐܚܢܢ ܡܢ ܗܕܟܐ ܐܢܝ ܐܢܫ̈ܐ ܐܝܓܗ ܕܥܒܕܚ ܚܕ ܡܢܕܝ ܪܒܐ ܚܕܝ ܗܘܝ ܐܬܝ، ܣܒܒ ܗܘܚ ܥܒܕܐ ܚܕ ܡܢܕܝ ܓܘ ܒܝܬܐ ܕܓܢܢ، ܘܐܡܪܢ ܩܬܝܗܝ ܦܩܕܘܢ ܥܠ ܒܝܬܢ ܕܝܠܗ ܒܝܬܘܟܘܢ. ܕܐܟܝ ܒܥܝܬ ܐܡܪܘܟ ܠܐ؟ ܕܐܟܝ ܒܥܝܬ ܐܡܪܘܟ ܠܐ؟ ܐܢܝ 100 ܫܢ̈ܐ ܗܘܐ ܠܗ ܒܚܝܐ ܬܡܐ، ܘܦܝܫܠܗ ܒܪܘܢܐ ܕܐܝܐ ܐܪܥܐ، ܣܒܒ عامل الزمن ܐܝܟ ܕܗܘܡܙܡ ܠܝ ܩܕܡ ܚܕܟܡܐ. ܐܝܢܐ ܠܐ ܦܝܫܠܗ ܒܪܘܢܐ ܕثقافة ܕܗܝ ܐܪܥܐ، ܘܠܐ ܦܝܫܠܗ ܐܫܘܪܝܐ. ܒܣ ܦܝܫܠܗ ܣܒܒ ܐܕܝܘܡ عراق ܒܥܝܚ ܠܐ ܒܥܝܚ، ܐܘܡܘܬܐ ܕعراق ܐܕܝܘܡ ܝܘܡܐ ܠܐ ܡܨܚ ܛܪܕܚ ܠܗ ܡܢ عراق، ܐܝܢܐ ܦܝܫܢܐ ܐܣܝܪ̈ܐ تجذروا في العراق، ܐܝܢܐ ܐܘܦ ܥܪ̈ܒܝܐ ܓܘܝܗܝ، ܐܢܝ 1400 ܫܢ̈ܐ ܘܒܘܫ ܙܘܕܐ، ܡܠܟ̈ܐ ܐܫܘܪ̈ܝܐ ܗܘܡܙܡܐ ܝܢܐ ܒܣ ܕܥܪ̈ܒܝܐ. ܝܥܢܝ ܡܫܠܡܢܘܬܐ، حتى ܡܫܠܡܢܘܬܐ ܬܘܕܝܬܐ، ܝܠܗ ܚܕܐ ܡܢ ܬܘܕܝܬ̈ܐ ܕܥܝܪܩ ܦܝܫܠܗ ܦܪܩܠܗ، ܐܘܦܢ ܠܐ ܝܠܗ ܐܨܠܝܬܐ، ܗܐ، ܐܝܢܐ ܦܝܫܠܗ ܬܘܕܝܬ̈ܐ ܕܥܝܪܩ ܣܒܒ ܐܝܬܢ ܐܢܫ̈ܐ ܛܡܝܪ̈ܐ ܬܡܐ، ܐܝܬܢ جوامع ܬܡܐ، ܦܪܝܩܬܐ ܝܠܗ ܩܨܬ. ܒܣ ܐܢܐ ܒܥܝܢ مساواة، ܐܝܟ شعب العراق الأصيل، ܒܥܝܢ مساواة، ܘܐܢܐ ܠܐ ܗܡܢ ܩܕ ܝܘܢ شعب العراق الأصيل، ܐܢܐ ܝܘܢ شعب آشور الأصيل ܕܘܙܘܬܐ. ܐܢܐ ܠܝܬ ܠܝ ܫܘܠܐ ܒܢܓܦ، ܐܢܐ ܐܝܟ ܐܫܘܪܝܐ ܐܡܪܢ. ܗܘ ܕܐܝܬ ܠܗ جنسية عراقية، ܝܠܗ مواطن عراقي، ܪܫ ܪܫܝ ܘܥܝܢܝ، ܐܘܐ ܡܢܕܝ ܡܝܩܪܢ. ܐܢܐ ܠܐ ܝܘܢ مواطن عراقي ܘܠܐ ܒܥܝܢ ܗܘܢ مواطن عراقي. ܥܡ ܐܝܩܪܐ ܩܐ ܟܠ مواطنين عراقيين. ܠܐ ܝܠܗ ܚܕ ܡܢܕܝ مهم ܟܣܠܝ. ܘܠܝܬ ܠܝ ܫܘܠܐ ܠܐ ܒܢܓܦ، ܠܐ ܟܪܒܠܐ ܘܠܐ ܒܓܕܕ، ܘܠܐ ܪܫܢ ܒܓܝܪܐ ܥܠ ܕܐܢܝ ܕܘܟܢ̈ܐ. ܠܐ ܝܠܗ ܡܥܢܝܐ ܒܥܝܢ ܩܕ ܬܠܚܝ. ܐܝܢܐ ܠܐ ܪܫܢ ܒܓܝܪܐ، ܐܝܬ ܠܝ مناطق ܕܝܝ ܐܢܐ ܪܫܢ ܒܓܝܪܐ ܥܠܝܗܝ، ܝܢܐ ܛܘܪ̈ܢܐ ܕܐܒܗ̈ܬܝ ܘܕܫܝܬ̈ܐ ܕܐܒܗ̈ܬܝ، ܐܢܝ ܐܝܬ ܠܝ ܓܝܪܐ ܥܠܝܗܝ. ܐܢܝ ܐܚܪ̈ܢܐ ܕܘܙܘܬܐ ܡܐܟ فلسطين، ܡܐܟ لبنان، ܘلبنان ܒܘܫ ܨܦܝܝ ܚܫ، ܣܒܒ ܒܪܝܢ ܓܘ 60 ܡܢ 100 ܕلبنان ܐܢܐ ܝܥܢܝ. ܒܣ إنه انتماء وطني، ܠܝܬ ܠܝ انتماء وطني عراقي. ܐܘܐ ܡܢܕܝ ܓܪܓ ܦܪܡܚ ܠܗ. ܗܘ ܚܠܛܐ ܓܘܪܐ ܡܢܕܪܫ ܐܕܝܘܡ ܝܘܡܐ ܝܠܗ ܩܕ ܟܠ ܐܫܘܪܝܐ ܚܙܝ ܡܘܕܝ ܗܘܐ ܠܗ ܡܢ 2003 ܗܠ ܐܕܝܘܡ ܝܘܡܐ. ܟܠ ܡܢܕܝ ܦܝܫ ܠܗ ܐܣܝܪܐ ܒܓܘܒܝܐ ܕܥܝܪܩ، ܐܘܦ ܒܢܝ̈ ܐܘܪܡܝ، ܕܝܢܐ ܠܝܬܢ ܫܘܠܐ ܒܥܝܪܩ ܘܠܐ ܝܢܐ ܗܘܝܐ ܓܘ ܥܝܪܩ، ܘܐܝܬܢ ܡܘܢܬܝܐ ܘܡܢܝܢܐ ܓܘܪܐ، ܟܠ اهتمام ܕܝܗܝ ܩܡ ܡܚܕܪܚ ܠܗ، ܩܡ ܥܒܕܚ ܠܗ ܐܝܡܢ ܝܢܐ ܓܘܒܝܐ ܕܥܝܪܩ ܘܡܢܝ ܣܝܩ ܠܗ ܓܘ ܦܪܠܡܢ ܘܡܢܝ ܐܣܝܪܐ ܓܘ ܦܪܠܡܢ. ܐܢܝ ܡܣܟܢ̈ܐ ܡܘܫ ܫܘܠܐ ܒܕܐܢܝ ܡܢܕܝܢ̈ܐ ܐܣܪܚܢܐ. ܐܝܬ ܐܘܡܬܐ ܐܫܘܪܝܬܐ ܕܝܠܗ ܓܘ ܓܠܘܬܐ ܐܕܝܘܡ ܝܘܡܐ، ܒܘܫܝܘܬܐ ܕܝܗ ܠܐ ܝܠܗ ܥܝܪܩܝܬܐ، ܦܪܩ ܠܗ. ܒܒܐ ܝܠܗ ܥܝܪܩܝܐ، ܐܝܢܐ ܒܪܘܢܐ ܗܘܠܗ ܦܠܛܐ ܐܡܪܝܟܝܐ ܦܝܫܐ ܝܠܗ. ܦܪܩ ܠܗ. ܐܘܡܬܢܐܝܬ ܝܠܗ ܐܫܘܪܝܐ، ܐܘܐ ܡܢܕܝ ܐܣܪ ܒܝܕ ܗܘ ܐܢܫܐ، ܠܐ ܐܣܪܐ ܠܝ ܥܝܪܩܝܘܬܐ ܐܢܐ ܒܝܗ. ܐܘܐ ܡܢܕܝ ܩܡ ܥܒܕܚ ܠܗ إهمال، ܣܒܒ ܦܝܫ ܠܗ ܟܠܗ مسألة ܟܣܠܢ، ܒܪܙܢܝ ܡܘ ܐܡܝܪܗ ܘܡܘܩܬܕܐ ܡܘ ܐܡܝܪܗ ܘعمار الحكيم ܡܘܕܝ ܗܘܡܙܡ ܠܗ ܘܕܐܟܝ ܓܘܘܒܚ ܥܠܗ ܘܕܐܟܝ ܠܐ ܓܘܘܒܚ ܥܠܗ. ܥܙܝܙܝ، ܬܝܡܘܢ ܒܢܝܡܘܢ ܚܕ ܐܘܡܬܐ ܓܘ ܓܠܘܬܐ، ܘܗܝ ܥܕܢܐ ܚܙܚ ܡܘ ܒܬ ܥܒܕܚ ܒܕܐܢܝ ܐܢܫ̈ܐ ܘܒܐܢܫ̈ܐ ܐܚܪ̈ܢܐ. ܐܘܐ ܡܢܕܝ ܠܐ ܩܡ ܥܒܕܚ ܠܗ، ܣܒܒ اهتمام ܟܠܗ ܝܗܘܐ ܚܕ دعاية، حملة ܓܘܪܬܐ، ܩܕ ܐܝܬܠܢ ܟܡܐ ܓܘܢܩ̈ܐ ܠܝܛܢ ܐܝܟܐ ܝܢܐ ܒܓܘܓܐ ܡܘܓܪܫܢܐ ܫܟܠ̈ܐ ܘܐܢܝ ܛܥܝܢܐ ܟܟ̈ܐ، ܦܪܩ ܠܗ ܓܪܓ ܡܢܫܚ ܟܠ ܡܢܕܝ، ܐܢܝ ܐܢܫ̈ܐ ܓܪܓ ܡܛܝ ܓܘ حكومة ܦܝܫܝ ܚܝܠܢ̈ܐ. Okay، هدف ܡܘܕܝ ܝܠܗ، ܢܝܫܐ ܡܘܕܝ ܝܠܗ، ܠܐ ܝܘܚ ܗܘܐ ܒܩܘܪܐ. ܒܣ إنه ܚܕܝܚ ܠܐ ܚܙܝܐ ܚܕ نائب آشوري ܓܘ دول الشرق الأوسط. ܐܝܓܗ ܕܚܙܚ ܚܕ نائب ܝܫܕܢ ܐܚܪܢܐ، ܐܓܐ ܦܛܪܘܣ ܝܠܗ ܐܘܐ. ܣܒܒ ܠܐ ܚܠܝܦܐ ܝܠܗ ܐܢܝ ܡܢܕܝܢ̈ܐ. ܗܕܝܐ ܐܚܪܢܐ ܚܙܐ ܠܢ ܘܒܚܫܒܢ ܝܠܦ ܠܢ ܚܕ ܕܪܣܐ، ܠܐ ܐܡܪܢ بعد فوات الأوان، ܠܐ ܝܠܗ ܟܠ ܡܢܕܝ ܥܒܝܪܐ ܚܫ، ܐܝܢܐ ܐܝܬ ܠܝ ܣܒܪܐ ܩܕ ܝܠܦܚ ܢܝܚܐ ܒܢܝܚܐ ܘܫܪܚ ܚܕ ܡܢܕܝ ܚܕܬܐ. ܐܚܘܢܐ ܐܫܘܪ، ܗܠܒܬ ܐܢܬ ܚܕ ܐܢܫܐ ܦܘܠܝܛܝܩܝܐ ܥܒܝܪܐ ܒܢܣܝܢܐ ܦܘܠܝܛܝܩܝ، ܒܚܙܝܐ ܝܘܬ ܐܝܐ ܡܛܠܬܐ ܫܚܛܢܬܐ ܦܘܠܝܛܝܩܝܬܐ ܕܝܠܗ ܗܘܝܐ ܓܘ ܥܝܪܩ، ܘܗܠܒܬ ܥܝܪܩ ܠܐ ܝܠܗ ܕܝܡܘܩܪܛܝܘܬܐ، ܒܫܡܐ ܝܠܗ ܕܝܡܘܩܪܛܝܘܬܐ. ܒܣ ܐܚܢܢ ܕܠܐ ܐܝܐ ܛܥܠܬܐ ܦܘܠܝܛܝܩܝܬܐ، ܝܥܢܝ ܓܫܩܚ ܡܘܕܝ ܐܡܪܐ ܝܠܗ ܦܪܨܘܦܐ ܕܐܝܬܢ ܪܥܫܬܐ ܐܘܡܬܢܝܬܐ، ܘܡܬܗܘܝܢܬܐ ܝܠܗ ܕܐܢܝ ܦܪܨܘܦܐ ܙܝܕ ܡܢܝܢܝܗܝ ܘܬܗܘܝ ܡܢܝܗܝ ܕܡܛܝ ܠܕܪܓܐ ܥܠܝܐ ܓܘ ܫܘܠܛܢܐ ܕܥܝܪܩ. ܒܚܘܫܒܝ ܐܢܐ ܝܐ ܚܕ ܣܢܕܬܐ ܪܒܐ ܓܘܪܬܐ ܒܬ ܗܘܝܐ ܩܬܢ. ܐܢ، ܝܥܢܝ ܐܢܐ ܒܚܘܫܒܝ، ܐܝܐ ܩܝܡܬܐ ܕܩܡܢܐ ܐܢܐ ܥܪܒܝܐ ܓܘ ܡܕܝܢܬܐ ܕܐܫܘܪ ܘܙܘܝܚܢܐ ܪܫܐ ܕܫܢܬܐ ܕܡܢ ܕܐܬܘܪ̈ܝܐ، ܠܐ ܚܙܝܐ ܩܘܪܕܝܐ ܙܝܘܚܐ ܪܫܐ ܕܫܢܬܐ ܕܡܢ ܕܐܬܘܪ̈ܝܐ، ܘܟܡܐ ܐܚܢܝ ܒܚܝܐ ܓܘ ܩܘܪܕܝܐ. ܐܢܐ ܒܚܫܒܢ ܐܝܐ ܒܡܙܝܕܝܐ ܩܐ ܩܘܪܕܝܐ، ܣܒܒ ܩܘܪܕܝܐ ܒܛܪܕܢ ܝܢܐ ܡܢ ܐܪܥܬܢ ܘܡܒܨܘܪܐ ܠܢ ܒܝܕܝ ܒܨܘܪܐ ܝܘܚ ܘܠܝܬ ܠܢ ܚܝܠܐ، ܠܐ ܚܝܠܐ ܕܡܢܝܢܐ ܘܠܐ ܚܝܠܐ ܕܟܟܐ ܘܠܝܬ ܐܦ ܚܕ ܐܬܪܐ ܚܝܠܢܐ ܒܐܬܪܐ. ܡܢ ܗܕܟ ܐܢ ܪܫܝ ܥܪܒܝܐ ܕܥܝܪܩ، ܐܢܐ ܠܐ ܝܘܢ ܒܐܡܪܐ ܕܒܓܕܕ، ܐܢܐ ܡܚܟܘܝܐ ܝܘܢ ܒܘܬ ܐܘܚܕܢܐ ܕܢܝܢܘܐ، ܐܢ ܕܘܟܢ̈ܐ ܕܝܢܐ، ܡܨܚ ܐܡܪܚ ܩܕ ܝܢܐ ܪܒܐ ܡܢܝܗܝ ܗܪ ܗܘܐ ܕܡܐ ܕܐܬܘܪ̈ܝܐ ܓܘܗ، ܕܝܢܐ ܡܘܫܠܡܐ ܘܦܝܫܐ ܥܪܒܝܐ ܡܢ ܙܒܢܐ. ܗܝܓܗ ܡܢ ܗܕܟ ܐܢܐ، ܗܠܒܬ ܠܐ ܗܘܝܐ ܕܐ ܐܝܕܐ ܛܫܝܬܐ ܒܘܬ ܕܗܘ ܡܢܕܝ، ܐܢܐ ܒܚܘܫܒܝ ܐܗܐ ܡܢܕܝ ܡܣܝܡܢܐ ܝܠܗ ܘܒܕܐܗܐ ܥܬܝܕ ܕܒܐܬܝܐ ܝܠܗ ܒܬ ܗܘܐ ܠܝܘܬܪܢܐ ܐܚܡܪ. ܕܘܢ ܒܐܡܪܐ ܐܢܝ ܡܢܕܝܢ̈ܐ ܠܐ ܚܙܝܐ ܠܗ ܩܕܡ 20 ܫܢ̈ܐ، ܩܕܡ 30 ܫܢ̈ܐ، ܠܝܬ ܗܘܐ ܥܪܒܝܐ ܕܡܘܕܝ ܗܘܐ ܒܐܬܘܪܝܘܬܐ، ܐܠܐ ܚܕ ܡܢܕܝ ܒܨܘܪܐ ܚܕܟܡܐ ܕܗܘܝ ܩܪܝܐ ܘܡܛܝܐ ܠܝܘܠܦܢ̈ܐ ܥܠܝ̈ܐ ܘܚܙܝܐ ܓܘ ܬܫܥܝܬܐ. ܘܚܕ ܡܢܗ ܩܐ ܛܘܦܣܐ ܝܠܗ ܐܘܐ ܟܬܒܐ ܕܬܫܥܝܬܐ ܥܝܪܩܢܝܐ ܪܒܐ ܪܒܐ ܡܒܝܘܢܐ ܚܕ ܐܢܫܐ ܬܝܪܬܐ ܒܪܢܫܝܬܐ، ܝܥܢܝ ضمير إنساني، ܕܝܠܗ ܟܬܒܐ ܠܬܫܥܝܬܐ ܘܗܡܙܘܡܐ ܝܠܗ ܒܘܬ ܬܫܥܝܬܐ ܐܬܘܪܝܬܐ ܡܚܕܝܠܗ، ܕܠܐ ܡܕܓܘܠܐ ܘܕܠܐ ܡܛܫܘܝܐ ܘܕܠܐ ܣܪܒܐ، ܕܝܠܗ ܫܡܗ ܚܙܥܠ، ܝܠܗ ܡܘܕܝ ܝܠܗ؟ ܚܙܥܠ. ܗܐ، ܩܕ ܐܦ ܗܘ ܒܫܩܠܐ ܝܠܗ، ܝܥܢܝ، ܪܒܐ ܫܘܗܪܐ ܬܫܥܝܬܐ ܐܬܘܪܝܬܐ. ܠܐ ܝܕܥܢ ܕܝܠܗ ܡܘܕܘܝܐ ܩܕ ܝܠܗ ܐܬܘܪܝܐ ܝܢ ܠܐ، ܒܣ ܩܐ ܛܘܦܣܐ ܐܢܝ ܗܕܟܐ ܡܢܕܝܢ̈ܐ ܠܐ ܚܙܝܐ ܡܩܕܡ ܥܕܢܐ. ܐܚܢܝ ܚܙܝܘܚ ܬܫܥܝܬܐ. ܗܡܫܐ ܩܪܝܘܚ ܕܘܓܠܐ ܕܬܫܥܝܬܐ ܓܘ، ܐܢ ܗܘܝܐ ܓܘ ܡܕܪܫܝܬܐ ܕܐܬܪܐ ܕܣܘܪܝܐ، ܝܢ ܗܝ ܡܕܪܫܝܬܐ ܕܐܬܪܐ ܕܥܝܪܩ. ܘܪܒܐ ܡܢ ܕܐܢܝ ܐܬܪ̈ܐ، ܝܢ ܚܦܪ̈ܐ ܕܐܬܘܪ̈ܝܐ ܦܝܫܐ ܝܢܐ ܡܛܘܫܝܐ ܘܣܪܝܒܐ ܠܐ ܡܕܝܘܢ̈ܐ، ܘܗܪ ܐܕܝܘܡ ܝܘܡܐ ܩܘܪܕܝܐ ܪܒܐ ܕܘܟܢ̈ܐ ܕܝܢܐ ܡܫܟܘܚܐ ܥܬܝܩ̈ܐ ܕܐܬܘܪ̈ܝܐ، ܝܢ ܐܬܪ̈ܐ ܕܐܬܘܪ̈ܝܐ ܦܝܫܐ ܝܢܐ ܡܛܘܫܝܐ ܘܠܐ ܝܢܐ ܡܦܠܘܛܐ ܠܦܬܐ ܘܠܐ ܝܢܐ ܒܫܒܩܐ ܕܟܬܒܝ ܒܣ ܕܝܗ. ܡܢ ܗܕܟ ܐܢ ܚܙܝܐ ܝܘܚ ܓܘ ܚܕܟܡܐ ܕܘܟܢ̈ܐ ܕܥܝܪܩ ܗܠܒܬ، ܒܚܙܝܐ ܝܘܚ، ܝܥܢܝ، ܚܕ ܦܪܫܘܢܝܐ ܪܒܐ ܓܘܪܐ، ܐܢ ܡܦܚܡܚ ܗܪ ܡܢ ܩܕܡ 20 ܫܢ̈ܐ ܝܢ 30 ܫܢ̈ܐ. ܡܝܬܘܢ ܐܚܪܢܐ، ܐܢܐ ܟܐ ܚܙܢ ܩܕ، ܝܥܢܝ، ܓܘ ܥܝܪܩ ܐܘܦ ܒܥܕܢܐ ܕܒܥܬ ܟܐ ܚܩܝ ܗܘܘ ܒܬܫܥܝܬܐ ܐܫܘܪܝܬܐ على أساس ܝܠܗ ܬܫܥܝܬܐ ܕܥܪܒܝܐ. ܒܣ ܐܝܢܐ ܟܐ ܚܩܝ ܗܘܘ ܒܬܫܥܝܬܐ ܐܫܘܪܝܬܐ ܒܐܘܪܚܐ ܕܓܢܝܗܝ. ܐܝܢܐ ܐܘܦ ܚܕ ܠܐ ܡܨܐ ܣܓܘ ܬܫܥܝܬܐ ܐܫܘܪܝܬܐ ܐܢ ܗܘܝܐ ܓܘ ܣܘܪܝܐ ܝܢ ܓܘ ܥܝܪܩ. ܒܣ ܥܒܕܝ ܠܗ ܬܫܥܝܬܐ ܥܪܒܝܬܐ. ܝܥܢܝ ܐܫܘܪ̈ܝܐ ܐܬܝܐ ܝܢܐ من جزيرة العرب ܘܐܫܘܪ ܒܢܝܦܠ ملك العرب ܘܠܐ ܝܕܥܢ ܡܘܕܝ. ܐܚܪܢܐ ܐܝܐ ܐܝܓܗ ܕܦܠܛܝ ܓܘ مؤتمرات الآشوريات ܫܬܩܝ، ܣܒܒ ܛܪܕܝ ܝܢܐ ܡܢ ܬܡܐ ܐܢ ܗܡܙܡܝ ܗܕܟܐ. ܐܝܐ ܒܣ ܩܡ صدام حسين ܘܩܡ ܕܐܢܝ ܬܡܐ ܗܡܙܡܝ ܗܘܘ ܠܗ ܐܢܝ مؤرخين ܕعراق. ܒܣ ܐܝܢܐ ܠܐ ܡܨܐ ܐܘܦ ܚܕ ܠܐ ܚܩܪ ܬܫܥܝܬܐ ܐܫܘܪܝܬܐ. ܗܕܝܐ ܡܢܕܪܫ ܗܘܢܐ ܒܚܩܪܐ ܬܫܥܝܬܐ ܐܫܘܪܝܬܐ، ܗܪ ܗܘ افتخار. ܪܒܐ ܡܢܝ ܐܢܝ ܥܪܒܝܐ ܐܢ ܚܙܝܬ ܠܝ ܐܢ ܥܒܪܬ ܡܢܝ بنقاش، ܬܐܡܪܚ ܗܐ ܐܚܪܢܐ ܥܪܒܝܐ، ܐܚܪܢܐ ܟܠܗ ܝܢܐ ܐܬܝܐ ܝܢܐ من الجزيرة العربية، ܝܥܢܝ ܐܘܦ ܐܚܢܢ ܐܬܝܚ من الجزيرة العربية. ܗܕܟܐ ܟܐ ܦܪܡܝ ܠܗ ܗܠ ܐܕܝܐ. ܒܚܩܪܐ ܝܠܗ ܒܐܫܘܪܝܘܬܐ، ܪܒܐ ܡܢܝ ܥܠ، ܠܐ ܝܠܗ ܟܠ ܒܚܩܪܐ ܒتاريخ الآشوري، معناه ܗܘ ܝܠܗ قومي آشوري. ܗܕܝܐ ܐܚܢܢ ܗܡܙܘܡܚ ܒܘܬ ܚܕ ܣܗܡܐ ܐܚܪܢܐ، ܗܐ؟ ܣܒܒ ܟܠ ܥܪܒܝܐ ܕعراق ܟܐ ܚܩܪܝ بالتاريخ الآشوري. ܠܝܬ ܚܕ ܬܐܡܪܚ ܐܘܐ ܡܘܕܝ تاريخ ܝܠܗ تعبان، ܝܥܢܝ ܠܐ ܡܨܐ ܐܡܪ ܦܐܫ ܡܣܚܪܐ. ܠܐ، ܬܐܡܪܚ ܐܢܝ ܝܢܐ آشوريين ܘܐܢܝ ܝܢܐ أجدادنا. ܘܐܚܢܢ ܡܫܝܪܚ ܡܟܠܟܘܠܐ، ܣܒܒ ܐܡܝܪܗ ܐܢܝ ܠܐ ܝܘܚ ܒܦܪܡܐ ܐܚܢܢ ܡܘܕܝ ܝܠܗ ܙܡܪܬܐ ܕܝܗ، ܘܐܚܢܢ ܙܡܪܬܐ ܕܝܢ ܡܘܕܝ ܝܠܗ. ܐܝܢܐ ܐܡܝܪܗ ܐܚܢܢ أجدادنا آشوريين. ܐܝܟ ܕܐܡܝܪܗ صدام حسين، ܐܝܬ ܗܘܐ ܠܢ ܚܕܟܡܐ ܡܣܟܢ̈ܐ ܡܢ عراق ܐܬܝܐ ܓܘ ܒܝܪܘܬ، ܓܘܣܢ̈ܐ ܡܢ صدام حسين ܐܬܝܐ. ܐܝܢܐ ܣܒܒ صدام حسين ܗܡܙܡ ܠܗ ܒܘܬ ܐܫܘܪܝܘܬܐ، ܐܬܝܐ ܝܢܐ ܚܙܐ ܠܘܟ ܡܘ ܐܡܝܪܗ، ܚܙܐ ܡܘ ܐܡܝܪܗ صدام. يا أخي ܠܐ ܥܪܝܩܐ ܝܘܬ ܡܢܗ ܣܒܒ ܝܘܬ ܐܫܘܪܝܐ. ܝܘܬ ܐܫܘܪܝܐ ܛܪܝ ܠܘܟ ܣܒܒ ܝܘܬ ܐܫܘܪܝܐ. ܓܗ ܐܡܝܪܗ أجدادي آشوريين ܗܕܟܐ ܦܝܫ ܠܗ ܟܣܠܘܟ. ܝܥܢܝ ܐܝܟ ܕܐܡܝܪܝ، ܪܒܐ عاطفيين ܝܘܚ. ܩܐ ܒܘܬ ܩܘܪܕܝܐ، ܦܘܩܕ ܠܘܟ ܡܘ ܩܕ ܥܒܕܝ حساب ܝܢ ܒܙܕܥܐ ܝܢܐ ܩܕ، ܝܢ ܠܐ ܒܥܝ ܩܕ ܥܪܒܝܐ ܥܒܕܝ ܗܕܟܐ. ܗܡܢ ܥܠܝ ܩܘܪܕܝܐ ܠܐ ܝܠܗ ܥܒܝܕܐ حساب ܩܐ ܐܘܦ ܚܕ ܓܘ عراق. ܠܐ ܩܐ ܥܪܒܝܐ ܠܐ ܩܐ ܐܫܘܪܝܐ. ܒܣ ܩܐ ܚܕ ܓܒܐ ܒܬ ܥܒܕ حساب، ܝܠܗ ܓܠܘܬܐ ܐܫܘܪܝܬܐ، ܒܘܫ ܡܙܕܝܐ ܠܗ ܡܢ شيعة ܕعراق ܕܝܢܐ ܓܘ عراق. ܓܠܘܬܐ ܐܫܘܪܝܬܐ ܒܘܫ ܝܠܗ ܡܙܕܝܢܬܐ ܩܐܠܗ، ܐܝܢܐ ܗܘܠܗ مسيطرة ܥܠܗ ܒܪܒܐ ܐܘܪ̈ܚܬܐ. ܐܝܬ ܠܗ ܐܝܕܬ̈ܐ ܓܘܗ، ܕܐܟܝ ܐܝܬ ܠܗ ܐܝܕܬ̈ܐ ܓܘ ܫܘܬܦܘܬܐ ܐܫܘܪܝܬܐ ܓܘ عراق، ܒܫܡܢ ܐܡܪܢ ܐܝܬ ܠܗ ܐܝܕܬ̈ܐ ܘܫܘܬܐܣ̈ܐ ܕܝܢ، ܐܘܐ ܚܒܪܐ ܒܠܟܐ ܠܐ ܝܕܥܢ ܐܢ ܝܠܗ ܠܚܝܡܐ، ܐܡܪܢ ܠܚܝܡܐ، ܐܢܐ ܝܕܥܢ، ܒܣ ܠܐ ܝܕܥܢ ܐܢ ܝܠܗ ܠܚܝܡܐ ܓܘ ܚܘܪܙܐ. ܫܘܬܐܣ̈ܐ ܕܝܢ ܓܘ ܓܠܘܬܐ، ܚܕܟܡܐ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܝܢܐ جبناء. ܐܘܟܝ؟ ܝܢܐ ܙܕܘܥܢ̈ܐ. ܠܐ ܝܘܢ ܒܚܙܝܐ ܚܕ ܚܒܪܐ ܐܡܪܢ ܒܘܫ ܝܩܘܪܐ ܒܠܟܐ ܠܐ ܝܠܗ ܠܚܝܡܬܐ. ܘܐܢܐ ܚܘܝܛܐ ܝܘܢ ܓܘܝܗܝ، ܝܥܢܝ، ܠܐ ܝܘܢ ܒܐܡܪܐ 100 ܓܘ 100 ܟܠܗ، ܐܝܢܐ ܡܨܢ 99.99 ܓܘ 100 ܝܢܐ جبناء. ܣܒܒ ܗܘ ܫܘܬܐܣܐ ܕܝܠܗ ܒܚܝܐ ܓܘ ܚܐܪܘܬܐ، ܐܡܪܬ ܠܗ ܬܐ ܡܨܠܚ ܒܘܝܢܐ، ܒܣ ܗܡܙܡܚ ܗܡܙܡܬܐ، ܕܘܟ ܠܐ ܝܘܚ ܦܠܚܐ ܫܘܡ ܡܢܕܝ. ܡܨܠܚ ܒܘܝܢܐ ܩܐ ܕܐܘܐ ܡܢܕܝ ܕܝܠܗ ܗܘܝܐ ܓܘ ܢܗܠܐ ܘܓܘ ܒܕܪܫ ܘܓܘ ܚܒܘܪ، ܩܐ ܒܘܝܢܐ ܘܠܐ ܝܠܗ ܒܩܒܠܐ ܘܒܥܪܩܐ ܘܒܥܪܩܐ ܘܒܥܪܩܐ، ܡܥܢܝܐ ܐܘܐ ܝܠܗ جبان. ܗܘ ܕܝܠܗ ܒܚܝܐ ܚܘܬ ܙܒܛܢܘܬܐ ܐܝܬ ܠܗ ܗܝܓܗ ܩܡ ܐܟܠ ܠܗ ܪܫܢ ܒܝܗ، ܝܠܗ ܐܝܕܢ ܚܘܬ ܟܐܦܐ، ܐܘ ܝܠܗ ܓܘ ܓܝܒܐ ܕܘܙܘܬܐ، ܠܐ ܝܠܗ ܚܘܬ ܟܐܦܐ. ܐܝܢܐ ܐܚܪܢܐ ܡܨܚ ܠܐ ܡܨܚ، ܝܥܢܝ ܓܪܓ ܩܒܠܚ ܠܗ، ܣܒܒ ܐܝܬ ܠܗ ܚܕ واقع ܐܚܪܢܐ، okay؟ ܒܣ ܐܢܐ ܥܓܘܒܢ، ܝܥܢܝ، ܐܢܝ ܕܓܠܘܬܐ ܡܘܕܝ ܝܠܗ ܗܓܬܝܗܝ، ܝܥܢܝ، ܠܐ ܡܦܪܡܐ. ܐܚܘܢ ܐܫܘܪ، ܡܨܚ ܕܐܡܪܚ ܟܡܐ ܕܠܐ ܬܓܪܚ ܫܡܢ̈ܐ ܕܦܪ̈ܨܘܦܐ ܘܠܐ ܫܡܢ̈ܐ ܕܫܘܬܐܣ̈ܐ ܘܠܐ ܫܡܢ̈ܐ ܕܥܕܬܐ، ܡܨܚ ܕܐܡܪܚ، ܡܨܚ ܕܠܐ ܐܡܪܚ، ܡܚ ܡܘܕܟܪܝ ܩܕܡܬܐ. ܡܨܚ ܕܐܡܪܚ ܐܝܬ ܠܗ ܡܣܣܐ ܟܡܐ ܕܠܐ ܬܓܪܚ ܫܡܢ̈ܐ ܕܐܦ ܚܕ. Okay، ܦܚܠܬܐ ܒܣ ܒܚܫܒܢ ܡܪܐ، ܟܠ ܐܢܫ̈ܐ ܡܪܐ ܝܢܐ ܕecho، ܕصدى، ܐܢܐ ܟܣܠܝ ܠܐ ܝܘܢ ܒܫܡܥܐ صدى ܘܠܐ ܒܚܫܒܢ ܐܚܬܘܢ. ܐܦ ܐܢܐ ܠܐ ܝܕܥܢ ܘܠܐ ܝܘܢ ܚܙܝܐ ܐܢ ܐܝܬ ܐܢܫ̈ܐ ܟܬܝܒܐ ܒܘܩܪܐ ܝܢ ܚܕ ܡܢܕܝ، ܠܐ ܝܕܥܢ. ܐܚܘܢܐ ܣܡܪ، ܚܙܐ ܚܕ ܐܢܫ̈ܐ ܡܢܕܝ ܟܬܝܒܐ؟ ܟܣܠܝ. ܠܐ ܝܕܥܢ ܒܠܐ، ܠܐ ܝܕܥܢ ܒܠܐ، ܐܢ ܚܙܚ، ܒܣ ܠܐ ܝܘܢ ܒܚܙܝܐ ܐܢܐ ܐܢ ܕܝܢܐ ܟܬܝܒܐ، ܐܝܬ ܟܬܝܒܐ ܒܘܩܪܐ ܡܢܕܝ. ܐܚܪܢܐ، ܠܐ ܝܕܥܢ ܡܕܟܪܢ ܡܩܕܡ ܥܕܢܐ، ܡܝܩܪܐ ܐܫܘܪ، ܩܕ ܠܐ ܡܪܝܚܚ ܠܗ ܚܘܪܙܢ ܪܒܐ، ܩܕ ܠܐ ܣܩܛܝ ܐܢܫ̈ܐ. ܐܝܬ ܠܘܟܘܢ ܚܕ ܡܢܕܝ ܕܐܡܪܝܬܘܢ ܠܗ ܕܠܐ ܩܡ ܬܓܪܐ ܠܗ ܐܟܐ، ܝܢ ܚܕܐ ܐܓܪܬܐ ܐܚܪܝܬܐ، ܩܕ ܡܩܪܒܬܘܢ ܠܗ ܩܐ ܒܢܝ̈ ܐܘܡܬܢ. ܒܙܘܕܐ ܒܬ ܕܘܡ ܠܗ، ܝܥܢܝ، ܦܪܝܫܐܝܬ ܬܡܪܢ ܩܕ ܒܝܬܝܘܬܐ ܐܘܡܬܢܝܬܐ، انتماء القومي، ܝܢ national belonging، ܝܠܗ ܚܕ ܡܢܕܝ ܝܦܐܫ unwillingly، ܝܠܗ لا إرادي. ܠܐ ܡܨܚ ܐܡܪܚ ܐܢܐ ܐܕܝܘܡ ܒܥܝܢ ܦܝܫܢ ܡܢ ܕܐܝܐ ܐܘܡܬܐ، ܝܢ ܐܢܐ ܐܕܝܘܡ ܒܪܓܫܢ ܩܕ ܡܢ ܕܐܝܐ ܐܘܡܬܐ ܝܘܢ، ܡܥܢܝܐ ܦܝܫ ܠܝ ܡܓܕ ܡܢ ܕܐܝܐ ܐܘܡܬܐ. ܐܗܐ ܡܢܕܝ ܐܘܡܬܢܝܘܬܐ، ܒܝܬܝܘܬܐ ܐܘܡܬܢܝܬܐ ܦܝܫܐ ܒܢܝܬܐ ܢܝܚܐ ܒܢܝܚܐ ܩܐ ܡܐܐ ܕܫܢ̈ܐ، ܦܝܫܐ ܒܢܝܬܐ ܐܝܟ ܚܕ ܗܝܟܠܐ ܓܘܪܐ. Okay؟ ܬܠܚܬܐ ܠܐ ܝܠܗ ܪܒܐ ܣܢܝܐ ܐܝܟ ܕܐܡܪܝ ܝܢ easy ܝܢ سهلة، ܐܝܢܐ ܐܘܦ ܒܢܝܬܐ ܠܐ ܝܠܗ سهلة. ܝܥܢܝ ܐܢܐ ܐܝܐ ܝܗܘܐ ܐܓܪܬܐ ܕܒܥܝܢ ܡܡܛܢ ܗܘܐ ܠܗ. ܐܓܪܬܐ ܕܬܪܝ ܝܠܗ ܓܪܓ ܐܘܡܬܐ ܐܫܘܪܝܬܐ ܠܝܬ ܠܗ ܫܘܬܐܣ̈ܐ، ܠܝܬ ܠܗ ܝܘܕܥܐ، ܝܥܢܝ ܗܘܝ ܒܣܝܡ̈ܐ، ܐܝܬܠܢ ܐܕܝܘܡ ܝܘܡܐ ܗܓܝܢܐ ܐܬܘܪܝܐ، ܐܝܬܠܢ ܠܐ ܒܥܝܢ ܐܡܪܢ ܟܠܗ ܫܡܢ̈ܐ ܐܢ ܕܝܢܐ، ܐܝܢܐ ܣܗܡܐ ܙܘܕܐ ܝܢܐ ܥܠ social media، ܐܝܢܐ ܠܝܬܠܢ ܚܕ ܓܘܫܡܐ ܝܘܕܥܝܐ ܓܘܪܐ ܩܕ ܟܠܗ ܐܢܫ̈ܐ ܟܠ ܝܘܡ ܥܒܪܝ ܠܒܝܬܐ ܦܬܚܝ ܠܗ، ܝܠ̈ܐ ܙܥܘܪ̈ܐ ܐܬܘܝ ܫܡܥܝ ܥܠܗ، ܩܕ ܐܢܝ ܡܢܕܝܢ̈ܐ ܦܝܫܝ ܡܘܕܥܐ ܩܬܝܗܝ. ܩܐ ܒܘܬ ܗܕܟܐ ܣܢܝܩܐ ܝܘܚ ܥܠ ܫܘܬܐܣ̈ܐ ܐܘܡܬܢܝ̈ܐ، ܐܢܝ ܡܢܕܝܢ̈ܐ ܦܝܫܝ ܕܪܝܫܐ ܗܡܫܐ ܒܚܕܐ ܪܘܚܐ ܕܐܟܝ ܕܝܘܚ ܗܘܐ ܐܢܐ ܘܡܝܩܪܐ ܣܡܝܪ، ܒܚܫܒܢ ܗܠ ܐܕܝܐ ܠܐ ܝܠܗ ܣܙܓܘܪܐ ܥܡܝ، ܐܝܢܐ ܝܗܒܠܢ ܫܩܠ ܠܢ ܡܘܕܠܐ، ܘܗܘ ܕܫܡܥ ܠܗ ܐܚܪܢܐ ܥܒܕܐ ܝܠܗ ܦܘܚܡܐ ܒܝܠ ܬܚܡܢܝܬ̈ܐ ܟܠ ܝܘܡ ܛܠܐ ܝܠܗ ܠܚܕ نتيجة. ܝܥܢܝ ܐܢܐ ܒܥܝܢ ܐܡܪܢ، ܐܗܐ ܡܢܕܝ ܓܪܓ ܥܒܕܚ ܠܗ ܝܠܗ ܡܫܬܐܣܬܐ ܕܫܘܬܐܣ̈ܐ ܓܘ ܓܠܘܬܐ، ܒܓܠܕܘܬܐ ܥܒܕܚ ܠܗ، ܣܒܒ ܐܝܬܠܢ ܚܕܟܡܐ ܡܬܚܐ ܕܥܕܢܐ ܦܝܫܐ ܐܚܪܢܐ ܡܢ ܩܕܡ ܛܠܩܚ ܐܘܡܬܢܐܝܬ، ܟܠܢܐܝܬ ܛܠܩܚ، ܐܝܬܠܢ ܚܕ ܡܬܚܐ ܙܥܘܪܐ ܥܕܢܐ ܣܒܒ ܚܛ ܠܢ ܡܢ ܕܗܝ geography ܕܝܢ ܗܡܙܘܡܐ ܒܣܘ، ܗܘ انتماء جغرافي ܗܘܚ ܒܚܣܪܗ، ܗܘܚ ܐܕܝܘܡ ܛܠܝܐ ܓܘ ܐܡܪܝܟܐ ܘܐܘܣܬܪܠܝܐ ܘܝܘܪܘܦ، انتماء التاريخي ܗܘܚ ܒܚܣܪܗ ܣܒܒ ܐܚܪܢܐ ܠܐ ܝܘܚ ܒܚܝܐ ܡܘܕܠܐ، وانتماء الثقافي ܟܠܢ ܒܚܙܝܐ ܝܘܚ ܒܢܘܢ̈ܢ ܗܡܙܘܡܐ ܝܢܐ ܠܫܢ̈ܐ ܕܢܘܟܪ̈ܝܐ، ܝܥܢܝ ܬܠܬܐ ܐܣܛܘܟܣ̈ܐ ܕܐܘܡܬܢܝܘܬܐ ܗܘܚ ܒܚܣܪܗ ܟܠܗ، ܗܘܚ ܒܥܕܢܐ ܐܘܡܬܐ ܐܫܘܪܝܬܐ ܠܝܬ. ܝܥܢܝ ܐܢ ܒܥܝܚ ܝܗܒܚ ܣܒܪܐ ܠܐ ܐܝܬܠܢ ܓܘܢܩ̈ܐ ܐܝܬܠܢ، ܐܝܐ ܝܠܗ ܗܡܙܡܝܬ̈ܐ ܐܝܬܠܢ ܓܘ ܕܣܒܪܐ، ܟܐ ܡܚܒܢ ܠܗܘܢ ܐܘܦ ܐܢܐ، ܐܝܢܐ ܠܐ ܝܠܗ ܗܕܟܐ. ܗܘܝܬܘܢ ܒܣܝܡ̈ܐ، ܗܘܐ ܚܫܐ ܠܓܢܘܟܘܢ، ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ ܪܒܐ، ܡܝܩܪܐ ܐܫܘܪ. ܐܢܐ ܡܢ ܕܡܘܕܟܪܝ ܡܢ ܩܕܡ ܥܕܢܐ ܠܝܬ ܠܝ ܝܘܠܦܢܐ ܡܣܝܢܐ ܓܘ ܦܘܠܝܛܝܩܐ ܘܠܐ ܓܘ ܬܫܥܝܬܐ، ܒܣ ܡܘܩܪܒ ܠܝ ܗܠܒܬ ܪܥܝܢܐ ܕܓܢܝ ܘܗܘ ܡܢܕܝ ܕܝܕܥܢ ܠܗ، ܐܝܢܐ ܐܝܬ ܠܝ ܣܒܪܐ ܕܡܬܚܪܘܟ ܩܕ ܐܗܐ ܕܘܪܫܐ ܒܬ ܗܘܐ ܡܝܛܪܢܐ ܘܒܢܝ̈ ܥܡܢ ܒܬ ܕܪܫܝ ܠܐܗܐ ܡܢܕܝ، ܩܐ ܒܚܙܝܐ، ܣܒܒ ܒܚܙܝܐ ܝܘܚ ܫܘܚܠܦ̈ܐ ܓܘ ܕܥܬܝܕ ܩܘܪܒܐ ܘܓܘ ܩܐ ܕܥܬܝܕ ܪܚܩܐ. ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܕܝܗܒܠ ܠܘܟܘܢ ܡܢ ܥܕܢܘܟܘܢ ܘܬܦܩ ܠܘܟܘܢ ܥܡܢ ܓܘ ܕܐܗܐ ܚܘܪܙܐ، ܘܗܘܝ ܒܣܝܡ̈ܐ ܟܠܝܗܝ ܚܙܝܢ̈ܐ ܕܕܦܐ ܐܬܘܪܝܐ. ܐܚܢܢ ܐܡܝܢܐܝܬ ܐܝܩܪܢ ܝܠܗ ܬܦܩܐ ܒܝܘܟܘܢ ܓܘ ܚܘܪܙܐ ܦܪܝܫܐ، ܘܒܣܒܪܐ ܝܘܢ ܬܦܩܚ ܓܘ ܚܘܪܙܐ ܒܐܬܝܐ. ܘܡܢܕܪܫ ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢ ܡܝܩܪܐ ܥܙܝܙܐ ܣܡܝܪ ܝܫܘܥ، ܕܡܘܬܒ ܠܗ ܥܕܢܐ ܘܡܗܝܘܪܐ ܠܢ ܩܕ ܡܨܐ ܠܢ ܕܡܩܪܒܚ ܠܐܗܐ ܚܘܪܙܐ ܚܝܐ ܩܐ ܒܢܝ̈ ܐܘܡܬܢ ܐܝܟܐ ܕܗܘܝ. ܘܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ.